ܡܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܐ TV. ܟܠܢ ܥܡܝܟܘ ܒܬܚܪܙܬܐ ܚܝܬܐ ܕܟܬܝܐ ܦܬܝܚܬܐ ܠܐ ܟܘܡܢܬܪ̈ܐ، ܠܐ ܪܢܝܐ، ܠܐ ܫܝܠܐ ܕܟܝܒܐ ܕܐܬܐ ܡܢܟܘ. ܐܝ ܬܚܪܙܬܬܐ ܐܢܕܝܣܐ ܟܕܥܪܝܢܐ ܠܘ ܫܝܠܐ ܕܝܘܡܐ ܕܬܠܬܐ ܬܩܘܐ ܒܩܡܫܠܘ. ܐܟ ܟܘܪܡܢܓ ܥܡ ܕܘܪ̈ܢܝܐ ܡܣܠܚܐ ܐܙܢ ܠܐ ܡܕܪ̈ܫܝܬܐ ܕܘ ܥܡܝܕܢ، ܕܐ ܥܕܬܘܬܝܕܢ، ܒܬܪ ܡܕ ܡܦܬܫܐ ܐ ܡܠܦܢ̈ܐ، ܡܩܠܕܐ ܐ ܬܪ̈ܥܐ، ܡܚܠܦܐ ܐ ܩܦܠܬܐ، ܘܡܩܠܕܐ ܐ ܬܪ̈ܥܐ ܕܗܢܐ ܡܐ ܥܕܬܘܬܝܣܬܐ. ܐܘ ܕܝܫܐ ܕܘ ܓܘܢܐ، ܐܘ ܥܡܝܕܢ ܗܘ ܩܕܪ ܛܥܢ ܠܗ. ܘܒܬܪ ܡܚܘܐ ܠܗ ܡܬܦܥܠܢܘܬܐ ܓܠܒܐ ܩܘܝܬܐ، ܐܘ ܥܡܐ ܢܚܬ ܠܐ ܫܘܩܢ̈ܐ، ܘܡܩܫܛ ܠܗ ܕܘܪ̈ܢܝܐ ܐܟ ܟܘܪܡܢܓ ܡܐ ܡܕܪ̈ܫܝܬܐ ܕܘ ܥܡܝܕܢ ܘܡܐ ܥܕܬܘܬܐ ܕܘ ܥܡܝܕܢ. ܐܚܢܐ ܡܘ ܝܘܡܐ direct ܒܬܪ ܒ2 ܣܥܬ ܢܦܩܝܢܐ ܒܬܚܪܙܝܬܐ، ܠܓܢ ܡܕܥܝܢܐ ܐܝ ܐܝܟܢܝܘܬܐ ܐܝ ܕܪܒܝܐ ܥܠ ܐܝ ܐܪܥܐ ܒܩܡܫܠܘ. ܘܡܬܚܩܒܠܢ ܬܚܪܙܝܬܐ ܡܫܚܠܦܐ، ܠܐ ܒܣ ܛܝܒܐ ܗܘܠܢ ܡܬܡܐ، ܐܠܐ ܣܡܠܢ analyse، ܐܘ ܡܕܐ ܕܟܘܐ ܬܡܐ، ܗܪܟܐ ܐܝ ܡܟܝܢܐ ܕܘ ܦܪܘܦܓܢܕܐ ܕܐܟ ܟܘܪܡܢܓ ܘܕܐ ܕܘܪ̈ܢܝܐ، ܐܝ ܕܪܒܐ ܟܢܩܠܐ ܐܘ ܡܕܐ ܕܟܘܐ ܬܡܐ. ܗܢܐ ܐܘܥܕܐ ܠܘ ܟܕܥܪܢܐ ܥܠܗ ܙܬܢ ܒܬܚܪܙܝܬܐ ܕܡܩܡ ܡܫܓܠܢ ܥܠܗ، ܐܝ ܕܪܒܐ ܟܡܙܘܪܝ، ܐܝ ܕܪܒܐ ܟܡܕܓܠܝ ܘܟܡܫܘܫܝ ܐܘ ܥܡܝܕܢ. ܐܕܝܘܡ ܓܕ ܡܬܚܩܒܝܢܐ، ܓܕ ܡܟܡܠܝܢܐ ܐܥܠܗ ܡܘܕܥܢܘܬܐ ܚܕܬܐ ܥܡ ܕܝܦܐ ܚܕܬܐ ܗܪܟܐ ܒܘ ܣܬܘܕܝܘ. ܟܝܬܐ ܥܡܝ ܠܓܢ ܕܝ ܬܚܪܙܬܬܐ ܐܘ ܡܝܩܪܐ ܕܐܒܪܗܝܡ ܣܘܢ، ܕܟܬܝܐ ܓܠܒܐ ܝܕܝܥܐ ܚܡܐ ܦܘܠܝܛܝܩܪ̈ܐ ܕܒܝܢ ܕܘ ܥܡܝܕܢ، ܕܟܬܝܐ ܫܗܝܪܐ ܘܟܬܠܗ ܡܟܬܒ ܙܒܢܐ ܓܠܒܐ ܥܬܝܩܐ ܒܣܝܣܐ ܒܬܘܪܟܝܐ ܘܒܝܢ ܕܘ ܥܡܝܕܢ. ܘܒܚܨܪܝ ܕܝ ܣܝܡܘܠܝܬܣܬܐ ܟܝܬܐ ܐܘ ܐܣܝܐ ܓܒܪܝܐ، ܟܡܢܐ ܠܐ ܬܪܝܬܝܟܘ ܐܒܪܗܝܡ ܣܘܢ. ܡܝܩܪܐ ܐܒܪܗܝܡ ܣܘܢ، ܒܫܝܢܐ ܐܬܬ ܠܐܣܝܪܝܐ TV. ܐܣܝܐܬܣܬܐ ܒܫܝܢܐ ܐܬܬ ܠܐܣܝܪܝܐ TV. ܟܡܢܐ ܚܙܠܟܘ ܐ ܚܙܘܢ̈ܐ ܗܢܝ ܒܚܪܝܬܐ ܕܢܦܩܝ ܐܘܥܕܐ، ܐܝ ܕܪܒܐ ܪܕܝܬܐ ܕܟܘܟܘܬܐ ܐܥܠܗ ܣܘܛܪܐ، ܝܥܢܝ ܟܡܚܫܘ ܒܘ ܚܒܪܐ ܥܠ ܐܘ ܥܡܝܕܢ، ܘܥܠܝܡ̈ܐ ܡܣܠܚ̈ܐ ܕܟܬܢܐ، ܒܠܟܝ ܡܘ ܥܡܝܕܢ، ܒܠܟܝ ܣܬܐ ܕܟܬܢܐ ܛܝܐ ܟܝܬܐ ܐܘ ܠܘܓܘ ܕܘ ܣܘܛܪܐ ܐܥܠܗ، ܟܙܒܛܝ ܣܠܚ ܥܠ ܐܘ ܥܡܝܕܢ، ܘܟܡܚܢ ܒܫܡܥܝܐ ܠܓܢ ܡܙܝ ܐܘ ܥܡܝܕܢ ܥܠ ܟܡܕܥܐ ܒܘ ܚܩܝܕܐ، ܒܡܕܪ̈ܫܝܬܝܕܐ ܕܣܟܝܪܢܐ ܩܘܡܐ. ܕܒܕܝܢܐ ܡܘ ܦܠܩܘ ܚܪܝܐ ܕܚܙܠܟܘ ܐܘ ܒܝܕܝܢܐ، ܐܘ ܒܝܕܝܢܐ ܡܢ ܟܡܚܟܐ، ܡܢ ܐܝ ܕܪܒܐ ܟܝܒܐ ܡܫܪܚ ܠܗ ܡܝܩܪܐ ܐܒܪܗܝܡ؟ ܬܚܝܪܬܐ ܥܠ ܗܢܝ ܫܬܫܢ̈ܐ ܐ ܕܘܪ̈ܢܝܐ ܟܡܣܬܥܡܠܝ ܐܘ ܫܡܝܕܢ. ܗܢܐ ܠܐ ܟܡܬܠܝ ܐܘ ܥܡܝܕܢ، ܒܣ ܟܡܣܬܥܡܠܝ ܐܘ ܫܡܝܕܢ ܠܓܢ منفعة شخصي ܕܬܗ، ܘܠܓܢ ܐܓܢܬܐ ܕܢܘܫ̈ܐ غير. ܩܡܝܬܐ ܡܥܡܢܝ ܗܘܐ النخوة المسلمة. ܒܬܪ ܝܐ ܟܠܬ ܠܘܢܐ ܓܠܒܐ، ܝܐ ܒܡܫܟܠܐ ܗܘܝ، ܐܘܥܕܐ ܟܡܥܘܢܝ ܐܟ ܟܘܪܡܢܓ. ܘܟܡܥܘܢܝ ܐܓܢܬܬܐ، ܘܐܟ ܟܘܪܡܢܓ ܣܬܐ ܟܠܙܡܐ ܢܘܫ̈ܐ ܣܘܗܕ̈ܐ ܡܕܓܠܘܢ̈ܐ ܕܡܝ ܐܚܢܐ ܥܡ ܡܫܝܚܝܢܐ، ܥܡ ܕܝܡܘܩܪܛܢܐ ܘܗܘܟܐ ܗܘܟܐ. ܘܒܝܕܝܢܐ ܟܡܚܘܐ ܐܬܝܢܐ ܠحدود ܡܕܐ ܐܘ ܥܡܝܕܢ ܟܐܡܪ ܒܣ ܝܢܩܐ. ܟܘܢܟܝ ܐܬܢ ܕܫܐ ܥܠ ܐܘ ܥܡܝܕܢ، 18 ܒܝܪܚܐ، ܠܐ ܥܕܬܘܬܐ ܡܘܦܩܐ ܒܝܘܢܐ، ܐܚܢܐ ܠܐ ܟܡܩܒܠܝܢܐ ܗܕܐ ܠܐ ܬܝܐ ܒܣ ܕܫܡܢ ܕܐ ܡܕܪܫܝܬܐ، ܕܫܡܢ ܕܝ ܡܫܝܚܘܬܐ ܝܣܬܐ. ܘܠܐ ܥܕܬܘܬܐ ܟܠܗ ܡܘܦܩܐ، ܝܥܢܝ ܠܐ ܚܕܐ ܥܕܬܐ. ܘܢܘ ܐܝܢܐ ܩܐ ܣܡܠܝ ܬܚܪܙܬܐ ܒܠܫܢܐ ܬܘܪܟܝ، ܠܓܢ ܢܘܫ̈ܐ ܬܘܪܟ ܘܟܘܪܕ ܕܠܘ ܟܕܥܝ، ܕܕܥܝ ܡܢ ܝܐ مسألة ܝܥܢܝ. ܡܝܩܪܐ ܐܒܪܗܝܡ، ܩܛܥܢܘܟ ܫܒܩܢܐ، ܐܘܥܕܐ ܐܬܝ ܘܚܘܪܝܕܢ ܫܡܥܢ ܙܝܬܐ ܥܡܝܢܐ، ܓܕ ܛܪܝܢܐ ܗܝ ܐܟ ܬܪܝ ܝܘܡܢ̈ܐ ܐ ܚܪܝܐ ܡܢ ܟܝܬܐ ܚܕܬܐ، ܢܦܩ ܒܘܝܢ̈ܐ ܡܫܚܠܦ̈ܐ، ܡܕܟܬ̈ܐ ܡܫܚܠܦ̈ܐ. ܕܒܝܠܢ ܢܛܒܐ ܒܡܕܝܐ ܕܥܪܒ، ܡܝܕ ܒܩܢܠܐ ܕܐܟ ܟܘܪܡܢܓ ܣܬܐ ܦܪܣܐ ܬܚܪܙܝܬܐ ܬܡܐ ܗܢܐ ܡܐ ܕܘܪ̈ܢܝܐ ܕܝܬܝ ܗܘܝ ܡܫܓܠܐ. ܕܒܝܠܢ ܐܝ ܡܘܕܥܢܘܬܬܐ ܚܪܝܬܐ. ܫܡܥܢ، ܟܫܡܥܬ ܠܢ ܐܘܥܕܐ ܟܡܢܐ؟ ܐܝ، ܒܫܡܥܐ ܠܘܟܘܢ ܓܠܒܐ ܫܦܝܪܐ. ܐܘܟܝ. ܫܡܥܢ، ܟܝܒܘܟ ܕܒܬ ܠܢ ܐܝ ܡܘܕܥܢܘܬܐ ܚܪܝܬܐ، ܢܦܩ ܗܘܐ ܒܘܝܢ̈ܐ ܟܡܢܐ ܡܝ ܡܬܟܣܬܐ، ܦܪܣ ܗܘܐ ܬܚܪܙܝܬܐ ܒܩܢܠܐ ܕܐܟ ܟܘܪܡܢܓ، ܕܟܬܘܐ ܝܢܐ ܐ ܕܘܪ̈ܢܝܐ ܥܡܝܗ. ܘغير ܡܢܝ ܣܬܐ، ܡܢ ܟܝܬܐ ܕܟܝܒܘܟ ܡܕܥܬ ܠܢ ܐܘ ܡܕܐ ܚܪܝܐ ܫܡܥܢ. ܒܩܡܝܬܐ ܓܕܪܝܢܐ ܫܠܡܐ ܠܐ ܚܙܝܐ ܟܠܗ ܘܠܐ ܬܪܝ ܐܘܪܚܐ ܕܝܕܘܟ ܡܝܩܪܐ ܐܣܝܐ ܓܒܪܝܐ ܘܡܝܩܪܐ ܐܒܪܗܝܡ ܣܘܢ. ܒܩܐ ܕܚܪܝܬܐ ܓܕ ܡܪܢܐ ܠܘܟ ܐܢܐ ܢܚܬ، ܒܩܡܝܬܐ ܡܩܪܚܢܘܬܐ ܬܪܡܝܢܐ، توضيح ܟܡܝܠܐ ܒܥܪܒܝ، ܡܟܢܫܬܐ ܡܪܕܘܬܢܝܬܐ ܣܘܪܝܝܬܐ ܘܡܣܥܬܐ ܐܘ ܡܫܘܬܘܣܘ ܕܐܘܠܦܬܘ ܕܕܪ̈ܘܢܘܝܐ. ܐܬܪܝܐ 28 ܒܝܪܚܐ ܘܒܥܝܢ ܕܝܘܡܘ، ܝܘܡܐ ܬܠܘܬܘ، ܡܘܦܩܐ direct ܒܬܪ ܡܢ ܡܒܠܒܘܠܢܝ ܕܗܘܢ ܛܡܘ، ܡܘܦܩܐ ܡܩܪܚܘܢܘܬܘ، ܡܫܓܘܠܝ ܐܝܒܐ ܥܠ إنه ܡܢ ܕܗܘܝ ܟܢ ܡܚܟܠܗ. ܛܡܘ ܓܡܚܟܢ إنه ܒܒܘܝܘܢܢܘ ܕܬܗ ܐܘ ܒܡܩܪܚܘܢܘܬܬܗ ܕܬܗ ܟܡܝ إنه ܬܪܝ ܡܡܕܒܪ̈ܘܢܐ ܐܘ ܟܡܘ ܡܡܕܒܪ̈ܘܢܐ ܕܫܘܬܘܣܘ ܕܐܘܠܦܬܘ ܘܡܣܥܬܘ ܡܪܕܘܬܘܢܝܬܘ ܣܪܝܝܬܘ ܕܕܪ̈ܘܢܘܝܐ، ܟܡܝ ܐܙܢܐ ܐܢܝ ܫܬܐ ܟܬܘܐ ܕܠܘܩܢ ܒܡܠܦܘܢܐ ܘܡܕܒܪ̈ܘܢܐ ܕܡܕܪ̈ܫܝܘܬܐ ܣܪܝܘܝܐ ܕܟܝܬܘ ܒܩܡܫܠܘ. ܛܡܘ ܐܡܪܗ ܐܢܝ ܫܬܐ ܟܬܘܐ إنه ܕܪܫܝ ܐܝܟܢܝܘܬܘ ܘܕܬܗ ܘܕܠܫܘܢܘ ܣܪܝܘܝܐ ܘܐܝ ܕܪܒܘ ܟܝܒܢ ܡܢܚܬܝ ܠܚܘܠܘ، ܐܝ ܕܪܒܘ ܡܛܒܩܝ ܬܡܝܠܐ ܐܫܒܝܠܘ ܐܘ منهاج ܕܬܘܠܝܦܘ ܕܟܬܘܢܝ ܕܟܒܥܝ ܕܡܘܠܦܢܐ ܗܢܐ ܒܡܕܪ̈ܫܝܘܬܢܝ ܕܝܕܝܢܐ. ܘܛܡܘ ܣܐ ܒܒܘܝܘܢܢܘ ܟܡܝ ܗܢܐ ܟܬܐ ܟܠܝܬܘ ܐܘ ܗܢܐ ܓܡܐܟܕܝ ܡܘ ܒܡܘ إنه ܗܢܐ ܓܪܦܕܝ ܠܐ ܓܡܩܒܠܝ ܕܡܣܚܘܪܝ ܐܡ ܡܕܪ̈ܫܝܘܬܢܝ، ܘܗܢܐ ܣܢܐ ܓܕ ܡܕܘܡܝ ܥܡ ܡܠܦܘܢܐ ܘܥܡ ܡܕܒܪ̈ܘܢܐ ܕܡܕܪ̈ܫܝܘܬܢܝ، ܘܓܡܫܬܘܬܦܝ ܐܥܡܝܗ، ܓܕ ܗܘܝܢ ܡܡܬܠܘܢܐ ܣܢܐ ܐܥܡܝܗ، ܛܡܘ ܗܢܘ ܡܕܐ ܕܟܡܝ ܠܗ ܒܒܘܝܘܢܢܘ، ܘܟܡܝ إنه ܐܚܢܐ ܠܐ ܓܡܩܒܠܝܢܐ ܕܗܘܐ فتنة، ܘܕܗܘܐ ܬܚܪܝܒܘ ܒܝܢ ܕܥܐ ܡܝܕܢ ܘܒܫܘܬܐ ܒܕܟܘܬܝܕܢ. ܘܒܚܪܝܬܘ ܟܛܠܒܝ ܡܢ ܒܢܝ̈ ܕܥܐ ܡܝܕܢ ܟܠܗ ܘܡܫܘܬܘܣܝܕܐ، ܡܥܝܬܘܬܝܕܐ ܐܡ ܡܪܕܘܬܘܢܘܝܐ ܘܦܘܠܝܛܝܩܘܝܐ، ܓܒܐ ܦܘܠܝܛܝܩܘܝܐ ܘܫܘܬܘܣܝܕܐ ܐܡ ܡܪܕܘܬܘܢܘܝܐ، إنه ܟܠܗ ܕܥܘܕܝ ܥܡ ܚܕܘܕܐ ܒܡܕܐ ܕܟܬܠܗ ܟܬܝܘ ܡܨܝܪܘ ܬܪܡܝܢܐ ܒܬܘܠܝܦܘ ܘܒܬܪܒܝܬܘ، ܠܘ ܒܣ ܒܓܘܙܪܬܘ، ܘܗܪ ܟܝܘ ܐܫܘܘܠܘ، ܒܣ ܒܣܘܪܝܐ ܟܘܠܗ. ܠܟ ܕܥܢܘ ܐܝ ܕܪܒܘ ܓܕ ܕܪܫܝ ܐܫܘܘܠܢܘ ܒܣܘܪܝܐ ܟܘܠܗ ܠܟ ܕܥܢܘ. ܗܢܘ ܒܘܝܘܢܘ ܩܡܘܝܘ ܕܢܦܩ ܕܪܡܝܢܐ 28 ܒܝܪܚܐ ܡܩܪܚܘܢܘܬܘ. ܝܘܡܐ ܕܒܬܪ ܡܢܗ، ܗܢܘ ܒܘܝܘܢܘ ܕܕܪ̈ܘܢܘܝܐ، ܝܥܢܝ ܫܡܥܢ. ܫܘܬܘܣܘ ܡܕܐ ܕܪ̈ܘܢܘܝܐ؟ ܗܢܘ ܒܘܝܘܢܘ ܕܕܪ̈ܘܢܘܝܐ ܢܚܬ ܒܐܫܡܘ ܕܣܥܬܘ ܡܪܕܘܬܘܢܝܬܘ ܣܪܝܝܬܘ، ܘܫܘܬܘܣܘ ܕܐܘܠܦܬܘ ܕܟܬܝܘ ܡܨܝܪܘ ܒܣܥܬܬܐ، ܝܥܢܝ ܒܟܠܫܬܬܐ. ܕܬܪܝ ܟܬܠܢ ܒܘܝܘܢܘ ܕܢܦܩ ܬܪܡܝܢܐ ܡܓܫܡܘ ܐܘ ܡܣܥܬܘ ܕܬܪܒܝܬܘ ܘܬܘܠܝܦܘ ܕܡܕܒܪܘܢܘܬܘ ܝܘܬܘܢܝܬܘ ܕܩܪܕܘܝܐ. ܡܢ ܚܬܐ ܒܘܝܘܢܘ ܠܪܥܝܘܢܘ ܓܘܘܢܘܝܘ، بيان للرأي العام ܝܥܢܝ. ܛܡܘ ܟܠܢ ܡܚܟܢ ܗܢܐ ܣܢܐ ܥܠ ܐܝܟܢܝܘܬܐ ܕܡܕܐ ܕܗܘܝ، ܒܣ ܓܡܫܪܠܗ ܒܐܘܪܚܘ ܓܠܒܐ ܗܘ ܚܫܓܠܝܐ ܓܠܒܐ ܚܠܝܬܘ ܫܦܝܪܬܘ ܟܡܝ ܐܢܐ ܡܡܬܠܘܢܐ ܡܟܢܫܘ ܣܪܝܘܝܘ، ܕܟܬܢܐ ܗܘܚܐ ܕܟܬܢܐ ܠܒܝܐ ܟܘܝܘ ܥܠ ܡܪܕܘܬܘ ܘܥܠ مكتب ܙܒܢܘ ܣܪܝܘܝܘ، ܘܕܟܬܢܐ ܡܫܬܘܬܦܐ ܐܥܡܝܗ ܒܡܕܒܪܘܢܘܬܘ ܝܘܬܘܢܝܬܘ، ܕܟܬܢܐ ܗܢܐ، ܝܥܢܝ، ܓܡܫܓܘܠܝ ܥܠ ܕܪ̈ܘܢܘܝܐ، ܓܒܘ ܕܚܘܝܘܕܘ ܣܪܝܘܝܘ، ܐܢ ܫܡܘܢܬܐ ܓܠܒܐ ܝܢܐ ܕܪ̈ܘܢܘܝܐ. ܘܗܢܝ ܐܒܝܥܝ ܕܣܝܡܝ ܐܡܕܐ ܕܩܕܪܝ ܐܥܠܗ ܒܡܕܐ ܕܓܕܘܡܢ إنه ܬܘܠܝܦܢܘ ܬܪܒܝܬܬܐ ܕܟܠܢ ܟܘܝ ܒܡܕܪ̈ܫܝܘܬܬܝ ܒܡܕܐ ܒܐܘܪܚܘ ܕܓܚܘܕܡ، ܝܥܢܝ ܕܘܪܘ ܕܥܐ ܡܝܕܢ ܘمكتب ܙܒܢܝܕܐ ܘܥܬܝܕܘܬܝܕܐ ܚܕ ܥܡܘ ܣܪܝܘܝܘ ܫܪܫܘܝܘ ܥܬܝܩܘ ܒܢܪܥܘܬܐ. ܫܡܥܢ، ܫܡܥܢ، ܟܘܡܢܘ ܗܢܝ ܚܟܘܝܐ ܕܝܕܝܥܐ ܕPKK ܢܐ ܗܘܚܐ ܚܕܘܬܐ ܕܢܐ أغلب، ܕܡܝܢܐ ܗܢܝ ܝܠܝܦܝܢܐ ܘܢܚܠܬܐ ܡܢ ܟܘܟܬܘܢܐ ܐܒܘܝܘܢܢܝ غير ܢܘܫܝ ܘܗܢ ܟܡܝ ܐܚܢܢܐ. غير ܡܕܐ ܕܪ̈ܘܢܘܝܐ ܫܦܥܝܢܐ ܥܠܝܗ ܥܠ ܟܢܐ ܩܐ ܥܝܢܝ ܚܟܘܝܐ ܟܡܚܟܢ. ܐܝܡܬܐ ܟܣܬܘ ܡܢ ܒܘܝܘܢܘ ܟܬܘܠܗ، ܡܢ ܟܝܬܘ ܡܕܐ ܚܬܘ ܐܝܒܗ، ܘܕܬܪܝ، ܟܬܘܐ ܡܩܒܠܢܘܬܘ. ܐܝ. ܘܕܫܦܥܝܢܐ ܥܠܝܗ ܗܘܚܐ ܟܝܟܐ بسرعة ܫܡܥܢ. ܓܡܠܝ. ܐܡܛܟܣܬܘ ܐܬܘܪܝܬܘ ܕܝܡܘܩܪܛܝܬܘ ܗܝ ܣܢܐ ܡܢܚܬܠܗ ܒܘܝܘܢܘ 29 ܒܝܪܚܘ، ܚܕ كمان، ܚܕ ܟܡܝܠܗ ܩܘܘܠܘ ܐܘ تصريح ܒܘܝܘܢܘ ܝܥܢܝ، ܐܡܪܗ ܐܡܕܐ ܕܗܘܝ، ܒܣ ܟܕ ܡܚܟܝܢܘ ܫܡܢܬܘ ܐܝ ܕܪܒܘ ܩܪܝܠܢ ܐܡܕܐ ܕܗܘܝ ܛܡܘ، ܘܒܬܪ ܩܪܝܢܘ ܗܢܐ ܡܢ ܐܒܝܥܝ ܘܡܢ ܐܡܪܗ ܝܥܢܝ. ܐܘܠ ܢܩܐ ܐܡܪܗ إنه ܚܝܠܘ̈ܬܐ ܡܐ ܐܣܝܫ، ܥܡܝܗ ܐܣܘܬܘܪܘ ܕܕܪ̈ܘܢܘܝܐ، ܘܗܪܟܐ ܓܠܘܙܡ ܡܚܬܝܢܐ ܒܘܠܘ ܓܠܒܐ ܢܩܐ ܕܟܠܐ ܟܡܝܢܐ ܐܫܡܘ ܕܐܣܘܬܘܪܘ ܠܚܘܫܘ ܢܘܫܘ ܐܣܘܬܘܪܝܕܢ ܕܟܬܝܘ ܒܫܘܬܘ ܕܘܣܛܐ، ܗܢܘ ܐܣܘܬܘܪܘ ܕܕܪ̈ܘܢܘܝܐ، ܕܟܬܝܘ ܥܡ ܩܪܕܘܝܐ ܒܡܕܒܪܘܢܘܬܘ ܝܘܬܘܢܝܬܘ ܕܟܡܝܠܗ ܡܘܬܒܘ ܦܠܚܘܝܐ ܣܪܝܘܝܘ، ܗܓܡܐ ܐܘ ܥܒܝܪܝ، ܝܥܢܝ ܒܚܒܪܢܘ ܟܡܝ مداهمة، مداهمة ܝܥܢܝ ܚܢܐ ܩܕ ܥܘܒܪ ܚܕ كأنه بوليس ܟܠܗ ܥܘܒܪ ܥܠ ܓܢܘܐ ܓܕ ܡܣܟܐ. ܗܢܘ ܝܘ ܝܥܢܝ ܐܣܘ ܟܘܠܝܕܐ. ܛܡܘ ܟܐܡܪ ܟܠܢ ܓܥܒܝܪܝ ܠܡ ܡܕܪ̈ܫܝܘܬܐ ܣܘܪ̈ܝܝܐ ܘܓܒܪܗ ܐܡ ܡܕܒܪܢܘܬܐ ܘܐܡ ܡܠܦܢ̈ܐ ܕܢܦܩܝ ܡܛܡܘ. ܘحتى ܐܣܢܐ ܒܢܦܩܘ ܕܟܡܐ ܡܡ ܡܠܦܢܢܝ، طبعا ܗܘܐ ܘܫܩܝܠܢ غلبة ܥܡ ܚܕܘܕܐ، ܒܣ ܠܐ ܟܬܘܒܐ ܗܪܟܐ ܗܘܐ ܟܡ ܓܒܪܢܐ ܘܐܒܝܥܐ ܘܗܢܐ ܐܢܘ ܫܢܝ ܐܘ ܗܢܐ ܟܢܝ ܡܘܦܩܝ ܐܡ ܡܠܦܢܢܝ، ܟܝܬܘ غلبة ܡܢܝܗܝ ܡܦܬܫܢܐ، ܚܙܝܠܢ ܕܠܘܢ ܡܘܦܩܐ ܡܕܐ ܐܥܡܝܐ ܘܪܩܐ ܐܘ ܡܕܘܢܐ، ܒܬܪ ܡܐ ܢܦܝܩܐ ܐܢܘ ܟܠܗ، ܣܟܪܗ ܐܡ ܡܕܪ̈ܫܝܘܬܢܝ، ܘܡܚܬܐ ܩܦܠܐ ܐܥܠܝܗܝ، ܘܡܚܬܐ ܐܣܢܐ ܢܘܛܘܪܐ ܐܥܠܝܗܝ، يمكن ܗܢܝ ܢܐ ܕܚܙܠܢ ܥܘܕܘ ܒܒܝܕܝܘ ܐܥܡܝܐ ܙܝܢܘ ܟܠ ܓܡܘܚܢ. ܟܡܝ ܐܢ ܒܒܘܝܘܢܢܘ ܐܣܢܐ، ܟܡ ܐܘܡܝܕܢܘ ܐܥܡܘ ܠܪܚܡ ܠܗ، ܠܒܥ ܠܗ، ܘܚܙܐ ܠܗ ܡܕܐ غلبة تعدي ܪܒܘ ܝܘ ܐܥܠܗ، ܗܢܘ ܕܛܪܠܗ ܠܢ ܩܝܡܝ ܟܠܗ، ܘܟܘܠܢ ܩܡ ܐܛܪܥܐ ܕܥܕܬܘ ܘܕܡܕܪܫܬܘ ܕܥܕܬܐ ܕܠܕܛܠܘ، ܡܕܪܫܬܘ ܕܣܒܪܘ ܕܟܬܝܘ ܒܠܘܓܠ ܒܕܪܬܘ ܕܥܕܬܘ ܝܘ ܗܝܐ ܫܟܚܬܘ ܝܘ ܡܕܪܫܬܘ، ܠܐ ܬܝܘ ܒܢܝܘܢܘ ܠܚܘܕܐ، ܥܝܢ ܕܒܢܝܘܢܘ ܝܘ. ܥܒܝܪܝ، ܟܡ ܟܠܢ ܛܡܘ، ܘܐܒܝܥܝ ܒܬܪ ܕܥܒܪܝ ܕܙܬܪ ܕܡܩܪܒܝ ܠܦ ܐܛܪܥܘ ܕܡܕܪܫܬܘ، ܩܝܡܝ ܗܢܟ ܡܚܝܠܢ ܒܘܓܪܐ ܒܗܘܐ ܐܢ ܢܘܛܘܪ̈ܐ ܕܕܘܪܘܢܘܝܐ، ܘܒܬܪ ܡܐ ܟܒܝܫܐ ܥܠܝܗܝ غلبة ܘحتى ܡܕܐ ܙܝܢܘ ܡܢܝܗܝ ܘܡܚܠܢ ܟܝܬܘ ܢܘܫܐ ܡܚܝܠܐ ܠܢܝ ܛܥܘܢ̈ܐ ܕܙܝܢܘ ܕܟܝܬܘ ܛܡܘ، ܗܢܝ ܟܠܗ ܓܪܫܐ ܪܘܚܝܗܝ. ܒܬܪ ܡܢܐ ܐܙܢܐ ܠܡ ܡܕܪ̈ܫܝܘܬܐ ܐܚܪ̈ܢܐ ܘܡܕܘܡܐ. ܐܡ ܛܟܣܘ ܟܡܘ ܗܪܟܐ، إنه ܐܚܢܐ ܐܡ ܡܕܘܢܢܝ ܟܠܢ ܟܘܢ ܓܡܕܢܝܢܢܐ، ܐܡ ܡܕܘܢܐ ܕܗܘܝܢ ܟܠܢ ܓܢܦܩܝ ܡܡ ܡܕܒܪܢܘܬܘ ܝܘܬܘܢܝܬܘ، ܘܒܐܘܪܚܢܘ ܐܦܘܕܘ ܕܟܘܒܘ ܘܫܩܠܘ ܐܝܒܐ ܐܘ ܓܥܘܕܘ ܠܓܕ ܨܒܘܬܘ ܕܡ ܡܕܪ̈ܫܝܘܬܐ، ܘܬܘܠܝܦܘ ܓܘܢܘ ܐܝܬ، ܗܢܘ ܐܘܪܚܘ ܦܘܕܘ ܝܘ. ܘܟܛܠܒܝܢܐ ܡܢܐ إنه ܛܪܝܘ ܐܘܪܚܢܘ ܕܟܠܐ ܓܡܠܟܘ ܐܝܒܐ، ܝܠܝ ܐܘܪܚܢܘ ܐܘ حتى ܡܢܗܓܢܘ ܐܘ ܐܘܪܚܢܘ ܕܓܥܘܕܝ ܐܝܒܐ، ܚܪܡ ܠܗ ܐܠܦܘܬ ܡܝ ܠܦܘܢܘ، ܘܓܒܪ ܠܗ ܗܬܐ ܐܣܢܐ إنه ܗܘܪܘ ܚܠܝܘ ܝܘ، ܟܐܡܪ ܘܓܒܪ ܠܗ ܡܢܝܘܢܘ ܪܒܘ ܡܐܝ ܩܪܝܘܬܐ، ܝܐ ܕܡܓܠܘܢ، ܝܐ ܕܙܢܐ ܠܕܘܟܘܬܐ ܐܚܪ̈ܢܐ، ܠܓܢ ܚܘܙܢ ܝܠܦܘܢܘ ܠܢ ܥܝܡܬܐ، ܠܓܢ ܕܡܢܝ ܥܬܝܕܘܬܘ ܕܢ ܥܝܡܬܐ ܪܡܚܠ. ܘܛܡܘ ܐܣܢܐ ܐܡܪܗ إنه ܗܢܐ ܓܡܕܝܢܝ ܐܡܐ ܕܬܡܐ ܟܡܘ ܦܪܨܘܦܐ ܐܘ ܟܡܘ ܓܒܐ ܐܒܝܥܝ ܡܣܬܓܠܝ ܦܪܨܬܐ ܘܕܡܥܠܢ ܒܨܒܘܬܐ ܕܡܕܪ̈ܫܝܘܬܐ ܝܥܢܝ، ܘܡܫܚܠܦܝ ܠܗ ܥܠ ܕܪܒܝܕܐ، يمكن إنه ܠܐ ܓܕܥܢܘ ܗܬܐ ܩܪܝܬܐ ܕܝ ܥܠ ܡܢ ܩܨܕܝ ܙܬܪ ܒܣ ܟܡܐ ܚܣܢܘ ܥܠ ܩܘܠܐ ܕܡܬܥܠܢ ܠܓܢ ܐܫܘܘܠܘ إنه ܝܘܡܢ ܒܪܝܫܘ ܕܒܫܐܪ ܐܠܐܣܕ ܝܘ ܒܠܟܐ ܩܪܝܬܐ ܕܝ ܗܘܚܐ ܟܡܘ ܠܐ ܓܕܥܢܘ ܗܢܐ إذا ܩܪܝܘ ܠܝ ܬܪܝܨܘ. ܡܕܐ ܐܚܪܢܐ ܐܣܢܐ ܘܟܛܠܒܝ ܡ ܟܠܗ ܐܟ ܓܒܐ ܕܘܝܠܢ، ܝܥܢܝ، ܕܘܢ ܗܘܢܘܢܐ ܘܠܓܢ ܡܫܪܐ ܩܛܪܢܘ ܘܒܫܒܝܠܘ ܕܡܐ ܗܘܐ ܘܫܩܘܠܘ ܠܓܢ ܡܢܛܪ ܐܫܝܢܘ ܕܕܘܟܬܘ ܟܘܠܐ ܒܝܢ ܕܥܡܐ ܟܠܗ. ܘܗܪܟܐ ܐܣܢܐ ܢܩܐ ܓܡܚܬܝ ܐܨܒܥܘ ܡܪܢܘ ܕܝܪܘ ܥܠ ܕܘܪܘܢܘܝܐ ܟܡܝ، ܐܚܢܐ ܓܡܘܓܗܝܢܐ ܐܫܓܠܝܬܐ ܕܝܕܝܢܐ ܠܢ ܢܚܢܘܢܝܕܢ ܒܚܘܝܘܕܘ ܣܘܪܝܘܝܘ، ܠܓܢ ܡܕܥܪܝ ܘܗܪܓܝ ܘܚܘܙܢ ܡܫܬܝܠܢܘܬܬܐ، ܒܣ ܡܕܥܪܝ ܘܪܘܢܢ ܒܡܕܐ ܕܬܡܐ ܒܡܚܘ ܓܡܘܕܘ ܐܘ ܒتفكير ܓܡܘܕܘ، ܝܥܢܝ ܠܘ ܫܚܘܢܐ، ܠܘ ܠܓܢ ܣܝܡܝ ܗܘܚܐ reaction. ܪܚܘܩܘ ܡܡܕܐ ܕܟܬܠܗ مصلحة ܕܓܒܬܐ ܐܙܒܢܘܢܝܬܘ. ܕܓܒܬܐ ܗܝ مصلحة ܥܩܬܘ ܝܘ غلبة غلبة. ܘܕܡܪܚܩܝ ܥܠ إنه ܕܡܬܚܫܚܝ ܙܝܢܘ ܐܘ ܐܥܫܢܘ ܕܟܝܬ ܓܒܝܐ ܘܚܨܝܐ. ܘܐܡܪܗ إنه ܗܢܐ ܐܡ ܡܕܪ̈ܫܝܘܬܢܝ ܟܐܒܝܥܝ ܕܡܝ، ܓܡܦܢܢ ܒܪܟܐ ܥܠ ܡܕܐ ܕܓܡܘܦܩܝ ܠܗ ܒܦܪܘܦܓܢܕܐ ܕܬܐ ܐܕܘܪܘܢܘܝܐ. ܐܡܪܗ إنه ܡܢܗܓܢܘ ܝܠܝ ܕܫܠܛܘܢܘܬܘ ܕܣܘܪܝܐ ܝܠܝ ܟܠܐ ܓܡܝܬܘܠܦ، ܬܪܝܨܘ ܟܝܬ ܐܝܒܗ ܡܕܐ ܐܝܕܝܘܠܘܓܝܐ ܕܒܥܬ ܟܝܬ موجودة ܐܝܒܗ، ܘܟܝܬ ܒܣܢܐ تزوير ܫܡܢܬܘ ܒتاريخ، ܘܟܝܬ ܐܝܒܗ ܣܢܐ ܓܡܢܟܪܝ ܒܟܬܘܢܝ غلبة إنه ܠܝܬܘ ܥܡܐ ܒܣܘܪܝܐ، ܥܡܘ ܚܐ ܥܪܒܘܝܘ ܝܘ، ܒܣ ܗܢܘ ܠܐ ܬܝܘ ܬܘܛܪ، ܐܕܝܥܬ، ܠܐ ܬܝܘ ناقص ܐܘ ܘܟܝܒܢ ܡܩܪܢܝܢܐ ܠܗ ܒمنهاج ܕܡܕܒܪܢܘܬܘ ܕܝܘܬܘܢܝܬܘ، ܝܠܝ ܗܝ ܣܢܐ ܟܝܬ ܐܝܒܗ ܐܝܕܝܘܠܘܓܝܐ ܕܓܒܝܬܘ ܕܬܐ ܝܘ ܣܢܐ. ܘܗܪܟܐ ܣܢܐ كمان ܓܡܫܓܘܠܝ، ܘܗܢܐ، ܘܟܡܝ إنه ܐܥܝܬܘܬܝܕܢ ܘܡܕܪ̈ܫܝܘܬܝܕܢ ܠܐ ܓܪܦܕܝ ܐܬܘܠܝܦܘ ܕܠܫܢܘ ܣܘܪܝܘܝܘ ܟܘܕ ܡܐ ܗܢܐ ܬܡܐ، ܐܡܪܗ ܐܩܛܪܘ، ܘܗܢܘ ܓܠܘܙܡ ܦܗܡܝ ܠܗ ܐܕܘܪܘܢܘܝܐ ܘܠܐ ܡܘܪܘܝ ܠܗ غلبة غلبة ܐܬܫܥܝܬܘ ܕܫܘܘܠܘ ܕܠܫܢܘ، ܐܩܛܪܘ ܕܟܝܬܘ ܗܘܐ ܓܒܘ ܩܢܘܢܘܝܘ ܝܘ. ܡܨܝܪܘ ܝܘ ܒܪܚܨ ܕܐܡ ܡܕܪ̈ܫܝܘܬܐ ܝܠܝ ܡܝܕܐ ܝܢܐ ܡܐ ܙܒܢܘ ܥܬܝܩܘ، ܘܗܢ ܣܢܐ ܕܡܘܠ ܕܪܚܨܐ ܠܘܓܠ ܕܘ ܟܘܢܬܪܟܬܢܘ ܥܡ ܫܠܛܢܘܬܐ ܕܣܘܪܝܐ، ܟܡܝ ܐܝܒܗ إنه إذا ܠܐ ܡܘܠܦܐ منهاج ܕܫܠܛܢܘܬܘ، ܐܡ ܡܕܪ̈ܫܝܘܬܢܝ ܟܒܙܚܘܪܝ ܘܠܐ ܟܦܝܫܝ. ܡܕܐ ܚܪܘܝܐ ܣܢܐ، ܟܐܡܪ ܐܡ ܡܕܪ̈ܫܝܘܬܐ ܕܡܕܒܪܢܘܬܘ ܝܘܬܘܢܝܬܘ، ܠܐ ܓܕ ܡܫܓܠܝܢܐ ܥܠ ܫܘܝܘܬܘ ܕܡܢܗܓܢܘ ܕܬܐ مقاييس ܥܠܝܬܘ ܝܘ، ܓܠܘܙܡ ܕܕܥܝ إنه ܗܢܘ ܡܕܐ ܠܬܝܘ ܡܩܒܠܘ، ܠܬܝܘ معترف ܐܝܒܗ ܒܒܪܝܬܘ ܟܘܠܗ، ܘܘܢܘ ܫܝ ܟܙܝܥܝ ܥܠ ܥܬܝܕܘܬܘ ܕܐܢܐ ܥܝܡܬܐ. وطبعا ܗܪܟܐ ܣܢܐ ܐܡܛܢ ܠܒܘܠܐ ܕܐܢܘ ܫܝ ܐܘ ܕܩܪܘܝܐ وحتى ܒܠܟܐ ܕܕܘܪܘܢܘܝܐ بالذات، ܥܠ ܕܘܪܘ ܕܡܛܟܣܘ ܘمكتب ܙܒܢܝܕܐ، ܥܠ مقاييس ܥܒܕ ܠܗ لجان ܕܫܘܘܠܐ ܕܝܪܬܘܬܘ ܘܠܫܢܘ ܘܡܪܕܘܬܘ ܛܡܘ، ܘܡܪܗ ܓܠܘܙܡ ܕܗܘܐ ܐܫܒܝܠܘ ܕܡܗܘܘ ܘܫܩܘܠܘ ܒܐܘܪܚܘ ܕܝܡܘܩܪܛܘܝܘ ܥܡ ܟܠܗ. ܗܢܘ ܬܪܡܝܢܐ ܗܢܝ ܐܒܘܝܘܢܐ ܕܢܚܝܬܝ. ܒܣ ܣܬܪ ܡܒܘܝܘܢܢܝ، ܓܚܙܝܢܐ ܟܝܬܘ ܡܩܒܠܢܝܘܬܐ ܣܢܐ ܗܘܢ. ܟܝܬܘ ܡܩܒܠܢܘܬܘ ܣܝܡܘ ܥܠ تلفزيون ܕشام، ܥܠ راديو ܕشام FM، ܗܬܐ ܕܫܠܛܢܘܬܘ ܝܘ ܬܪܡܝܢܐ ܒܣܘܪܝܐ ܝܘ، ܣܝܡܘ ܥܡ ܩܫܘ فراس فرح. فراس فرح ܗܘ ܩܫܘ ܕܦܪܘܬܣܬܢܬ ܒܓܘ ܙܪܬܘ، ܒܩܡܫܠܘ ܘܒܕܝܪܝܟ. ܩܫܘ فراس فرح، ܛܡܘ ܡܫܓܠܗ ܐܫܓܠܝܐ ܕܡܛܟܣܬܘ ܥܝܢ ܕܝܕܐ، ܐܚܝܪܬܘ ܕܟܬܘܐ ܫܟܚܬܘ ܒܒܘܝܘܢܘ ܕܐܘܥܕܘ ܡܫܓܠܗ ܐܥܠܗ ܣܢܐ، ܡܝܩܪܘ إبراهيم سيفين، ܕܡܪܠܗ ܒܘܝܘܢܢܘ ܕܥܝܬܘܬܐ ܕܡܘܦܩܐ، ܥܝܢ ܡܕܐ ܡܫܓܠܗ، ܘܡܪܗ إنه ܡܕܢܘ ܠܬܝܘ ܡܩܒܠܘ، ܬܘܠܝܦܢܘ ܠܬܝܘ ܡܩܒܠܘ، ܡܢܗܓܢܘ ܠܬܝܘ ܡܩܒܠܘ، ܐܚܢܐ ܟܬܠܢ ܐܪܚܨܝܕܢ، ܟܬܠܢ ܬܘܠܝܦܝܕܢ، ܘܡܕܐ ܕܣܝܡ تعدي ܝܘ، ܡܕܐ ܕܣܝܡ ܙܠܘܡܘ ܝܘ، ܘܡܢܚܠܢܘ ܥܝܢ ܕܝܕܐ ܠܟ ܒܥܢܘ ܘܕܥܪܢܘ ܥܝܢ ܕܐܫܓܠܝܐ. ܐܡܕܐ ܕܟܬܘܐ ܣܢܐ ܚܬܘ ܘܚܙܝܠܢ، ܣܝܡ ܡܩܒܠܢܘܬܘ ܥܠ تلفزيون ܩܘܪܕܘܝܘ ܕܟܬܘ ܛܡܘ، ܥܡ ܬܪܝ ܦܪ̈ܨܘܦܐ. ܚܕ ܡܢܝܗܝ ܗܘ حنا صومة، ܕܟܬܘܐ ܚܕ ܡܢܝ ܐܡܫܠܐ ܬܪܡܝܢܐ ܕܣܥܬܘ ܕܟܢܫܬܘ ܡܪܕܘܬܢܝܬܘ ܣܘܪܝܝܬܘ ܕܕܘܪܘܢܘܝܐ، ܕܥܒܝܪܝ ܠܐܡ ܡܕܪ̈ܫܝܘܬܢܝ، ܘܕܝܠܗ ܢܘܐܝܬ إنه ܡܕܐ ܕܟܕܥܢܘ ܠܗ ܟܬܘܐ ܒܡܕܪܫܬܘ ܕܚܐܪܘܬܘ، ܒܥܝܬܘ ܕܡܘܪ ܐܦܪܝܡ، ܒܫܘܬܘ ܕܓܪܒܝܐ، ܗܘ ܟܬܘܐ ܛܡܘ، ܘܗܘ ܣܢܐ غلبة ܗܘܠܗ ܘܫܩܝܠܗ ܥܡ ܡܕܒܪܢܘ ܕܡܕܪܫܬܘ ܘܚܪ̈ܢܐ، ܘܗܢܘ ܚܕ ܡܢ ܕܝܦ̈ܐ ܕܬܚܪܙܬܘ، ܘܕܝܦܘ ܚܪܢܘ ܗܘ محمد صالح عبده، ܕܟܬܝܘ ܬܪܡܝܢܐ ܪܝܫܘܢܘ ܡܫܘܬܦܘ، ܙܘܓܘܝܘ ܚܕ ܟܡܝ ܕܣܥܬܘ ܕܬܘܠܝܦܘ ܘܬܪܒܝܬܘ ܕܟܬܝܘ ܕܐܩܠܝܡܘ. ܒܬܚܪܙܬܬ̈ܐ، ܥܝܢ ܕܫܘܘܠܐ ܕܡܫܓܠܢܐ ܐܕܘܪܘܢܘܝܐ ܒܬ ܬܚܪܙܬܬ̈ܐ ܒܣܘܪܘܝܐ ܬܒܐ، ܓܡܕܥܪܢܐ ܗܪܟܐ ܣܢܐ، ܟܚܝܪܝ غلبة ܥܠ ܡܫܓܘܠܝ مقاييس ܐܠܨܘܝܘ ܘܬܘܠܝܦܘ ܕܠܫܢܘ ܘمقاييس ܥܡܘ ܕܠܘ ܠܫܢܘ ܠܝܬܘ ܘܡܕܢܘ. ܟܡܐ ܫܘܥܠܢ ܫܡܐ ܢܚܬܘ ܕPKK ܢܐ. ܐܝ. ܘܟܝܬܘ ܡܫܓܘܠܝ ܣܢܐ ܥܠ ܨܒܘܬܘ ܐܡ ܡܕܪ̈ܫܝܘܬܢܝ ܕܡܢܗ، ملكية ܕܬܐ ܕܡܢܝܘ، ܗܪܟܐ ܣܢܐ ܟܘܠܢ ܓܒܐ غلبة، ܟܡܝ ܗܬܐ ܡܕܪܫܬܘ، ܐܡ ܡܕܪ̈ܫܝܘܬܢܝ ܒܫܡܘ ܕܦܪܨܘܦܐ ܝܢܐ ܘܕܢܘܫܐ ܝܢܐ ܘܠܝܬ ܓܘܪܘܬܐ ܝܢܐ، ܝܥܢܝ ܚܕ ܟܡܝ ܗܬܐ ܦܘܪܝܬܘܓ ܝܘ، ܗܬܐ شركة ܝܘ، ܟܪܓ ܡܥܒܕܘ ܐܡ ܡܕܪ̈ܫܝܘܬܢܝ ܘܗܢܐ ܩܘܢܢ ܙܘܙ̈ܐ ܡܒܬܪܐ، ܘܛܡܘ ܣܢܐ ܓܚܙܝܢܘ مقاييس، ܝܥܢܝ حنا صومة ܡܓܒܘ ܘصالح عبده، ܓܡܫܓܘܠܝ ܡܕܐ ܓܡܕܓܠܝ حدودܐ، ܘܓܡܕܓܠܝ حتى ܐܚܝܪܬܘ ܕܕܘܪܘܢܘܝܐ. صالح عبده ܡܪܠܗ، ܘܗܬܐ ܐܫܓܠܝܐ ܓܠܘܙܡ ܕܕܥܝ ܠܗ ܐܕܘܪܘܢܘܝܐ غلبة ܫܦܝܪܐ ܝܠܝ ܡܪܗ ܒܒܘܝܘܢܬܐ ܣܢܐ إنه ܗܢܐ ܠܐ ܟܒܥܝ ܕܡܨܚܘܪܝ ܐܡ ܡܕܪ̈ܫܝܘܬܐ، ܘܒܬ ܬܚܪܙܬܬ̈ܐ ܣܘܪܘܝܐ ܬܒܐ ܟܡܝ ܠܐ ܟܒܥܝ ܕܡܨܚܘܪܝ ܐܡ ܡܕܪ̈ܫܝܘܬܐ. صالح عبده ܡܪܠܗ، ܐܡ ܡܕܪ̈ܫܝܘܬܢܝ ܡܝܕܘ ܝܘ ܦܣܩܘܢܘ ܐܝܒܝܐ ܘܟܠܗ ܣܟܝܪܐ ܝܢܐ ܒܩܢܘܢܘ ܕܡܕܒܪܢܘܬܘ ܝܘܬܘܢܝܬܘ. ܒܐܝܬܘܬܘ ܡܫܓܠܗ ܐܫܓܠܝܬ̈ܐ. ܘܡܪܠܗ ܡܕܐ ܚܪܢܘ ܣܢܐ ܥܠ إنه ܡܫܓܠܗ ܥܠ ܓܫܡܘ ܡܫܝܚܘܝܘ ܘܐܘܝܘܬܘ ܕܗܘܝܘ ܒܬ 2016. ܒܝܢ ܕܡܕܒܪܢܘܬܘ ܝܘܬܘܢܝܬܘ ܘܬܪܡܝܢܐ ܘܓܫܡܘ ܡܫܝܚܘܝܘ ܥܠ إنه ܡܝܬܪܚܩܝ ܐܡ ܡܕܪ̈ܫܝܘܬܢܝ ܐܕܝܠܘ ܢܘܝܐ ܕܝܕܝܢܐ، ܡܡܗܘܘ ܘܫܩܘܠܘ ܡܬܘܠܝܦܘ ܕمنهاج ܕܩܪܕܘܝܐ ܐܥܠܝܐ. صالح عبده ܛܡܘ ܡܪܠܗ، ܗܬ حنا صومة ܟܬܘܚ ܒܚܕܘ ܡܝܬܘܬܘܬܢܝ. ܗܘ ܒܬܚܪܙܬܘ ܟܠܗ ܟܡܪܠܗ، ܘܒܥܝܢ ܕܬܚܪܙܬܘ ܟܘܒܐ ܐܫܓܠܝܐ ܗܢܘ ܐܡ ܩܪܒܘܢܘ ܕܬܚܪܙܬܘ ܟܘܒܐ ܠحنا صومة، حنا صومة ܟܘܡܪ ܐܘܝܘܬܝ ܟܐ ܗܘܝܘ ܕܠܘ ܚܒܪ ܕܝܕܝܢܐ ܡܠܠܬܚ ܡܛܒܠܝܬܘ. ܝܥܢܝ ܬܪܝ ܒܥܝܢ ܕܬܚܪܙܬܘ، ܓܡ ܕܓܠܝ ܚܕܘܕܐ. ܝܥܢܝ، ܠܟܒܥܢܘ ܥܒܪܢܘ ܒܕܝ ܬܠܝܪܙ، ܠܟܒܥܢܘ ܕܡܪܢܘ ܣܢܚܪܝܒ ܒܪ ܨܘܡܢ ܡܪܠܗ، ܟܬܝܘ ܥܘܕܘ ܐܡ ܫܠܘ ܕܓܒܘ ܕܚܘܝܘܕܘ ܣܪܝܘܝܘ ܕܕܘܪܘܢܘܝܐ ܒܓܘܙܪܬܘ، ܗܘ ܡܪܠܗ ܐܡ ܡܕܪܫܝܘܬܢܝ ܥܝܕܢܐ ܠܥܝܬܘܬܐ. ܘܡܝܕܢܘ ܗܘ ܒܥܝܢ ܕܘܟܬܘ ܟܘܡܪ ܒܣ ܐܪܚܨܐ ܘܗܢܘ ܡܝܕܐ ܩܢܘܢܘܝܘ ܝܘ. ܘܟܙܢܘ ܟܘܬܢ، ܡܬܝܢ ܪܗܘܝ ܒܬܚܪܣܬܝܕܐ، ܘܡܩܕܡܘܢܘ ܕܬܚܪܣܬܐ ܐܩܪܕܘܝܘ، ܥܝܢ ܕܚܒܪܘ ܟܡܝ ܚܓܬܐ، ܐܡ ܡܕܪܫܝܘܬܢܝ ܠܬܢܐ ܕܥܝܬܘܬܐ ܒܐܫܡܘ ܕܦܪܨܘܦܐ ܝܢܐ ܘܠܝܬ ܓܘܪܘܬܘܢ. ܐܘܟܝ، ܫܡܥܢ. ܟܝܬ ܡܝܕܐ ܐܚܪܢܘ، ܡܫܢܘܟ ܒܣ ܡܝܕܐ، ܐܝܡܬܐ ܟܣܬܘ ܐܝܢܐ ܩܕ ܟܬܘܠܗ ܐܘ ܒܘܝܘܢܝܕܐ، ܐܝܢܐ ܩܕ ܟܡܘ ܐܢܐ ܚܘܢܘܢܝܕܢ ܐܕܘܪܘܢܘܝܐ. ܗܢܝ ܐܟ ܚܒܪܐ ܕܐܝܡܬܐ ܟܣܬܘ ܝܢܐ ܝܣܬܐ ܗܕ، ܐܝܢܐ ܩܕ ܩܪܐ ܠܘܟ ܐܘ ܒܘܝܘܢܬܐ ܐܘ ܚܕ ܟܡܚܟܬ ܠܢ ܝܘ؟ ܠܐ، ܠܐ، ܚܒܪܘ ܕܐܝܡܬܐ ܟܣܬܘ ܡܝܕܐ ܕܟܬܝܒܘ ܒܘ ܒܘܝܢܐ. ܐܘܟܝ. إخوتنا في حزب الاتحاد السرياني. ܘܡܝܕܐ ܐܚܪܢܘ، ܗܢܘ ܡܐ ܒܘܝܘܢܐ ܕܢܦܩ ܗܘܠ ܠܘܥܕܘ ܕܐܝܡܬܐ ܟܣܬܘ، ܟܡܝ ܒܚܣ ܒܘ ܐܫܡܘ ܡܐ ܕܘܪܘܢܘܝܐ ܗܘܠ ܠܘܥܕܘ ܝܣܬܐ ܗܢܘ ܐܘܠ ܢܩܝܘ؟ ܗܪܟܐ ܡܚܬܐ ܘܟܡܪܢܘ ܟܬܘ ܦܘܢܘܝܘ ܐܠܝܐ ܩܪܝܚܘ ܒܢ ܫܡܘܢܐ ܘܥܠܝܐ، ܝܥܢܝ ܩܪܝܚܘ ܙܬܪܝܘ إنه ܗܢܢܐ ܡܫܠܐ ܐܘ ܡܫܬܝܠܘܢܐ ܥܠ ܡܝܕܢܘ ܕܗܘܝ ܛܡܐ. ܐܘܟܝ، ܝܥܢܝ ܗܘ ܦܐܫ ܡܛܝ ܘܫܠܦܘ ܠܘ ܓܪܡܘ ܬܡܣܬܐ ܒܝܢ ܠܐܝܡܬܐ ܟܣܬܘ ܐܠܗ. ܗܘܠ ܠܘܥܕܘ ܒܐ ܒܘܝܘܢܬܐ ܠܡ ܒܚܣܝ ܗܘܐ، ܝܥܢܝ ܟܘܐ ܕܝܘܫܘ ܥܠ ܐܘ ܥܡܝܕܢ، ܒܣ ܩܕܡܐ ܕܨܢܟܝ ܡܘܗܢ ܕܟܘܬܢ ܐܕܐ ܝܘܫܐ ܕܥܠ ܐܘ ܥܡܝܕܢ، ܝܥܢܝ ܠܟ ܬܘܟܪܝ ܐܫܡܝܐ. ܒܕܠܐ ܬܘܟܪܝ ܐܫܡܝܐ ܗܝܣܬܐ ܕܘܣܐ ܝܘ ܛܘ. ܟܘܡܢܘ ܫܡܥܢ ܕܘܒܝܢܐ ܠܘܟ ܬܘܕܝܘܬܐ ܗܟܐ ܠܝܬ ܡܝܕܐ ܐܚܪܢܘ، ܕܝܬܠ ܡܝܕܐ ܕܟܬܝܘ ܐܘܠܨܘܝܘ ܕܡܬܠܢ ܝܘ ܕܠܘ ܡܕܘܡܝܢܐ ܬܚܪܣܬܘ ܐܝܢܐ ܩܐܝ. ܒܣ ܟܬܠܝ ܚܒܪܘ ܢܥܝܡܘ ܕܡܪܢܘ ܠܘܟ ܟܡܢܝ ܝܕܥܬܘ ܡܕܘܠܢ، ܡܕܦܘ ܕܡܝܩܪܘ ܢܡܪܘܕ ܣܠܝܡܢ، ܕܟܬܝܘ ܐܫ ܝܕܝܥܘ ܝܣܢܐ أبو طارق ܟܡܝܠܗ، ܕܟܬܝܘ ܚܕ ܡܥܡܝܕܢ ܡܕܢܚܘܝܘ، ܡܥܝܬܘ ܕܡܕܢܚܘܝܘ ܘܟܘܐ ܒܣܩܒܠܘܝܘܬܘ ܣܢܐ. ܗܘ ܡܪܠܗ ܒܕܦܝܕܐ، ܡܫܓܠܗ ܐܬܡܠ، ܡܪܠܗ ܐܢܘ ܡܫܓܠܝ ܥܡ صالح مسلم. صالح مسلم، ܕܟܬܘܐ ܐܡ ܫܠܘ ܕܦܝܕܐ ܡܡܝܩܡ، ܘܡܪܗ ܐܘܥܕܘ ܒܩܡܫܠܘܝܘ، ܟܘܡܪ ܐܢܘ ܡܫܓܠܝ ܐܥܡܗ direct، ܗܘ ܡܪܠܗ ܠܝ، ܐܡ ܕܒܪܘܢܘܬܘ ܝܘܬܘܢܝܬܘ، ܠܐ ܚܪܘܠܐ ܒܣܚܘܪܘ ܕܐܡ ܡܕܪܫܝܘܬܐ، ܠܬܝܘ ܗܝ ܐܡ ܡܫܬܝܠܘܢܝܬܘ ܥܠ ܣܚܘܪܢܝ ܕܐܡ ܡܕܪܫܝܘܬܐ. ܚܒܪܘ ܗܘܟܐ ܒܣ ܡܪܠܗ ܕܡܪܠܗ. ܝܐ. ܫܡܥܢ ܫܝܠܘ ܚܪܘ ܝܘ ܓܠܒܐ ܟܪܝܘ. ܐܘܢܘ ܣܡܠܝ ܡܡܠܘ ܟܪܝܘ ܐܕܝܘܡ ܥܡ سيدنا ܘܚܣܝܘ ܐܒܠܚܕ ܓܠܘ ܫܒܘ. ܝܥܢܝ ܗܘܠܗ ܡܩܪܚܘܢܘܬܘ ܐܘܡܪ ܗܬܐ ܚܝܢܐ ܪܒܬܘ ܝܘ ܥܠ ܐܘ ܥܡܝܕܢ. ܗܕ ܚܙܐ ܠܘܟ ܒܘܝܘܢܐ ܡܐ غير ܟܘܗܢܐ ܚܣܝܐ ܕܥܝܬܘܬܐ غير ܡܢܝ ܕܡܪܠܘܟ ܒܐ ܬܚܪܣܝܘܬܐ ܒܘ ܪܕܝܘ ܒܘ ܬܠܘܙܝܘܢ، ܝܐ ܡܘ ܪܒܘ ܕܝ ܥܝܬܝܕܢ ܡܝ سيدنا ܐܘ ܦܛܪܝܪܟܘ، ܡܝ ܕܟܘܬܐ ܫܡܝܥܬ ܡܝ ܕܗ ܗܘܠ ܠܘܥܕܘ ܝܐ ܠܘ. ܒܣ ܟܪܝܘ ܝܐ ܐܝ ܝܐ ܠܘ ܡܪܠܝ. ܥܡ ܚܒܘܠ، ܗܘܠ ܠܘܥܕܘ ܠܚܙܐ ܠܢ ܡܝܕܐ ܡܚܣܝܐ ܡܢܘܫܘ ܘحتى سيدنا ܐܘ ܦܛܪܝܪܟܘ ܕܟܬܝܘ ܢܛܝܪܘ ܐܝܘ ܡܢܝ ܓܢܛܪܝ ܠܗ ܒܩܡܫܠܘ ܕܐܘܬܐ، ܟܠ ܝܘܡ ܓܫܡܥܝ إنه ܓܕܘܬܐ ܘܠܐ ܓܕܘܬܐ، ܗܘܠ ܠܘܥܕܘ ܫܠܬܝ، ܓܢܛܪܝ ܕܘܬܐ ܠܛܡܘ على أساس ܒܠܟܝ ܕܘܟܬ ܡܝܕܐ ܩܘܕܚ ܫܘܪܐ ܩܬܪܘ ܠܟ ܕܥܢܘ ܐܕܪ ܒܘܟܣܘܝܡ، ܒܣ ܗܘܠ ܠܘܥܕܘ ܠܝܬ ܘܠܘ ܒܘܝܘܢܘ ܘܠܘ ܩܘܠܘ ܡܠܦܥܝܬܘ ܪܫܡܘܐܝܬ ܘܠܘ ܡܥܝܬܘܬܐ ܐܚܪܢܐ. ܐܘܟܝ ܫܡܥܢ، ܬܘܕܝ ܓܠܒܐ ܕܡܚܬ ܠܘܟ ܠܢ ܩܚܪܬܘ ܒܣܪܛܘ ܡܝܕܐ ܚܪܘܝܘ ܕܐܕܥܝܢܐ ܠܗ ܝܘܥܕܘ ܒܐ ܕܦܐ ܕܘ عربي ܝܐ ܒܘܝܘܢܐ عربي ܕܡܪܠܘܟ ܠܢ. ܬܘܕܝ ܓܠܒܐ ܐܚܢܢ ܡܕܘܝܢܐ ܒܬܚܪܣܬܘ. ܬܘܕܝ ܐܠܘܟܘܢ ܐܣܬܐܕ. ܬܘܕܝ. ܟܬܘܠܝ ܗܪܟܐ ܢܘܩܙܐ ܓܠܒܐ، ܝܥܢܝ ܗܘܐ ܠܢ ܡܛܪܝܠ ܗܘܠ ܕܡܬ ܒܣ ܕܚܕ ܡܫܓܠܐ ܥܠܝܗ، ܕܡܟܡܢܘ ܕܘܥܪܢܘ ܐܠܘܟ ܐܣܝܘ، ܕܘܥܪܢܘ ܠܘ ܒܝܕܝܘ ܕܚܙܐ ܠܘܟ. ܐܘ ܒܝܕܝܘ ܡܢ ܟܡܒܝܢ، ܝܥܢܝ ܡܢ ܟܘܡܪ. ܐܝ ܣܓܝܘܬܘ ܕܘ ܥܡܘ، ܗܢܟ ܟܬܘܐ ܐܘ سلاح ܒܐܝܕܝܗ، ܘܗܢܟ ܕܙܢ ܗܘܐ ܡܝܕܝ ܗܘܐ ܐܘ سلاح ܡܝܕܗ، ܣܪܝܘܝܐ ܝܢܐ. ܗܬܐ ܡܢ ܟܘܒܘ ܠܢ ܡܣܓܝ ܐܝ ܣܪܛܬܐ؟ ܐܝܕܐ ܕܕܘܥܪܝܢܐ ܟܟܐ ܠܚܠܦ ܒܡܫܐܟܠܢܝ ܕܗܘܢ، ܟܚܙܝܢܐ إنه ܒܬܪ ܡܕ ܐܪܝܫܘܢܐ ܕܐܗܐ ܥܝܬܘܬܘ، ܗܢܝ ܕܟܡܬܠܝ ܐܡ ܡܕܪܫܘܬܘ ܟܠܗ، ܠܐܝܡܝ ܥܡ ܚܕܘܕܐ موافقة ܒܝܢ، إنه ܠܟ رفضي ܐܘ قرار ܕܘܗܢܘ ܕܝ PYD. ܐܝ PYD موافق ܠܗ ܒܝܢ ܓܠܒܐ ܩܫܝܘ. مقابل ܕܬܐ، ܐܡ ܦܪܓܘܢܐ ܟܘܕܥܝ ܘܒܝܢܘ، ܡܪܗ إنه ܟܝ ܕܘܓܠܐ ܘܐܘܟܐ مسائل، ܝܥܢܝ، ܒܝܢ ܕحقارات ܘܗܢܘ، ܘمقرر إنه ܡܨܚܘܪܝ ܐܡ ܡܕܪܫܘܬܘ. ܠܐ ܬܝܘܟ ܕܝ مسألة ܕܐܘܥܕܘ ܟܢܘܦܩ إنه ܐܡ ܡܕܪܫܘܬܐ ܠܐ ܬܘܝܐ ܣܟܝܪܐ. ܐܕܝܘܡܐ ܐܘ ܫܡܥܘܢ ܡܪܠܗ ܥܠܢܐ ܡܚܡܕ ܨܠܚ ܥܒܕܘ ܐܢܘܣܬܢ ܚܙܐ ܠܝ ܡܦܪܓ ܠܝ ܥܠܘ ܗܢܘ، ܥܠܘ ܒܝܕܝܘܐ ܘܢܦܩ ܠܗ ܣܬܐ interview ܒܓܠܒܐ ܗܢܘ ܒܟܡܐ ܓܙܝܬܐ ܕܗܢܘ ܕܩܘܪܕܘܝܐ، ܬܡܐ ܟܐܡܪܢܐ ܩܚܝܬܘ إنه ܐܚܢܢ ܡܩܪܪ ܠܢ ܡܣܟܘܪܝܐ ܡܕܪܫܘܬܐ، ܒܣ ܐܢܐ ܩܐ ܟܡܗܢܐ ܟܡܓܝܪ ܐܘ أسلوب إنه ܐܚܢܢ ܡܩܪܪ ܠܢ ܡܣܟܘܪܝܐ ܡܕܪܫܘܬܐ، ܠܐ لأنه ܗܢܝ ܠܐ ܟܡܩܪܢ ܐܘ program ܕܝܕܢ. ܒܣ ܐܚܢܢ ܡܪܢ ܕܠܐ ܡܩܪܢ ܐܘ program ܕܘ régime، ܒܣ ܗܢܐ ܬܣܝܡܢܐ program الروحية، ܠܐ ܬܝܐ ܫܪܛ ܡܩܪܢ ܐܘ program ܕܝܕܢ. ܒܣ ܡܡܝܩܡ ܐܝܢܐ ܩܕ ܡܥܠܢܐ ܥܠܘ قرار ܡܪܗ إنه ܗܢܝ ܟܡܣܟܘܪܝ لأن ܠܐ ܟܡܛܒܩܝ ܐܘ ܗܢܘ، ܐܘ قرار ܕܝܕܢ، ܝܥܢܝ ܐܘ program ܕܝܕܢ ܠܐ ܟܡܛܒܩܝ ܠܗ، ܡܘܚܐ ܟܡܣܟܘܪܝ. ܒܣ ܐܘ ܡܢܕܝ ܕܟܝܬ ܗܪܟܐ intéressant ܐܢܐ ܩܐ ܠܙܢܝܘ ܐܝܦܝܐ ܕܣܟܪܗ ܐܡ ܡܕܪܫܘܬܐ. ܐܝ ܕܪܒܐ ܦܠܓܗ ܐܝ وظيفة ܒܝܢ ܠܢܐ ܘܠܐ ܕܘܪܢܘܝܐ ܠܘ ܟܕ ܗܢܘ، ܒܣ ܡܫܕܪܗ ܐܕܘܪܢܘܝܐ ܠܓܢ ܣܟܪܝ ܐܡ ܡܕܪܫܘܬܐ. ܘܗܢܘ ܡܚܡܕ ܨܠܚ ܥܒܕܘ ܢܐ ܩܚܝܬܘ ܟܐܡܪ ܒܘ interview ܟܐܡܪ ܐܙܢܝܘ ܗܢܘ ܐܕܘܪܢܘܝܐ ܠܓܢ ܝܬܒܝ ܥܡܝ ܡܕܪܫܬܐ. طيب، إذا ܐܙܢܝܘ ܠܓܢ ܝܬܒܝ، ܟܐܡܪ ܐܝ ܡܕܪܫܬܐ أساساً ܣܟܪܬܘܝܐ، ܝܥܢܝ ܐܚܢܢ ܡܩܪܪ ܠܢ ܣܟܪܬܘܝܐ، ܐܙܢܝܘ ܕܝܬܒܝ ܥܡܝܐ. طيب، إذا ܚܕܘܡܐ ܕܬܘܐ ܕܟܐܡܪܝܘ ܐܙܢܝܘ ܠܓܢ dialogue، ܠܓܢ ܝܬܒܝ. طيب، ܐܘ سلاح ܕܬܐ ܠܡܘܟܡܒܠܝ ܠܗ ܥܡܝܐ؟ ܗܪܟܐ ܟܝܬܘ ܐܢܐ ܩܐ ܫܘܐܠܐ ܪܒܐ إنه ܐܘ ܬܫܬܥܢܝܢܐ ܡܢ ܟܝܬܘ ܒܬܪܗ. ܐܝ ܕܪܒܐ ܟܘܢ ܐܠܗ ܠܘܟܐ عملية ܝܥܢܝ. ܚܟܘܐ ܠܗ موقف ܥܡ ܓܒܐ ܐܚܪܢܐ، ܒܣ ܟܬܘܪܐ ܐܝ ܗܢܐ ܐܘ ܨܒܝܢܐ ܕܐ ܐܘ ܚܝܪܐ ܢܐ ܩܚܝܬܘ إنه ܒܘ موقف ܗܘ ܟܝܬܘ مسائل ܡܬܦܩܝ، ܟܝܬܘ مسائل ܠܐ ܟܡܬܦܩܝ. ܝܥܢܝ ܐܝ ܕܪܒܐ ܟܬܦܟܢܐ ܗܘܟܐ ܠܓܢ ܬܘܐ، ܝܥܢܝ ܕܘܬܐ ܟܝܣܘ ܬܝܡܘ ܐܝ قصة ܒܘ شكل ܐܢܐ ܘܠܐ ܩܛܝܠ ܢܫܐ. ܕܘܬܐ ܕܡܩܛܠ ܗܘܐ ܢܫܐ ܡܘ ܓܕܘܢ ܗܘܐ النتائج ܕܝܕܗ؟ ܝܥܢܝ ܟܠܙܡ ܚܕ سياسيين، ܚܕ ܓܒܐ، ܡܦܬܟܪܝ ܟܝܟܐ راح ܩܬܪ ܚܙܢ، راح ܩܬܪ ܡܢ ܚܝܪܝܐ ܝܥܢܝ. ܓܕܙܢ ܠܡܕܪܫܬܐ ܠܓܢ ܡܫܓܘܠܝ ܥܡ ܢܫܐ ܬܡܐ ܩܝ ܓܙܢ ܒܘ سلاح؟ ܘܠܐ ܓܕܙܢ ܒܘ سلاح ܠܓܢ ܡܙܝܥܝ ܐܘ ܥܡܐ، ܐܘ ܥܡܐ ܠܐ ܙܝܥ. ܐܘ ܥܡܐ ܠܐ ܙܝܥ، قايم مقابل ܕܬܐ، ܘܝ عملية فاشلة ܒܝܕܝܗ، ܐܢܐ ܩܐ ܥܘܕ ܐܕܘܪܢܘܝܐ ܟܪܟܝ ܥܠ شرح ܐܝ ܕܪܒܐ ܓܕ ܫܪܚܝ ܠܗ ܠܘ ܥܡܐ. ܦܝܐ ܕܐ ܟܪܟܘ ܥܠ شرح ܘܡܘܚܐ التناقضات ܐܢܝ ܟܢܦܩܝ ܠܐ ܟܡܣܟܝ ܚܕܘܕܐ ܐܫܬܓܠܝ ܐܕܠܬܐ. ܟܠ ܚܕ ܟܘܒܥܕ ܡܚܠܩ ܐܢܐ ܩܐ ܐܘ ܗܢܘ، ܐܘ ܣܘܟ ܥܠ غير ܢܫܐ، لأنه ܐܘ ܗܢܘ، ܐܘ موضوع ܢܫܝܪ ܒܒܪܝܬܐ ܟܘܠܗ، ܘܥܡܐ ܟܘܠܗ ܚܙܐ ܠܗ، إنه ܠܬܢܐ ܒܣ ܣܘܪܝܝܐ ܕܢܦܝܩܝ ضد قرار. ܟܝܬ عرب ܥܡܝܐ، ܟܝܬܘ ܒܠܟܐ ܟܘܪܡܢܟܐ ܥܡܝܐ، إنه معناته ܐܝ ܗܢܘ، ܐܝ ܦܝܕܐ ܠܬܠܗ control ܥܠ ܥܡܐ، ܘܥܡܐ ܠܐ ܟܘܒܥ ܐܝ ܦܝܕܐ. ܘܒܬܪ، ܠܐ ܒܣ ܐܢܐ ܩܐ ܗܘܝ، ܟܠ ܕܘܟܬܐ ܗܘܟܐ ܒܣ ܕܘܬܢ ܡܝܕܝ أمر واقع ܒܘ سلاح، ܗܢܘ ܐܝ إدارة ܒܕܘܟܬܐ ܟܘܒܥܝ ܕܦܪܕܝ ܟܠ ܡܕܐ ܥܠ ܥܡܐ ܒܘ زور. ܐܝܢܐ ܩܐ ܐܘ ܥܡܐ ܕܠܐ ܡܩܒܠ ܒܘ ܗܢܘ ܒܘ سلاح ܠܝܒܢ ܕܟܣܒܝ حقات ܝܥܢܝ. ܐܘ سلاح ܟܬܠܗ مرحلة ܗܢܘ، ܒܬܪ خلاص ܟܬܘܝܡ. ܐܝܢܐ ܩܕ ܡܡܝܩܡ ܟܘܪܡܢܟܐ ܗܘܝ ܠܢ ܩܚܝܬܘ ܗܢܘ ܟܡܝܠܐ ܡܗܒܬ، ܐܝ جمهورية ܕܟܘܪܕ ܕܡܗܒܬ. ܩܝ ܢܦܝ ܠܗ جمهورية ܕܟܘܪܕ ܕܡܗܒܬ؟ ܟܘܬܐ ܠܢ فرصة، ܐܝܢܐ ܩܐ ܪܘܣܝܐ ܗܘܐ، إنه ܣܡ ܠܗ ܐܝ جمهوريات. ܐܬܝ ܠܢ فرصة، ܒܣ ضغط ܥܠ ܥܡܐ، ܟܡܚܘܢ ܐܢ أفكار ܕܬܐ ܐ فاشيست، ܐܢ أفكار ܕܬܐ ܐ ܗܢܘ، ܕܝܫܝ ܥܠ ܗܢܘ، ܥܠ ܥܡܐ ܕܬܐ ܘܥܡܐ ܕܟܬܢܐ ܒمنطقة ܣܬܢܐ. ܐܝܢܐ ܩܐ ܥܡܐ ܟܪܦܕ، ܐܝܢܐ ܩܐ ܥܡܐ ܕܪܦܕ، ܘܗܢܘ ܐܝ مساعدات ܕܟܘܬܐ ܠܢ ܡܠܪܘܠ ܕܙܝܘ، ܐܝ ܕܪܒܐ ܓܦܝܫܝ، ܠܝܒܢ ܦܝܫܝ. نفس ܕܘ ܡܕܐ ܥܕܘ، ܐܢܐ ܟܡܥܬܡܕܝ ܥܠ أمريكا، إنه ܓܕܘܬܢ ܓܕ ضغطܝ ܥܠ ܥܡܐ. ܘܗܢܘ إذا ܟܘܒܥܬ ܫܪܘܠܐ ܕܡܝܕܬ ܐܘ اقتدار ܒܕܘܟܬܐ ܟܠܙܡ ܡܝܕܬ ܐܝ ثقة ܕܘ ܥܡܐ. ܠܐ ܐܝ مساعدة ܕأمريكا. حتى إنه أمريكا إذا ܟܡܣܥܕܘ ܠܢ ܥܕܘ، ܟܠܙܡ ܡܝܕܝ ثقة ܕܘ ܥܡܐ. إذا ܟܘܪܡܢܟܐ ܠܐ ܟܡܣܥܕܢܗ، إذا ܐܣܘܪܝܐ ܠܐ ܟܡܣܥܕܢܗ، إذا عرب ܠܐ ܟܡܣܥܕܢܗ، ܥܡܐ ܕܬܡܐ ܠܐ ܟܡܣܥܕܢܗ، ܘܥܡܐ ܕܬܐ ܠܐ ܟܡܣܥܕܢܗ، ܠܐ ܓܕܙܢܝ. ܘܒܘ زور ܠܝܒܢ ܡܘܛܢ ܠܬܘ ܕܘܟܬܐ ܘܐܝ قصة ܕܡܕܪܫܘܬܐ ܡܚܘܐ ܠܗ ܘܡܝܕܢܐ ܒܘ practice. ܬܘܕܝ ܐܘܣܝܘ، ܡܝܩܡ ܕܘܥܪܢ ܠܡܝܩܪܐ ܕܐܒܪܗܝܡ ܣܘܢ، ܒܣ ܡܘܕܥܢܘܬܐ ܟܪܝܬܐ ܠܡܦܪܓܘܢܐ، ܐܝ ܬܚܪܙܬܬܐ ܚܝܬܐ ܝܘ، ܕܘ ܫܪܘܟ ܟܬܠܢ ܡܦܪܓܘܢܐ ܥܕܘ ܓܠܒܐ ܓܡܢܣܢܐ ܐܢܐ ܩܘܪܢܐ ܐ ܫܐܠܐ ܕܘܬܐ ܡܢܚܘܣܬܐ ܠضيفܐ ܕܟܝܬܐ ܗܪܟܐ، ܬܘܠܟܘ ܫܐܠܐ، إذا ܠܐ ܫܦܝܥܝ ܝܥܢܝ ܓܠܒܐ ܟܝܬܘ ܢܫ̈ܐ ܕܟܘܟܘܬܘ ܥܕܘ، ܐܢܐ ܓܡܫܢܢܐ، ܬܘܟܘ ܒܫܝܢܐ ܒܫܐܠܬܟܘ، ܒܣ ܐܢܐ ܟܬܠܝ ܫܐܠܐ ܠܡܝܩܪܐ ܕܐܒܪܗܝܡ ܣܘܢ. ܟܘܚܙܬ ܝܥܢܝ ܥܘܕܘ ܐܝ ܡܘܕܥܢܘܬܐ ܕܗܘܠܐ ܠܢ ܐܘ ܫܡܥܢ، ܘܐܝ ܡܬܦܥܠܢܘܬܐ ܕܘ ܥܡܐ ܐܝ ܕܪܒܐ ܢܦܩ ܠܗ ܫܘܩܘܢܐ ܗܘ ܡܩܒܠܐ ܐܘܕܝܘ ܫܘ ܕܘ ܓܘܢܐ. ܘܟܘܚܙܬ ܣܬܡܐ ܟܠ ܚܨܪܐ، ܝܥܢܝ، ܥܝܩܐ ܘܐܘ رژيم ܒܣܘܪܝܐ ܩܘܝ، ܘܐܟܘܪܕ ܩܬܠܢܐ ܥܡ ܣܘܪܝܐ، ܥܡ ܐܘ رژيم. ܐܝܕܐ ܠܟܡ ܚܪܒܝ ܣܬܐ ܒܣ ܠܬܐ ܘܗܢܐ ܕܘ رژيم ܝܥܢܝ. ܘܡܐ ܚܨܪܐ ܚܪܬܐ ܬܘܪܟܝܐ ܟܠܐ ܟܢܛܪܐ، ܘܒܘ ܥܝܪܩ ܠܬܢܐ ܚܒܪ̈ܢܐ، ܘحتى ܐܟܘܪܡܢܓ ܟܝܬܘ ܒܘ ܥܝܪܩ ܒܪܙܢܝ ܕܫܡܢ ܕܝ ܦܝܕܐ ܝܘ. ܘܚܝܠܢܐ ܕܕܬܐ، ܡܐܝܟܐ ܟܘܡܝܕܝ ܠܗ ܗܘܟܐ ܟܙܢ ܥܠ ܐܘ ܥܡܐ ܕܢ ܘܥܠ ܥܡܐ ܟܠܗ ܒܓܙܪܬܐ، ܗܘܟܐ ܟܘܕܝܫܢ ܡܝܩܪܒܝ؟ ܝܥܢܝ أولاً، ܐܟܘܪܡܢܓ ܟܘܡܝ ܐܚܢܐ 50 ܡܠܝܘܢܐ ܝܢܐ. ܫܪܘܠܐ ܕܘܓܠܐ ܠܟܘܕ ܥܢܐ، ܘܒܣ ܟܝܒܢ 30 ܡܠܝܘܢܐ. ܐܝܕܐ ܥܡܐ 30 ܡܠܝܘܢܐ ܠܬ ܠܗ دولة، ܠܐ ܒܕ ܐܡܪܐ ܕܫܡܢ ܕܝܕܐ ܠܬ ܪܠܐ ܣܡ ܠܗ دولة. معنى ܕܐ فوضى ܣܝܕܝܐ ܝܘ. ܗܢܐ ܒܘ مكتب ܙܒܢܬܐ دائماً ܕܫܡܢ ܕܚܕܘܕܐ ܝܘܢ. ܘܥܘܕܘ ܣܬܘܟܐ ܝܘ. ܕܘܬܢܐ ܠܝ PKK. ܝܥܢܝ ܥܠ ܥܝܪܩ، طبيعي ܒܘ ܥܝܪܩ ܣܬܐ ܒܟܪܟܘܟ ܕܝܕܢ ܝܘ، ܘܕܫܬܐ ܕܢܝܢܘܐ ܕܝܕܢ ܝܘ، ܘܒܬܪ ܡܗܙܡܐ ܠܚܪܐ ܒܬܪܝܐ، ܝܥܢܝ. ܒܣ ܐܝ PKK ܟܐ organisation dictateur ܝܘ. ܠܓܢܐ، ܝܥܢܝ، ܐܝ ܬܐܘܪܝܬܐ dictateur ܝܘ، ܘܥܡܐ مجبور ܕܝܕܢ ܝܘ، ܘܐܚܢܐ ܐܘ ܡܕܐ ܕܡܝܢܐ لازم ܡܩܒܠܐ، ܘܠܐ ܡܩܒܠܐ ܘܩܛܠܝܕܐ ܚܠܠ ܝܘ. ܠܝ PKK ܩܛܝܠܐ 3000 ܫܚܨܬ ܡܘ ܓܒܬܐ. ܠܐ ܡܘ ܢܘܟܪ̈ܝܐ، ܡܘ ܓܒܬܐ ܕܟܬܘܢ ܐܥܡܝܐ. ܐܢܐ ܚܕ ܕܘܬܢܐ ܩܝ ܒܣܘܪܝܐ ܘܚܕ ܟܣܝܡܝ. ܥܘܕܘ ܒܣܘܪܝܐ ܡܝܩܡ ܒܫܬܘ ܐܝܕܐ ܕܘܬܢܐ ܐܝܢܐ ܩܝܐ ܒܠܟܐ ܦܠܓܬ ܣܘܪܝܐ تحت ܕܛܝܐ ܩܫܝ ܗܘܐ. ܥܘܕܘ ܦܐܫ ܐܕܠܒ، ܝܥܢܝ ܥܠ حدود ܬܘܪܟܝܐ منطقة، ܘܦܐܫ ܣܬܐ ܕܘܟܬܐ ܕܟܬܝܐ ܒܘܬ ܕܟܘܪܡܢܓ. ܘܟܘܪܡܢܓ ܡܝܩܡ ܒ20 ܝܘܡܐ ܙܢ ܡܫܓܠܢ ܥܡ حكومة. ܡܫܓܠܢ ܥܡ حكومة، ܡܐ ܐܚܢܐ ܟܘܒܥܝܢܐ ܕܘܬܢܐ ܠܚܕܘܕܐ. ܬܚܝܪ ܛܠܐ ܕܝܘ ܡܝ ܚܣܪܬܐ ܝܘ ܣܬܐ ܝܥܢܝ. ܟܘܟܝ ܡܢ ܗܕ ܓܙܘܟ ܐܢܘ ܕܘܬܢܐ ܡܫܓܠܢ ܥܡܘܟ، ܒܬܪ ܕܡܢܘ ܕܫܡܢ ܕܝܕܘܟ ܢܘ. ܝܥܢܝ ܕܠܐ ܗܘܬ ܣܢܝܩܘܝܐ ܠܐ ܟܙܘܟ ܡܚܨܠ. ܝܥܢܝ ܕܡܢܘ ܚܢܐ، أولاً، ܬܚܝܪ ܛܠܐ ܒܬܘܪܟܝܐ ܥܝܢܝ ܫܘܠܐ ܣܡܐ. ܒܬܘܪܟܝܐ ܐܡܝ ܐܚܢܐ ܣܝܡܝܢܐ ܚܢܕܟܐ، ܓܘ ܡܣܟܝܢܐ ܐܝ ܚܣܪܝܕܢ، ܘܐܝ حكومة ܠܐ ܒܐ ܣܝܡܐ ܡܝܕܝܢܐ. ܡܣܡܐ، ܡܚܪܘܐ ܓܙܝܪܘ، ܗܙܚ، ܢܨܝܒܢ، ܫܪܢܚ، ܕܝܪܒܟܪ، ܡܚܪܘܠܗ ܝܥܢܝ. ܡܐ ܡܚܝܨܠܗ؟ ܡܕܐ ܠܐ ܡܚܝܨܠܗ. ܥܝܢܝ عقل، ܝܥܢܝ ܥܝܢܝ mentalité، ܒܩܡܫܠܘ ܣܟ ܣܝܡܝ. ܝܥܢܝ ܟܡܐ ܕܗܕ ܢܘܫܐ ܒܚܨܝܐ ܠܝܬ ܗܢܝ، ܐܝ سياسة ܣܬܐ ܕܣܡܝܐ ܗܘܟܐ. ܐܝ سياسة ܕܣܡܝܐ ܟܝܬܘ ܢܘܫܐ ܣܬܐ ܒܚܨܝܐ. ܗܢܝ ܕܟܬܢܐ ܒܚܨܝܐ ܡܢܗ. ܬܚܝܪ ܛܠܐ ܐܗܕܘܝܐ، ܐܡܪܝܟܐ ܟܡܗܪܟܫܢܐ. ܒܣ ܐܝܢܐ ܩܕܡܝܢܐ ܐܡܪܝܟܐ، ܠܘ ܐܡܪܝܟܐ ܟܠܗ ܚܝܘ. مثلاً ܬܪܡܦ ܐܡܪ ܠܗ، ܐܚܢܐ ܓܘܪܫܝܢܐ ܪܘܚܝܢܐ ܡܢ ܣܘܪܝܐ. ܝܥܢܝ، ܐܝܢܐ ܩܐ ܦܘܬܝܢ ܘܬܪܡܦ ܕܐܬܢ ܠܚܕܘܕܐ، ܗܠܣܝܢܟܝ. ܡܢ ܡܫܓܠܗ، ܠܘ ܟܘܕܥܝܢܐ ܬܡ. ܒܣ ܒܬܪ ܡܢ ܡܫܓܠܗ، ܠܘ قنصل ܕܐܡܪܝܟܐ ܒܥܡܢ ܡܘܦܩ ܠܗ ܒܝܘܢܘ. ܐܡܪ ܠܗ ܝܐ ܥܡܐ ܕܕܪܥܐ ܘܕܝ ܚܨܪܝܘ، ܝܥܢܝ ܥܠ حدود ܕܗܕܘܝܐ، ܐܚܢܐ ܠܐ ܟܡܥܘܢܝܢܐ ܠܟܘܢ سلاح. ܗܬܘ ܡܦܬܟܪܘ ܥܠ ܪܘܚܝܟܘܢ ܘܥܠ ܢܥܝܡܬܟܘܢ، ܥܠ عائلتكܘܢ. ܝܥܢܝ معنى ܕܐ سربست حكومة، ܘحكومة ܡܣܡ ܠܗ، ܝܐ ܩܛܠܝ ܠܗ، ܝܐ ܡܪܘܚܢ ܠܗ ܒܢܐ ܬܒܘܣܬ. ܬܚܝܪ ܛܠܐ، ܐܝ سياسة ܕܐܡܪܝܟܐ ܣܬܐ ضد ܕܐܢܝ ܥܝܢܝ شكل ܝܘ. ܒܣ، ܝܥܢܝ، ܠܘ ܗܘܟܐ. ܘܕܬܪܬܝ، ܥܘܕܘ ܐܡܪܝܟܐ ܡܩܝܣ ܕܗܘܐ ܠܗ ܕܫܡܢܝܐ ܠܬܘܪܟܝܐ، ܬܘܪܟܝܐ ܠܓܢܐ مهمتر ܡܐ ܟܘܪܡܢܓ ܝܘ. أولاً ܬܘܪܟܝܐ دولة ܕܢܐܬܘ ܝܘ. ܕܬܪܬܝ دولة ܪܒܬܐ ܝܘ. ܘܐܟܘܪܡܢܓ أولاً ܠܬܢܐ ܚܕ، ܘܐܝ PKK ذاتاً ܗܢܘ ܝܘ. ܒܬܪ، ܟܝܬܘ حاصل فرنساوي ܐܫܡܗ ܒܠܢܫ، ܗܢܘ، ܝܥܢܝ expert ܕܝ ܚܨܪܐ ܕܣܘܪܝܐ، ܕܟܬܝܘ ܐܝ ܦܝܕܐ ܒܝܕܗ. هو مخابرات ܐܡܪܝܟܢܝ ܝܘ. ܡܘܦܩ ܠܗ ܐܘ ܒܝܘܢܘ ܕܥܝܬܘܬ ܗܝܕܐ 18 ܕܛܒܚ ܕܢܦܩ ܝܥܢܝ. ܡܢ ܟܘܣܐ ܗܕܘ ܐܬܐ ܐܝܢܐ ܩܬ ܐܟܘܪ. ܝܥܢܝ معنى ܕܐ ܗܢܐ ܟܣܝܡܝ ܡܩܘܡ ܪܘܚܝܐ فوضى. ܝܣܬܐ ܟܡܦܬܟܪܝ، ܐܝܕܐ ܕܡܚܪܒܝܢܐ حكومة ܣܘܪܝܐ، ܐܡܪܝܟܐ ܟܡܥܘܢܐ ܠܢ ܙܬܪ. Provocation ܣܝܡܝܢܐ، ܚܙܝܬܘ ܐܚܢܐ ܟܘܒܥܝܢܐ ديمقراطي ܘܗܘܟܐ ܘܗܘܟܐ. ܝܥܢܝ ܗܢܝ ܐܝ سياسة ܗܘܟܐ، ܒܠܟܐ ܡܝܩܡ ܣܬܐ ܐܡܪ ܠܝ ܘܠܘ، ܚܙܝܢܐ ܘܠܒܝܪܘܬ ܡܝܩܡ ܒܫܬܘ. ܟܬܘ conférence. ܐܕܝ ܚܡܝ ܩܡܫܠܘ، ܡܝ PYD ܗܘܐ ܒܡܢܟܡ ܟܘܬܐ ܬܢܣ ܐܟ ܕܐ ܕܪܘܢܐ ܟܬܐ 28. ܟܐܡܪ ܥܠ ܪܘܚܝ ܥܠܝ ܩܡܫܠܘ. ܐܡܪ ܓܘ ܡܣܟܝܢܐ ܗܘ ܫܡܘ ܕܝܪ ܙܘܪ. ܐܝܢܐ ܩܐܫ ܕܝܪ ܙܘܪ ܒܕܚܫ. ܟܬܒ ܠܝ ܚܒܪܐ ܬܘܪܟܐ، ܐܡܪ ܐܢܐ ܡܢ ܟܐܡܪ. ܡܢܐ ܕܘܓܠܐ ܠܐ ܬܝܘ ܥܝܒܘ، ܟܝ ܒܐܡܪ ܝܥܢܝ. ܐܢܐ ܩܥܘܕܐ ܣܬܝ ܬܚܝܪܬ ܥܠ ܥܝܢܝ ܗܢܘܝܘ. ܝܥܢܝ ܐܝܕܐ ܥܕܬܘܬܐ ܟܠܗ ضد ܕܝܕܘܟ ܢܐ. ܐܝܕܐ ܥܡܘ قايم ضد ܕܝܕܘܟ. ܘܡܘ سلاح ܠܙܝܐ. ܐܝܢܐ ܩܝܘ ܡܢ ܓܣܝܡܬ ܝܥܢܝ. ܒܬܪ ذاتاً ܬܘܪܟܝܐ، ܟܘܕ ܬܘܪܟܝܐ ܡܝܩܡ ܡܘܫܢܐ ܡܪ ܘܠܐ، ܐܝܕܐ دولة ܟܘܪܕ ܒܪܓܢܬܝ ܢܚܢܐ ܗܓܡܝܢܐ ܥܠܝܗ. ܐܢܐ ܩܐ ܒܣܘܪܝܐ، ܝܥܢܝ ܬܚܝܪܬ ܥܠ ܫܘܓܠܝܐ زحمة ܝܘ، ܝܥܢܝ ܢܘܠ ܒܠܟܝ ܣܬܟܝܬܘ ܒܝܢܘܬܝܗܝ ܢܘܫ̈ܐ ܡܦܬܟܪܝ ܗܘܟܐ، ܢܘܫ̈ܐ ܡܦܬܟܪܝ ܗܘܟܐ. ܒܣ ܠܓܢܝܢܐ ܕܬ ܡܟܘܪܕ ܐܕ ܕܪܘܢܘܝܐ مهم ܢܐ. ܐܕ ܕܪܘܢܘܝܐ ܡܨܪ ܪܘܚܝܐ، ܗܘܢ خاين، ܝܥܢܝ مثلاً ܐܝܡܬܐ ܟܣܡ ܠܗ ܢܚܢܘܢ ܐܝܕܢ ܐܣܪܝܘܝܐ، ܘܐܢܐ ܠܘܟܡܢ ܢܚܢܘܢ ܐܝܕܢ ܐܣܪܝܘܝܐ، تمام، ܝܡܐ ܘܒܒܬܐ ܣܘܪܝܘܝܐ، ܒܣ ܡܝ ܣܘܪܝܘܝܬܘ علاقة ܠܬܐ، ܗܘܢ ܐܙܠܡܐ ܕܟܘܪܕ ܡܢܟ. ܝܥܢܝ ܐܝܕܐ ܗܬܟ مشغول ܣܘܪܝܘܝܐ، معنى ܐܝܕܐ ܟܡܬܠܬ ܣܘܪܝܘܝܐ ܠܐ. ܝܥܢܝ ܗܘܢ ܐܙܠܡܐ ܕܟܘܪܕ ܡܢܟ، ܠܓܢܝܢܐ ܠܬܢܐ ܢܚܢܘܢ ܐܝܕܢ. ܐܝܕܐ ܠܘ ܚܣܝܠܡ ܠܗ خاين ܢܐ. بلى. ܠܓܢܝܢܐ ܗܢܝ خاين ܢܐ. ܝܥܢܝ ܟܘܒܐ ܡܢ ܕܟܘܢ ܬܪܘܢ، ܝܥܢܝ خاين ܕܘ ܥܡܐ ܐܝܕܢ ܢܐ ܘܒܬܪ خاين ܕܝ ديمقراطية ܢܐ. ܝܥܢܝ ܗܬܟ ܙܘܟܪ ܬܝ ܡܕܪܫܬܐ ܕܢ ܢܥܝܡܐ ܘܒܬܪ ܡܕܚܪܢ ܘܟܡܝ ܗܢܝ شخصي ܢܐ ܐܡ ܡܕܪܫܝܘܬܐ ܗܢܝ. ܐܒܪܗܝܡ، ܡܝܫܐ ܩܕ ܒܣ ثانية، ܩܘܪܝܢܘ ܟܡܘ ܟܘܡܢܬܘܪ̈ܐ، ܒܬܪ ܓܡܕܘܡܝܢܐ. ܚܐ ܫܗܝܢ ܡܡܐ ܟܐܡܪ، ܐܘ ܡܡܠܘ ܐܢܐ ܩܐ ܗܘ ܟܠܘܙܡ، ܐܘ ܥܡܠܘ ܟܠܘܙܡ، ܬܓܠܝܘܬܐ ܟܠܘܙܡ، ܟܠܘܙܡ ܡܝ ܬܚܘܐ ܐܝܠܘܬܢܝܚܘܬܐ ܕܘ ܥܡܐ مقابل ܬܢܝ ܕܙܒܛܐ ܐܘ سلاح. ܝܥܢܝ ܒܘܫ ܟܠܢܐ ܟܐܡܪ ܬܓܠܝܘܬܐ. ܡܚܣܪܐ ܚܪܬܐ ܣܬܐ ܟܬܒܐ ܗܪܟܐ ܟܘܡܢܬܘܪ intéressant، ܐܫܡܗ ܚܐ ܝܥܩܘܒ ܓܒܪܝܠ، ܟܘܟܘܬܘ ܒܘ ܬܘܪܟܝ، ܟܐܡܪ ܥܠܝܢܐ ܡܒܘܥܐ، ܠܘܓܪܢܬܝܢܐ ܡܒܘܥܐ ܟܘ ܡܫܓܘܠܝܬܘ، ܟܘ ܣܝܡܝܬܘ ܐܘ ܢܘܚܘܠܬܟܘ. ܐܘ محطة ܒܕܘ ܫܝܘܠܢܐ ܗܟܐ ܐܕ ܕܪܘܢܐ ܢܐ، ܐܘ ܡܒܘܥܐ ܣܬܐ ܗܢܟ ܢܐ، ܩܝܘ ܠܘ ܡܢܗ ܟܘ ܡܝܕܝܬܘ. ܐܚܢܐ ܟܠܢܝܬܝ ܘܐ ܗܪܟܐ، ܐܚܢܐ ܟܘ ܡܫܓܘܠܝܢܐ ܟܡܩܢܥܝܢܐ ܪܘܚܝܢܐ. ܡܝܩܪܐ ܝܥܩܘܒ ܓܒܪܝܠ، ܟܝܒܘܟ ܦܪܓܬ ܥܠ ܣܘܪܝܬܐ ܘܐ، ܘܚܘܙܬ ܐܘ ܡܡܪܐ ܕܟܘܢܘܬܘܟ ܬܡܘ، ܗܟܐ ܟܘ ܩܢܥܬ ܒܝܫܬܐ ܓܠܝܝܘ، ܩܢܥ ܡܕܘܡ ܐܝܒܐ، ܐܠܘ ܐܘ ܡܕܐ ܕܐܚܢܐ ܟܡܝܢܐ ܠܗ ܗܪܟܐ، ܠܘ ܩܢܥܬ ܐܝܒܐ، ܠܐ ܡܨܝܬܐ ܬܥܠܝܢܐ، ܟܪܚ ܥܠ ܝܫܪܘܠܘܬܐ ܗܬܐ ܥܠ ܡܒܘܥܐ غير. ܒܣ ܐܝܢܐ ܩܕܡܬ ܡܫܓܠܘ ܥܡ ܕܪܘܢܐ، ܝܣܬܐ ܡܢܝ ܡܘܕܥܘܢܘܬܘ، ܠܘܓܪܢ ܕܐ ܕܪܘܢܐ، ܝܘܡ ܕܬܠܘܬܘ ܠܐ ܗܘܝ ܬܡܐ ܕܐ ܒܩܡܫܠܘ. ܐܘܢܘ ܟܡܫܢܐ ܝܠܘܟ، ܗܘܝ ܡܕܐ ܒܩܡܫܠܘ ܝܘܡ ܬܠܘܬܘ، ܘܥܡܘ ܢܦܩ ܠܓܥܕܬ، سلاح ܙܒܝܛ ܥܠ ܐܘ ܥܡܐ ܐܝܕܢ، ܝܐ ܓܚܘܙܬ ܐܘ ܡܕܢܐ ܝܣܬܐ ܟܝܬ ܡܕܢܐ ܩܘܨܘ. ܝܣܬܐ ܠܟܒܥܬ ܚܘܙܬ ܗܩܐ ܐܣܟܬܠܘܟ interesse ܥܡܝܗ، ܡܕܘܡ ܐܘ ܗܢܝܕܘܟ ܥܡܝܗ، ܐܢܐ ܣܘܪܝܕܘܟ. ܐܚܢܐ، ܠܘ ܐܚܢܐ ܘܠܘ غير ܡܢܢ ܣܬܐ ܐܘ ܥܡܘ ܟܘ ܚܘܙܬ ܗܘ ܟܘ ܣܘܟܪ ܥܝܢܗ ܥܠ ܐܘ ܕܝܘܫܘ ܕܘ ܓܘܢܘ، ܠܓܡܩܒܠ ܐܘ ܡܕܢܘ. ܡܕܘܡܝܢܐ، ܡܝܩܪܐ ܐܒܪܗܝܡ. ܒܚܣܠܘܟ. بالنسبة ܠܫܘܠܢܘ ܚܟܝܒܐ ܕܟܘܠܐ ܥܠ ܟܝܟܐ إنه ܟܠܘܙܡ، ܝܥܢܝ، ܐܘ ܥܡܐ ܐܝܕܢ ܣܬܢ ܝܢ ܦܪܓܘܢܝ ܟܠܗ ܗܘܝܠܢ ܟܝܟܐ ܗܢܘ ܪܘܗܓܘܢ ܕܚܝܪܝ ܒܪܢܟ ܒܪ ܕܟܢܘܦܩ ܡܠܪܘܐ ܠܟܘܪܚܝ، ܝܥܢܝ، ܚܘܙܐ. ܠܘ ܥܠ ܚܕܘ ܚܣܪܐ، لأنه ܐܝ ميديا ܐܘܥܕܘ ܗܢܘ social media ܟܦܪܣܘ ܟܠ ܡܕܐ. ܒܣ ܟܠ ܡܕܐ ܕܟܢܘܦܩ ܬܡܘ ܣܬܐ ܠܐ ܬܝܘܫܪܘܠܘ، ܟܝܬܘ غالب مسائل ܕܘܓܠܐ، ܟܝܬܘ غالب مسائل بروباغندا. ܡܘܚܐ ܟܠܘܙܡ ܚܐ ܗܘ ܦܘܬܚ ܗܘܢܐ ܘܬܘܩܠ ܐܡ مسائل ܕܟܢܘܦܩ. ܝܥܢܝ ܐܚܢܐ ܟܬܒܝܢܐ ܟܡܫܓܠܝܢܐ، ܟܡܝܕܝܢܐ ܡܢ ܡܒܘܥܐ غالبة ܘܟܡܝܕܝܢܐ ܟܡܚܠܝܢܐ، ܘܒܬܪ واقع ܢܦܩ ܠܚܘܠܘ، ܝܥܢܝ ܟܠ ܡܕܐ. ܠܐ، ܠܐ، ܗܢܘ ܝܥܩܘܒ ܓܒܪܝܠ ܐܘ ܡܕܐ ܕܟܐܡܪ. أولاً، ܚܡܝܬܘ ܠܘ ܫܡܥܘܢ ܡܚܟܐ ܠܗ ܕܪܘܢܐ ܡܢ ܟܡܝ. ܒܪܝܫ ܕܝ ܬܚܪܙܬܐ. ܝܐ ܠܡܨܢܬ ܠܗ، ܝܣܬܐ، ܐܝܕܪ ܒܘܢܐ ܟܝܒܝ ܡܚܪܘܢܐ ܫܘܓܠܘ. ܝܥܢܝ، چونكي ܠܘ ܫܡܥܘܢ ܚܡܝܬܘ ܡܚܟܐ ܠܗ ܡܢ ܟܡܝ، ܡܢ ܟܡܝ ܟܘܪܕ، ܝܥܢܝ ܠܓܢܝܢܐ ܐܝܫܪܘܬܐ مهم ܝܘ. ܠܓܢܐ ܕܪܘܢܐ ܐܝܫܪܘܬܐ ܠܐ ܝܘ مهم. ܒܣ ܠܓܢܝܢܐ مهم ܝܘ، ܝܥܢܝ، ܕܡܫܢܘ ܚܘܚܐ ܕܥܒܪܝܢܐ ܟܝܟܐ بالتفاصيل، ܝܥܢܝ، ܟܘ ܚܘܙܝܢܐ ܡܝ ܡܕܒܪܢܘܬܐ ܕܟܘܪܡܢܓ. ܐܘܢܘ ܗܘ ܟܝܒܝ ܕܘܡܢܐ ܡܕܒܪܢܘܬܐ ܟܘ ܒܘܫܢܐ، occupation ܟܘ ܣܝ. ܝܥܢܝ، ܐܘܥܕܘ ܟܘ ܚܟܡܝ ܥܠ ܥܡܘ، ܕܐܘ ܥܡܘ ܠܟܘ ܒܥܝ ܬܡܘ، ܝܥܢܝ. occupant ܢܐ. ܗܢܝ، ܡܝ ܡܕܒܪܢܘܬܬܐ ܝܥܐ ܠܝܬܘ ܟܡܝܐ ܐܚܢܐ ܠܬܠܢ ܬܚܪܙܬܘ، ܝܥܢܝ ܠܐ ܟܘܕܥܝܢܐ، ܝܥܢܝ ܠܬܠܢ علاقة. ܡܕܟܬܢܐ ܥܠܝ ܓܘܙܪܬܘ ܐܘ ܙܠܡ ܟܘܡܪ ܐܚܢܐ ܡܕܠܢ قرار عليه ܗܢܝ ܓܡܣܚܘܪܝ. ܘܡܝ ܚܣܪܐ ܕܐ ܕܘܪܢܘܝܐ ܒܘ ܬܠܘܙܝܘܢܬܐ، ܐ ܡܬܠܘܢܬܐ، ܐܬܡܠ ܒܛܐ ܒܣܬܐ ܗܘܐ، ܟܡܘ ܐܝ ܡܬܠܘܢܝܬܐ ܐܠܝܙܒܬ ܓܒܪܝܐ، ܟܡܘ ܐܚܢܐ ܠܐ ܟܡܩܒܠܢܐ ܡܣܚܘܪܝܐ ܐ ܡܕܪܫܘܬܐ. ܒܣ ܗܬܐ ܡܘ ܒܠܟ ܕܚܫܕܟ ܐ terrorist ܟܝܬܘ ܒܐܝܕܐ سلاح ܟܘܙܘܒܛܐ ܥܠ ܐܘ ܥܡܘ ܡܣܚܪܠܟ. ܐܘ ܗܢܢܘ، ܐܝ ܕܪܒܘ ܣܝܡܢܐ ܠܗ analyse، ܝܥܢܝ ܗܢܘ ܐܒܪܗܝܡ، ܐܝ ܟܠܫܟܝܬܐ ܟܘܠܗ ܒܓܘ ܕܚܕܘܕܐ. ܝܘ ܗܢܐ ܠܓܢܝܗܝ، ܗܢܐ ܡܨܪܐ ܪܘܚܝܗܝ ܥܡ ܟܘܪܡܢܓ. لازم ܡܚܡܢ ܥܠ ܟܘܪܡܢܓ. ܐܝ ܕܪܒܘ ܟܡܚܡܢ، ܝܘܡܘ ܗܘܟܐ، ܝܘܡܘ ܗܘܟܐ، ܝܘܡܘ ܗܘܟܐ، ܗܢܐ ܡܒܬܟܪܐ ܟܣܘܚܪܝܢܐ ܥܡ ܡܕܪܫܘܬܘ، ܘܟܕܡܣܟܝܢܐ ܘܥܡܘ ܒܘ ܙܘܪ ܒܐܝܕܝܢܐ. ܝܥܢܝ ܬܚܝܪܬܐ ܥܠ ܐܝ سياسة ܕܐ ܕܘܪܢ ܠܬܝܘ ܕܘܪܢܘܝܐ original، سياسة ܩܘܦܝܐ ܕܝ PKK ܝܘ. ܬܚܝܪܬܐ ܥܠ ܐܝ سياسة ܕܝ PKK ܣܬܐ ܩܘܦܝܐ ܣܬܠܝܢ ܝܘ. ܒܠܟܐ ܣܬܐ ܟܝܟܐ ܨܕܡ ܘܦܘܠ ܦܘܬ، ܝܥܢܝ ܟܝ ܒܘܚܕܘܡܬ. ܝܥܢܝ سياسة ܕܐܢܟ ܝܘ. ܕܘܓܠܐ serbest ܝܘ. ܘܕܐ ܬܪܬܝ، ܕܠܘܐ ܗܘܐ internet، ܕܠܘܐ ܗܘܐ تلفزيون غلبة، ܐ ܕܘܓܠܐ ܢܩܝܐ ܢܘܫܐ ܟܡܬܝܩܢܝ ܗܘܘ ܠܢܐ. ܒܣ ܐܘܥܕܘ ܒܒܪܝܬܘ ܚܕ ديكتاتور ܠܝܒܐ ܦܐܫ ܣܘܝܡ سانسور ܚܕ ܐܘ ܡܕܐ ܕܟܘܒܐ. ܟܘ ܟܝܬܘ internet ܘܥܡܘ ܟܠ ܡܕܐ serbest ܩܕ ܡܚܟܐ ܠܗ. ܒܣ ܗܢܐ، ܝܥܢܝ، ܠܬܐ ܕܘܡܬ سياسة ܕܘܡܬ، ܝܥܢܝ، ܥܡ ܚܕܘܕܐ ܝܘ، لازم ܕܘܝܘ ܫܪܪܬܘ ܥܡ ܚܕܘܕܐ ܟܠܫܟܝ ܕܘ، ܡܕܐ normal ܝܘ، ܝܥܢܝ. ܒܬܪ ܟܕ ܡܪܠܝ ܩܡܝܬܘ ܗܢܐ ܡܥܘܢܢ إخوان مسلمين. ܐܝܟܘ ܡܥܘܢܢ إخوان مسلمين؟ ܐܙܢܝܘ القاهرة. ܐܝܢܐ ܩܐ ܒقاهرة محمد مرسي. ܘܪܒܘ ܕܐܢ إخوان مسلمين، ܪܒܘ ܕܡܨܪ ܐܙܢ ܠܬܡܘ ܝܬܝܒܝ conférence، ܥܡ ܡܢ ܝܬܝܒܝ؟ ܥܡ القاعدة. ܐܫܢܐ ܩܐ داعش والقاعدة ܠܐ ܦܠܝܓܐ ܗܘܐ. ܝܬܝܒܝ ܥܡܝܗܝ. ܗܢܐ ܒܘ تلفزيون ܕܬܐ ܒܣܘܪܝܐ TV ܡܪܐ ܐܚܢܐ ܝܬܒܝܢܐ ܥܡܝܗܝ ܘܣܡܠܢ معارضة ܘܒܬܪ، ܝܥܢܝ، ܡܥܘܢܢ إخوان مسلمين. ܡܘܦܩܐ ܒܝܘܢܘ. ܡܪܐ ܐܚܢܐ ܐܢ إخوان مسلمين ܡܢܬܢ ديمقراطي ܠܝ ܚܨܪܝܕܢ ܟܘܠܐ. ܐܙܢܝܘ ܒܐܣܛܢܒܘܠ ܣܡܐ ܒܗܘܪܝܬ، ܡܫܓܠܐ ܒܣܘܪܝܬ. ܡܫܓܠܐ ܒܗܘܪܝܬ ܡܪܐ ܐܢ إخوان مسلمين ܡܢܬܢ ديمقراطي ܟܘܠܝܢܐ. ܒܘ ܝܪܚܘ ܕ10 ܕܐܟܬܘܒܪ 2013، ܒܓܣܬܐ ܕܗܘܪܝܬ ܐܢ ܢܘܫܐ ܟܘܠܗ ܒܐܢܓܠܝܙܝ، ܒܬܘܪܟܝ ܟܝ ܒܢܚܙܠܗ ܩܘܪܠܗ ܝܥܢܝ. ܝܥܢܝ ܐܘ ܡܬܠܘܢܬܐ، ܐܙܐ ܬܡܘ، ܝܥܢܝ، ܡܘܚܐ، ܐܘܢܘ ܟܘܙܝܢܘ ܦܘܕܘ ܟܝܟܐ ܣܘ ܥܡܝܕܢ. ܐܝ ܕܪܒܘ ܝܥܢܝ؟ ܝܥܢܝ ܐܘ ܥܡܝܕܢ لازم ܣܡܘܠܢ ܗܢܝ isolation ܡܝܩܡ. لازم ܛܪܕܘܠܢ. لازم ܕܘܡܪ ܗܢܝ ܠܬܢܐ ܡܬܠܘܢܐ ܕܝܕܢ، ܟܘܒܥܐ ܬܪܘܝ ܗܠ ܕܝܕܝ، ܟܘܒܥܐ ܡܢ ܬܪܘܝ، ܕܠܐ ܡܫܓܠܐ ܥܡܝܐ ܣܬܐ ܬܪܘܙܢܝܘ. ܒܣ ܐܝܢܐ ܩܕ ܠܐ ܣܝܡܬ ܐܘܟܐ، ܐܝܢܐ ܩܐ ܟܘܝܠܢ ساحة ܕܡܫܬܥܢ ܝܥܢܝ. ܠܓܢ ܐܘܟܐ، ܘܒܬܪ ܥܘܕܘ ܗܪܟܐ ܟܝܒܢ ܒܬܘܪܟܝܐ، ܐ ܕܘܓܠܬܐ ܗܙ ܬܪܟܘܢ. چونكي ܬܡܘ ܟܝܬܘ ܗܢܘ ܕܝ PKK ܗܘܟܐ، غلبة ܟܘܡܝܐ ܣܘܪܝܐ ܟܠܗ ܒܣܘܪܝܐ ܟܡܥܘܢܝ ܕܝ PKK. ܡܘܚܐ ܘܗܠܟܢܘ غلبة مهم ܝܘ. چونكي ܗܠܟܘ ܝܘ، ܝܥܢܝ ܒܠܫܘܢܐ غلبة نافق ܘܟܘܕܣܬܐ ܘܪܒܘ ܕܝ دولة ܕܐܪܡܢܝܐ ܣܬܐ ܣܡܠܗ ܦܪܘܬܣܬܘ. ܡܪܠܗ ܝܥܢܝ، ܠܐ ܟܘܝ ܣܘܚܪܝܬܝ ܡܕܪܫܐ ܬܝܕܢ ܝܥܢܝ. ܒܬܪ ܠܐ ܟܘܕܥܢܘ ܗܬܘܢ ܦܪܓܟܘܢ الجزيرة ܡܚܘܝܠܗ. ܠܘ ܥܡܘ ܩܐܡ، ܠܐ ܟܡܩܒܠ، ܕܐ ܬܪܬܐ ܩܫܘ ܕܦܪܘܬ، ܡܫܓܠܐ ܥܡ تلفزيون لبناني، ܡܚܟܐ ܠܗ، ܡܪܠܗ ܐܬܐ خيانة ضد ܡܫܝܚܘܬܘ ܝܘ. ܝܥܢܝ، ܠܘ ܒܣ، ܝܥܢܝ ܢܘܫܐ ܕܟܬܢܐ سياسي، ܘܥܡܘ ܟܠܗ ܩܐܡ، ܥܝܬܘܬܐ ܟܠܗ ܩܐܡ، لازم ܐܚܢܐ ܣܬܐ، ܘܟܬܠܝ ܚܘܪܘܢܐ ܟܘܡܝ ܡܘܦܩܝܢܐ ܒܝܘܢܘ، ܐܢܘ ܟܬܠܝ ܢܝܬ ܡܘܦܩܝܢܐ ܒܝܘܢܘ، ܒܝܘܢܘ ܠܘ ܕܫܬܘܣܘ group، ܒܝܘܢܘ ܡܩܝܣ ܕܘ ܢܘܫܐ، ܝܥܢܝ ܥܡ ܚܕܘܕܐ ܕܘ ܥܡܘ ܝܥܢܝ. ܕܘ ܥܡܘ، ܘܕܘܝܠܢ فكرات شكل شكل. ܝܥܢܝ ܠܘ معنى ܕܐ ܐܢܘ ܗܬ ܕܘܝܢܐ ܒܚܕ فكر. ܒܣ ܒܡܣܠܬܐ، ܐܚܢܐ ܠܐ ܟܡܩܒܠܝܢܐ ܢܘܫܐ ܕܡܫܓܠ ܒܫܡܝܢܐ ܘܙܐ ܣܘܚܪ ܐܝ ܡܕܪܫܬܝܬܢ. ܐܡ ܡܕܪܫܬܢ ܒ1935 ܦܬܝܚܝ. ܝܥܢܝ، ܐܢܘ ܒܝܬ ܚܪܣܬܘ ܡܝܩܡ ܣܡܪܘܠܝ، ܐܝܢܐ ܩܕ ܟܬܒܝ ܢܥܝܡܘ ܝܠܦܢܘ ܣܘܪܝܘܝܐ ܡܟܪܙܬ. ܡܝܢܐ ܟܪܙܬ؟ ܡܟܪܙܬ ܕܘ ܡܕܪܫܘܬܘ ܕܣܘܪܝܐ ܝܥܢܝ. ܣܝܕܝܢܐ ܒܬܘܪܟܝܐ، ܣܘܪܝܘܝܐ ܟܪܙܐ ܠܬܘܐ ܝܥܢܝ. ܠܘ ܗܬܘ ܚܝܐ ܠܝܦܬ ܝܥܢܝ. ܐܝܢܐ ܩܐ ܕܘܥܢܘ ܝܠܘܟ ܐܣܝܘ، ܗܬ ܡܢ ܟܡܬ، ܝܥܢܝ، ܐܘ ܗܢܢܘ، ܐܘ ܟܠܫܟܝܢܘ، ܐܝ ܣܩܒܠܘܝܬܬܐ ܒܝܢ ܠܐ ܡܡܠܐ ܕܬܠܘܬܘ، ܗܢܘ، ܐܝܢܐ ܩܕ ܡܚܬܝܢܐ hierarchy، ܐܝ ܡܕܒܪܢܘܬܘ ܥܠܝܬܘ، ܘܕܟܬܝܘ ܥܠܝ ܐܪܥܘ، ܘܒܬܪ ܐ ܕܘܪܢܘܝܐ. ܟܠ ܚܕ ܟܘܡܪ ܡܕܐ، ܝܥܢܝ، ܗܬܐ panic ܝܘ، ܝܣܬܐ مشكل ܡܬܪܓܡܝܢܐ ܠܗ؟ ܐܝܢܩܐ أكيد ܕܡܦܬܟܪܐ ܕܩܝܡܝ ܒܝ عملياثܐ، ܗܡ ܐܝܢܩܐ ܕܡܘܦܩܐ ܒܝܢ إنه ܓܘ ܕܣܘܟܪܝܐ ܡܕܪܫܘܬܘ، ܘܐܝܢܩܐ ܕܒܘ ܦܪܟܬܝܟ ܣܬܢܐ ܐܙܢܝܘ ܒܘ سلاح ܣܟܪܐ ܐܒ ܡܕܪܫܘܬܘ، ܐܝܢܩܐ ܕܗܘܐ ܐܘ قرار ܕܣܝܡܝ ܐܘ ܡܝܕܢܘ، أكيد ܠܐ ܡܦܬܟܪܐ ܐܢ نتائج ܕܝܕܗ بشكل بعقل ܗܢܘ جامودܘ، ܒܗܢܘ. ܡܪܗ خلاص إنه ܓܘ ܕܙܢܘ ܟܣܘܟܪܝܢܢ ܒܝ قوة ܕܘ سلاح ܚܕ ܣܡܐ ܗܠ ܠܥܕܘ يعني. ܘܐܘ ܥܡܘ ܓܕ ܪܘܟܥ يعني، ܐܘ ܥܡܘ ܠܐ ܟܡܬܢܝ، ܘܡܢܝ ܟܡܐ ܩܫܐ ܟܡܫܓܘܠܐ ܝܘܚܐ إنه ܠܐ ܬܝܘ ܗܢܘ. ܠܐ ܟܘܕܥܝ إنه ܐܘ ܗܢܘ إدارة ܒܕܘܠܢ ܟܠܗ ܬܐܘܩܪܛܝܣܟܝܘ يعني، ܐܝܢܩܐ ܥܝܬܘ ܕܩܝܡܘ، ܩܝܡܘ يعني. ܘܓܡܝܕܘ ܐܘ ܥܡܘ ܥܡܐ. ܘطبعا ܠܐ ܬܝܘ ܒܣ ܐܝ ܥܝܬܘ ܕܩܝܡܘ، ܐܝ ܗܢܘ، ܐܝ ܡܝܣܢܘܝܐ ܕܟܝܬܘ يعني، ܐܘ ܥܡܘ ܕܟܪܘܒ ܐܘ ܕܝܘܫܢܘ ܕܐܥܠܗ، ܠܐ ܚܫܒܝ ܚܫܒܝ. ܘܥܕܘ ܡܝܕܢܘ ܟܕܡܪ ܘܝܢܘ، ܐܘܢܘ يعني ܠܐ ܟܘܚܘܙܢܘ ܕܐܝ ܥܝܬܘ ܩܝܡܘ، ܐܘ ܥܡܘ ܝܘ ܩܝܡ. يعني ܘܥܕܘ ܡܟܘܗܢܐ ܕܟܬܢܐ ܥܠ ܝܪܥܘ، ܡܝܕܐ ܕܕܝܫ ܐܥܠܝܗ، ܘܐܘ ܥܡܘ ܟܙܐ ܟܡܫܟܐ، ܩܝܡܝ ܠܝ ܪܓܠܘ، ܒܣ ܡܝ ܡܕܒܪܢܘܬܘ ܕܝ ܥܝܬܘ، ܡܘ ܦܛܪ ܝܪܚܘ، ܗܫ ܠܥܕܘ ܡܝܕܐ ܠܐ ܟܘܚܘܙܝܢ. ܠܐ، ܐܝܢܩܐ ܕܡܦܬܟܪܬ ܒܘ ܫܟܠܢܘ، ܒܣ ܕܟܬܘܐ ܝܗ ܒܝ ܗܢܘ، ܒܘ demonstration ܕܙܢܝܘ ܟܬܘܐ ܩܫܐ ܣܬܢܐ، يعني. ܘܒܝܘܢܐ ܕܡܘܦܩܐ ܩܫܐ ܥܡ ܚܕܘܕܐ ܥܝܬܘܬܘ، يعني، ܐܬܪܐ ܐܘ ܡܝܕܢܘ. ܒܣ ܐܢܘ ܐܘ ܗܢܘ ܐܘ ܩܨܕ ܕܝܕܝ ܐܝܕܐ ܕܘܥܪܝܢܐ ܠܘ ܫܘܠܝܕܘܟ، إنه ܗܢܝ ܠܐ ܚܫܒܝ ܚܫܒܢܘ. ܡܦܬܟܪܐ ܒܣ ܚܩܬ ܟܝܬܘ، إنه ܒܝ قوة ܓܡܪܟܐ ܐܘ ܥܡܢܘ، لأنه ܡܘ ܝܘܡܘ ܦܝܐ ܕܡܣܟܠܐ ܐܘ سلاح ܒܝ منطقة، ܟܠ ܡܝܕܐ ܒܘ ܙܘܪ ܟܣܝܡܘ ܠܗ. ܠܙܠ ܕܪܒܘ، إنه ܕܣܝܡܘ ܕܝܠܘܓ ܥܡ ܥܡܘ، ܕܪܒܘ ديمقراطي، ܕܡܦܩܘ قرارات ܘܡܛܒܩܘ ܠܢ ܥܠ ܥܡܘ. ܟܠ قرار ܕܡܘܦܩ ܠܗ ܐܒܝܥܘ ܒܝ قوة ܕܦܪܕܘ ܠܗ ܥܠ ܥܡܘ، ܘܥܕܘ استمر نفس ܕܡܝܕܐ ܓܕ ܣܝܡܝܢܐ ܘܓܕ ܡܗܠܟ، ܓܕ ܙܝܘ. ܒܣ ܐܝ ܩܨܬ ܕܘܟܬܝ ܥܠ ܣܘܪܝܐ ܘܗܢܐ ܓܢܦܩܝ ܠܪܘܐ ܠܐ ܐܚܢܐ ܕܝܡܘܩܪܛܢܐ، ܓܡܕܦܥܝܢܐ ܥܠ ܥܡܐ ܕܟܝܬܘ ܒܝ منطقة ܟܠܗ، ܘܗܘܟܐ عملية إنه ܢܦܩܘ ܥܡܘ ضد سلاح ܘܡܦܫܠ ܠܗ ܒܝܐ ܘܡܢܫܘܪܘ ܒܘ ܗܢܘ، بالتلفزيون ܕܠܒܢܢ، ܣܘܪܝܐ، الجزيرة ܘܒܟܠ ܕܘܟܬܘ، يعني ܗܬܐ ܡܢ ܨܪܬܘ ܓܕܘܒܐ ܥܠ إدارات، معناته إدارات فاشل ܝܘ ܡܥܕܘ. ܗܫ ܠܘ ܝܘ إدارة فاشل ܝܘ. يعني ܡܢ ܝܘ ܓܕ معتمدي الدول ܥܠ حتى أمريكا إنه ܓܕ ܒܢܗ ܗܢܘ، ܥܘܕܪܘܢܘ ܕܡܕܘܡܝ ܠܓܢ ܕܩܘܕܪܝ ܦܠܓܝ ܦܪ̈ܟܝܐ ܡܢ ܣܘܪܝܐ. ܘܗܢܘ ܐܝ عملية ܟܠܗ فاشلܬܘ ܝܘ. فاشلܘ ܐܝ عملية ܗܢܐ ܒܝܕܝܗ ܡܦܫܠ ܠܗ ܪܘܚܝܗ. ܐܢܩܐ بعقل ܣܡܐ ܘܠܐ ܒܡܝ جهالة ܣܡܐ، ܗܘ ܛܘܪܦܘܝܫ ܠܟ ܡܫܓܠܝܢܐ ܠܗ. ܥܠ أمريكا. ܒܣ ܫܡܥܝܬܘ ܡܝܕܐ ܥܠ أمريكا. ܡܝܩܡ ܫܒܬܘ ܩܛܠ ܠܗ ܚܕ ܡܢ ܪܒܐ ܕܝ PKK ܕܟܠܟܘܝܐ ܒܘ عراق، ܒܣܢܓܪ. ܫܡܥܝܬܘ ܠܡܢ ܡܚܒܪ ܠܗ ܥܠܗ؟ ܠܐ أمريكانܝܐ. ܡܘܕܥܐ ܕܘܟܬܐ ܐܝܟܘ يعني. ܡܘܕܥܐ ܕܘܟܬܐ ܠܬܘܪܟ، ܘܠܬܘܪܟ ܡܚܠܗ ܒܛܝܪܐ. يعني ܗܢܐ ܟܡܦܬܟܪܝ أمريكا ܟܠܗ ܒܚܨܝܐ. يعني ܗܢܘ ܫܒܬܘ ܨܦܝܬ يعني. ܫܒܬܘ ܙܠܡ مهم ܕܬܘܐ، ܘܙܠܡ ܕܡܚܡܐ ܗܘܐ ܠܟܠܟܘܝܐ ܡܘ ܩܛܠܘ ܕاعش يعني. ܗܢܘ ܝܘ ܡܝܕܐ ܕܡܪ ܠܝ يعني أمريكا ܗܘܠܐ ܠܢ فرصة، ܗܘܠܐ ܠܢ ܗܢܘ ܥܘܕܪܘܢܘ. ܟܡܝ ܕܠܘܐ ܗܘܐ PYD داعش ܩܛܠܘ ܗܘܐ ܣܘܪܝܐ ܟܠܗ، ܥܕܘ لازم ܡܚܝܢܐ ܠܗ. ܗܘ ܟܡܝ يعني. ܠܘ، إنه ܐܬܝܠܢ فرصة، ܘܐܝ فرصة إنه ܡܕܪܒܕ ܡܝܕܝ ܐܘ sympathy ܕܘ ܥܡܘ، ܡܣܬܥܡܠܘ ܠܢ ܠܓܢ ܕܝܫܝ ܥܠ ܥܡܘ. ܗܘܟܐ حركة ܠܟܘ ܕܘܝܠܗ مستقبل يعني. ضد ܕܝ طبيعة ܕܝ إنسانية، ܘإنه لازم ܡܝܕܝ ܬܘ ܥܡܘ أعمق ܡܢ حركة ܕܘܝܘ ܬܪܘܝܘ، ܐܝܢܩܐ ܕܠܐ ܡܝܕܝ ܐܘ ܥܡܘ أعمق ܦܫܠܘ. ܦܫܠܘ. ܕܘܡܝܢܐ ܒܣ ܩܘܪܝܢܘ ܟܘܡܢܘ ܬܪܝ ܟܘܡܢܬܘܪ̈ܐ ܗܪܟܐ. جورج أبو حنا ܟܘܡܪ، ܐܘ ܢܝܫܘ ܕܡܝ ܒܪܒܙܝ ܐ ܣܘܪܝܘܝܐ ܙܬܪ. ܘܟܘܡܢܘ ܒܚܕ ܡܡܕܘܢܐ ܒܒܘܝܘܢܐ ܘܝܐ ܒܡܡܠܐ ܕܘܫܐ ܡܥܢ ܡܚܟܐ ܠܗ ܠܢ ܙܬܢ، غلبة ܡܢ ܡܘܬܐ ܒܒܘܬܐ ܕܢܐ ܥܝܡܐ، ܐܙܢ ܡܝ ܕܘܟܬܘ، ܡܝܕܐ ܐ ܡܕܪܫܝܘܬܐ ܣܟܝܪܢܐ. ܘܗܟܐ ܕܠܐ ܡܣܟܘܪܝ، ܘܡܢܗܓܢܘ ܕܡܚܬܝ ܠܗ ܬܡܘ، ܠܟ ܡܢܦܥ ܠܗ، ܬܡܐ ܕܝ ܒܘ ܝܘܠܦܘܢܐ ܕܝ، ܓܡܬ ܡܝ ܡܕܪܫܬܘ ܘܟܦܘܫ ܒܘ ܒܝܬܘ، يعني، ܠܐ ܒܙܠ ܠܕܘܟܬܘ. ܥܠܘ ܟܘܡܢܬܘܪܢܘ ܡܢ ܟܡܝܬܘ، يعني، ܐܘ ܢܝܫܘ، ܗܘܠ ܕܘܬܐ ܡܢܗ ܕܡܒܪܒܙܝ ܐܘ ܕܝܡܘܓܪܦܝ ܕܣܘܪܝܘܝܐ. ܕܣܘܪܝܘܝܐ ܡܦܪܦܣܝ ܠܗ ܒܚܕܘ ܢܩܐ؟ ܗܢ ܡܩܡܝܬܐ ܢܝܬܐ ܗܘܟܐ ܘܢ، ܙܬܢ ܡܐ حتى ܥܠ ܒܘܬܐ ܕܓܘܠܘܝܐ ܘܗܘܟܐ، يعني، ܡܪܘܠܢ. ܒܣ ܟܝܬ ܡܝܕܐ ܚܪܝܢܘ. أولا ܐܚܢܐ ܠܘܟ ܒܥܝܢܐ ܣܘܪܝܐ ܕܡܦܠܘܓܘ. ܐܝܕܐ ܣܘܪܝܐ ܕܠܐ ܡܦܠܘܓܐ، لازم ܕܗܘܐ شكل ܕܝܘܠܦܢܐ ܒܣܘܪܝܐ ܟܠܗ. ܘܐܝܕܐ ܟܒܥܝܢܐ ܝܘܠܦܢܐ ܕܡܘܩܪܛܝܟ، ܡܕܐ ܟܐܣܐ ܝܘ. ܒܣ ܝܘܠܦܢܐ ܕPKK ܗܫ ܐܢܬܝ-ܕܡܘܩܪܛܝܟ ܟܬܪ ܡܝ حكومة ܕܣܘܪܝܐ ܝܘ. ܟܘܢܟܝ ܡܡܢ ܡܣܟܐ ܪܩܐ. ܪܩܐ أغلبية عرب. ܡܢ ܟܣܝܡܝ ܒܪܩܐ؟ ܘܚܬܝ صورة عبد الله أوجلان. ܝܥܢܝ، ܠܐ عرب ܡܢ عبد الله أوجلان، ܡܢ ܝܥܢܝ. ܐܝܕܐ ܠܐ عرب ܕܪܩܐ، ܒܘܙܘܪ، ܡܢ ܟܡܘܠܦܝ ܝܥܢܝ. ܒܣ ܐܝܕܐ ܕܐܬܝܢܐ ܠܘ ܫܘܠܐ ܕإنه ܟܝܬ هدف إنه ܐܘ ܥܡܝܕܢ ܐܘ ܡܕܐ ܕܦܐܫ ܕܡܗܓܪ ܒܬܪܝ عمليات، أكيد ܟܝܬ ܢܘܫܐ ܕܟܡܦܬܟܪ ܟܡܚܛܛ ܒܘ ܫܟܠܢ̈ܐ ܐܣܬܢܐ. ܒܣ ܥܡܬܐ ܟܠܗ إنه ܗܢܐ ܡܢ ܟܡܚܛܛܝ ܠܐ ܬܝܘ غلبة interessant ܠܓܢܝܢܐ، ܐܚܢܐ ܡܢ ܟܣܝܡܝܢܐ ܙܬܪ interessant ܝܘ ܠܓܢܝܢܐ. ܕܕܥܝܢܐ ܐܘ ܗܢܘ ܬܚܬܝ ܕܬܐ ܟܐܣܐ ܝܘ. ܒܣ ܙܬܪ ܐܫ ܟܐܣܬܪ ܝܘ، ܐܝܢܐ ܩܐ ܐܚܢܐ ܕܕܥܝܢܐ ܡܢ ܟܣܝܡܝܢܐ. ܐܝܢܐ ܩܕ ܢܦܩ ܓܪܘܒܬ ܚܕܐ ܕܘܪܢܐ ܕܙܢ ܕܗܘܢ ܐܠܐ ܠܓܢܝܗܝ ܘܐܘܬܢ ܣܝܡܝ ܐܝ عمليات، ܕܐܬܢ ܗܘܐ ܟܘܪܡܢܓ ܣܝܡܝ ܗܘܐ ܐܝ عمليات، غير شكل ܓܢܦܩܘ ܗܘܐ ܠܒܪܝܬܐ، ܒܣ ܡܘ ܥܡܝܕܢ ܓܢܦܩ شخصات ܟܣܝܡܝ عمليات، ܟܣܝܡܝ ܐܘ ܫܘܓܠܐ ܥܓܝܩܐ ܕغير ܥܡܐ. ܐܘ ܫܘܓܠܐ ܥܓܝܩܐ ܕغير ܢܘܫܐ. ܗܬܐ ܝܘ ܡܕܐ ܕܟܡܟܝ ܗܘܐ، ܒܣ دقيقة. ܐܝܢܐ ܩܐ ܕܘ ܣܝܦܐ، ܡܘܕ ܗܙܚ، ܡܘܕ ܥܒܪܕܘ، ܩܪܝܘܬܐ ܢܥܝܡܐ، ܥܨܝ ܒܓܘܝܗ ܒܠܟܐ بين 5000 ܘ10000 شخصات ܕܠܝܡܝ ܡܩܪܝܘܬܐ ܟܠܗ، محاربة 10000 ܡܚܪܒܢ̈ܐ ܕܟܬܘܐ ܠܚܕܪܝܗ. ܠܐ ܩܕܝܪܝ ܣܝܡܝ ܡܕܐ ܒܢܗ. ܒܣ ܐܝܢܐ ܩܕ ܢܦܩ ܗܘܐ group ܒܓܘ ܕܥܒܪܕܐ ܘܠܐ ܒܓܘ ܕܗܙܚ، ܕܙܝܡܘ ܕܡܬܥܘܢ ܗܘܐ ܥܡ ܐܢܝ ܕܡܚܘܛܐ ܐܝܗܢܐ، ܐܝ ܩܪܝܬܐ، ܡܘ ܓܕܘܐ ܗܘܐ ܒܓܘ ܕܬܪܝ ܬܠܬܐ ܝܘܡܐ ܓܕܙܐ ܗܘܐ، ܝܥܢܝ، مستسلمة ܗܘܐ. ܐܚܢܐ ܦܝܫܝܢܐ ܗܢܐ ܦܠܩܘ ܢܥܝܡܐ ܒܓܘ ܕܝ منطقة، ܐܝܕܐ ܠܐ ܩܕܪܝܢܐ ܐܚܢܐ ܣܢܕܝܢܐ ܚܨܝܢܐ ܠܚܕܘܕܐ ܘܡܗܠܟܝܢܐ بحكمة، ܐܝܢܐ ܩܝܐ ܐܘ ܗܢܐ، ܐܘ وجود ܕܝܕܢ ܟܠܗ ܓܕܙܐ ܝܘ ܒܗܢܐ. ܠܘ خطر ܝܥܢܝ. ܩܘܪܢܐ ܟܘܡܢܬܪ ܟܝܟܐ ܝܪܝܟܐ ܝܘ ܗܢܐ، ܝܘܣܦ ܩܢܓܘܫ ܟܘܡܢܐ، ܟܐܡܪ، ܡܚܝܣܝܢܐ ܐܡܝܕܢܢܝ ܕܗܘܢ، ܒܘ ܐܡܪܐ ܕܒܫܪ ܐܣܕ ܗܘܢ، ܟܐܡܪ تمام ܐܣܕ ܠܓܢ ܕܘ ܥܡܝܕܢ ܛܘܐ ܝܘ، غلبة ܛܘܐ ܝܘ. ܐܡܐ ܐܘ ܥܕܘܟܬܐ ܦܪܣ ܛܘܬܪ، ܦܐܫ تحت ܕܘ ܗܢܐ ܕعرب، ܡܚܠܨܝܢܐ ܡܢܗ، ܘܡܟܬܒ ܙܒܢܬܐ، ܘܡܟܬܒ ܙܒܢܐ ܕܘ ܥܡܝܕܢ ܐܬܘܪܝܐ ܣܘܪܝܝܐ، ܟܠܙܡ ܝܠܦܝܢܐ، ܟܡܚܘܐ ܗܝ ܟܘܩܘܢܐ، ܝܥܢܝ ܐܟ ܟܘܪܡܢܓ ܓܡܠܦܝܠܢ ܘܡܟܬܒ ܙܒܢܝܕܢ، ܗܘܟܐ ܟܡܚܘܐ. ܛܘܬܪ ܡܘܟܐ ܩܝ ܟܝܬ ܝܥܢܝ، ܗܟܐ ܦܘܕܢܘ ܡܛܪܣܠܝ، ܘܒܘ ܢܚܠܢܐ ܟܡܕܐܘܡ ܟܐܡܪ، ܝܥܢܝ، ܫܘܓܠܝܢܐ ܥܡ ܟܠ ܢܘܫܐ، ܥܡ ܟܠ ܕܘ، ܥܡ ܟܠ ܐܬܪܐ، ܥܡ ܟܘܪܕܣܬܐ، ܠܝܬ problem ܦܐܝ، ܠܐ ܟܡܝܢܐ ܡܩܬܠܝܢܐ ܥܡ ܢܘܫܐ، ܟܡܝܢܐ ܫܘܓܠܝܢܐ ܥܡ ܢܘܫܐ، ܒܣ ܗܢܘ، ܡܢ ܟܡܬ، ܘܗܢܢܘ ܟܠܗ ܦܛܢܐ ܕܒܫܪ ܐܣܕ ܝܘ، ܘܐܚܢܐ ܥܕܘ ܡܢ ܟܘܣܝ. أولاً ܩܡܝܬܐ ܟܐܡܪ ܒܫܪ ܐܣܕ ܠܘ ܥܡܝܕܢ غلبة ܟܐܣܐ ܝܘ. ܗܘܟܐ ܟܘܬܘ. ܒܘܬܪ ܟܐܡܪ ܐܟ ܟܘܪܕ ܐܫ ܟܐܣܬܪܢܐ. ܝܥܢܝ، أولاً، ܟܠܗ ܟܐܣܬܪܢܐ. ܝܥܢܝ، ܗܘ ܐܝ مسألة ܒܩܪܐ ܚܠܛܘ، ܝܥܢܝ، ܠܐ ܬܝܘ ܦܬܝܚܘ. ܕܬܪܬܝ ܕܡܢܘܟ ܡܕܐ ܥܠ ܟܘܪܡܢܓ. ܥܕܘ ܟܝܬܘ ܟܬܘܒܐ CD. ܘܟܬܘܒܐ ܟܬܘܒܠܗ ܠܡܕܢܝ ܦܪܚܘ. ܡܕܢܝ ܦܪܚܘ ܡܙܝܙܚ ܝܘ. ܟܐܡܪ ܐܣܡܗ ܬܘܪ ܥܒܕܝܢ، ܠܐ ܬܝܘ ܬܘܪ ܥܒܕܝܢ، ܒܣ. ܡܕܢܝ ܡܕܝ ܕܩܐܡ، ܡܕܝ ܕܩܪܐ ܠܗ. ܐܫܡܐ ܕܝܕܘ ܟܬܝܘ ܗܘܝܪܟܝ ܝܘ. ܟܐܡܪ ܡܟܬܒ ܙܒܢܐ ܡܝܩܪ ܡܫܝܚܘ، ܐܫܡܐ ܕܝܕܘ ܟܬܝܘ ܗܘܝܪܟܝ ܝܘ. ܐܢܐ ܩܐ ܗܢܝ، ܝܥܢܝ، ܓܡܘܠܦܝ ܒܡܕܪܫܬܐ، ܓܡܘܠܦܝ ܒܡܕܪܫܬܐ، أولاً ܒܝܬ ܪܗܪܝܢ ܡܝܩܡ ܟܘܪܕܣܬܢ ܗܘܐ. ܚܡܘܪܒܝ ܟܘܪܕ ܗܘܐ. ܘܗܘܟܐ ܝܥܢܝ. ܒܠܟܐ ܥܪܒ ܟܡܘܠܦܝ ܡܕܘܢܐ ܠܘ ܟܐܣܐ، ܒܣ ܗܢܝ ܒܚܕܢܩܐ، ܝܥܢܝ، ܚܕ ܐܡܪܠܝ ܬܘܪ ܥܒܕܝܢ ܟܐܡܪ ܗܘܝܪܟܝ ܗܘܐ، ܝܥܢܝ، ܟܠ ܬܢܝ ܕܘܓܠܐ ܡܝܩܡ ܬܪ ܬܠܫܢܐ ܢܦܩܝ، ܝܥܢܝ، ܠܐ ܬܠܕܡ ܕܘܓܠܐ ܥܬܝܩܐ ܐܣܬܐ، ܝܥܢܝ. ܡܘܟܐ. ܒܣ ܥܠ ܐܝ ܩܨܐ ܕܘ ܗܢܐ ܕܘ ܫܘܠܐ ܕܘ ܚܘܪܢܐ ܟܢܓܘܣ. ܝܥܢܝ ܗܘ ܟܬܠܗ ܐܝ قناعة ܘܐܝ ܕܪܒܐ ܟܒܢܐ ܐܝ قناعة ܠܐ ܟܕܥܝܢܐ. ܒܣ ܚܟ ܠܙܡ ܝܢܐ ܩܕ ܡܕܥܐ ܘܕܐܡܪ مسائل ܟܠܙܡ ܕܗܘܐ ܟܝܟܐ أساس ܠܗܢܘ، ܠܐܢ ادعاءاتܢܝ، ܝܥܢܝ. ܐܝܕܐ ܒܫܪ ܨܡܠܗ ܐܡ مسائلܢܝ، ܝܥܢܝ، ܒܫܪ ܟܬܠܗ ܟܠܗ ܩܪܥ ܠܒܝܟܘ ܒܐܠܦܘ، ܗܢܘ، ܠܐ ܦܐܫ ܠܗ وقت ܕܘܬܐ إنه ܣܘܝ ܡܘܚܐ مشاكل ܒܝ ܩܡܫܠܘ. ܒܣ ܟܠܙܡ ܟܝܟܐ ܐܚܢܐ ܦܬܚܝܢܐ ܗܘܢܝܢܐ ܙܬܪ ܘܡܚܠܠܝܢܐ حوادث ܙܬܪ عموقܘ، ܠܐ ܝܒܢ ܐܘܟܐ ܒܘܫ ܟܠܢܘ بسيط ܕܫܘܪܚܝܢܐ. ܕܡܕܘܝܢܐ ܥܠ ܐܝ ܡܬܦܥܠܢܘܬܘ ܕܗܢܐ ܝܗܘܐ، ܝܥܢܝ، ܐܡ ܡܠܐ ܕܝܢܐ ܩܕ ܟܘܚܘܙܝܢܐ ܟܡ ܝܡܐ ܕܗ ܒܚܣܪܐ، ܟܡ ܝܡܐ ܕܗ ܒܚܣܪܐ ܚܪܬܘ. ܐܘ ܡܬܠܘܢܐ ܕܐ ܕܘܪܘܢܐ ܣܢܚܪܝܒ ܟܘܡܪ ܐܗܢܐ، ܐܡ ܡܕܪܫܝܘܬܢܝ ܕܐ ܥܕܬܘܬܢܝ، ܐܘ ܚܪܢܐ ܟܘܡܪ ܗܢܝ ܦܪܝܒܬܢܐ. ܘܐܢܐ ܐܕܝܘܡ ܡܚܙܐ ܠܝ، ܐܘ ܡܬܠܘܢܐ ܕܐ ܟܘܪܡܢܓ ܕܟܡ ܐܡܪ ܥܠ ܐ ܕܘܪܘܢܐ ܒܣܘܪܝܐ، ܟܘܡܪ ܐܚܢܐ ܣܟܪܠܢ ܐܡ ܡܕܪܫܝܘܬܐ ܕܟܬܘܐ ܝܢܐ ܚܘܕܘܡܐ ܕܘ ܒܫܪ ܘܣܝܡܝ ܗܘܐ ܠܗ ܓܘ ܫܘܫܘܬܐ. ܡܢ ܟܡܝܬܘ ܥܠ ܐܢܝ؟ محمد صالح عبده ܕܟܘܡܪ. ܐܢܐ ܕܟܘܡܪ، ܝܥܢܝ. ܐܗܢܢܝ ܡܢ ܟܡܝܬܘ ܥܠܗ؟ ܐܒܪܗܝܡ ܡܪܘܐ ܠܗ ܒܘܫ ܐܘܬܘ ܐܡܪ ܟܝܣܘ ܐܢ ܕܡܚܘܢ ܘܢܘ ܫܘ ܠܗ ܒܘܫ ܟܠܢܐ ܐܢ ܓܘ ܫܘܫܐ ܕܒܫܪܢܐ، ܝܥܢܝ. ܗܢܐ ܓܙܢ ܓܝܬܘܝ ܥܡ ܒܫܪ، ܘܓܡܫܓܘܠܝ ܐܥܡܐ، ܡܒܝܙܪܝ ܐܥܡܐ، ܘܒܬܪ ܐܘ ܥܡܘ ܐܝܢܐ ܩܕ ܢܦܩ ضد قرارات ܕܬܐ ܓܡܚܘܢ ܐܢܘ ܟܠܗ ܗܢܝ نتيجة ܕܒܫܪܢܐ. ܘܗܢܘ، ܐܘ ܡܕܐ ܕܟܡ دافعي ܥܠ حركة ܕܬܐ ܟܠܙܡ ܗܘܐ ܒܗ ܟܝܟܐ ܣܬܢܐ منطق. ܒܣ ܒܡ مسائلܢܝ ܠܝܬܘ ܬܘ منطق، ܝܥܢܝ، ܟܝܬܘ تناقضات ܗܘܠ ܕܡܬܠܒܣ. ܐܝܢܐ ܩܕ ܡܫܓܘܠܐ ܕܟܘܣ ܟܠܗ متناقضة ܝܢܐ ܥܡ ܚܕܕܐ. ܟܢܦܩ ܒܝ ܐܬܢܝܐ ܡܢ ܟܘܬܐ ܠعقل ܕܝܕܐ ܐܘܟܐ ܟܘܡܪ. ܠܐ ܟܡܦܬܟܪ ܐܬܡܠ ܡܢ ܡܪܠܗ. ܠܐ ܟܡܦܬܟܪ إنه ܥܡܢܘ ܓܡܥܩܒ ܐܫܬܓܠ ܝܕ ܕܝܕܗ. ܠܘ ܒܣ ܐܘ ܡܕܐ ܕܟܘܡܪ ܐܕܝܘܡܐ. ܡܝܩܡ ܝܪܚܘ، ܡܝܩܡ ܬܪܝ ܝܪ̈ܚܐ ܡܢ ܣܡܠܗ. ܘܠܘ ܒܣ ܐܫܬܓܠ ܝܗ. ܐܘ فعل ܣܬܢܐ ܓܕ معاقب ܠܗ ܥܡܘ. ܘܡܘܚܐ إنه ܐܗܢܘ التناقضاتܢܝ ܟܢܦܩܝ ܢܘܟ ܡܬܝܩܢܘ إنه ܐܝܗܢܘ ܐܝ نهاية ܕܘ ܣܝܣܬܡܢܘ ܩܪܘܬܐ ܝܘ. ܐܘ ܣܝܣܬܡܢܘ ܠܬܝܘ ܦܝܘܫܘ، لأنه system ܗܘ ܠܐ ܟܘܕ ܥܠܝܢܐ ܙܡܒܪܝܫܐ ܕܡܝܟܘ ܝܘ. ܠܐ ܟܘܕ ܥܠܝܢܐ ܟܝܦܘ ܟܠܝܘ ܝܘ. ܡܘܚܐ إنه التناقضاتܢܝ ܓܘܚܙܝܢܐ ܠܢ. ܓܘܚܙܝܢܐ ܝܫ ܪܒܬܪ ܣܬܢܐ تناقضات. ܕܡܫܢܘܟ ܐܘܟܐ ܡܝܩܪܐ ܐܒܪܗܝܡ، ܐܘ سبب ܕܐ ܟܘܪܡܢܓ غلبة ܟܡܚܠܩܝ ܒܬܪ ܕܘ ܥܡܝܕܢ، ܘܥܠ ܕܐ ܕܘܪܘܢܐ ܟܡܚܘܢ ܟܝܩܝܕܐ ܝܢܐ ܕܡܠܦܝܢܢ ܐܘ ܠܫܘܢܝܕܢ ܐܠܝܢܐ. ܡܢ ܝܘ سبب ܐܝܕܐ؟ ܡܢ ܟܒܥܝ ܝܥܢܝ ܡܘ ܥܡܝܕܐ؟ أولاً، ܐܘ problem ܕܐ ܟܘܪܡܢܓ ܟܒܥܝ ܒܐܘܪܘܦܐ ܘܒܠ ܐܬܪ̈ܘܬܐ ܚܪ̈ܝܢܐ ܕܡܚܘܢ ܪܘܚܝܐ ديمقراط. ܐܝ ܐܚܢܐ ܛܝܐ ܝܢܐ، ܒܣ ܐܚܢܐ ديمقراط ܝܢܐ، ܘܟܡܚܡܝܢܐ ܥܠ ܡܫܝܚܘܝܐ، ܟܠܙܡ ܢܘܫܐ ܐܕ ܕܘܓܠܢܝ ܕܡܝ ܫܪܘܠܘܢܐ. ܠܙܢ ܐܘܟܐ ܟܠܙܡ ܢܘܫܐ ܐܕ ܕܘܓܠܬܐ ܕܡ ܗܢܐ ܡܨܕܩܢܐ، ܕܡܝ ܐܝ ܫܪܘܠܘ، ܝܥܢܝ، ܐܘ سبب ܗܢܝ ܠܓܢܝܗܝ ܗܘܟܐ ܝܘ. ܘܕܚܝܪܬܐ ܥܠ ܡܝܩܡ ܟܡܘܠܢ ܬܚܪܣܝܘܬܐ ܣܬܐ ܡܝܩܡ ܟܬܘܠܢ ܐܘ ܡܬܠܘܢܬܐ ܚܕ ܬܘܪܟܡܢ ܗܘܐ. ܐܝ، ܗܘ ܕܛܪܐ ܠܗ ܡܢܗ ܒܝܚ. ܛܪܐ ܠܗ ܡܢܗ، ܝܥܢܝ، ܬܠܠ ܣܠܘ. ܐܘ ܙܠܡ ܡܝܩܡ ܣܡܠܗ organisation ܛܝܘ ܩܫܝܘ سلجوقي، ܒܬܪ ܣܡܗ ܘܪܒܘ. ܒܬܪ ܟܘܕܥܬ، ܒܘ ܪܡܙܢܢܘ ܕܦܐܬ، ܒܪܩܐ، ܡܪܗ ܐܘ ܚܕ ܕܘܟܠ ܒܘ ܪܡܙܢ، حبس ܟܝܬܥܠܗ. ܒܬܪ ܛܒܝ ܥܡܐ ܡܪܠܗ ܡܢ مسألة ܝܒܘ. ܡܪܗ ܗܘ ܕܣܡܠܗ ܠܬܘܐ ܡܢ مركز ܕܝܕܢ. ܘܥܕܣܐ ܟܝ ܕܡܝ، ܝܥܢܝ، ܠܘ ܡܝ إدارة ذاتية ܢܦܩ، ܢܦܩ ܡ غير ܢܘܫܘ. ذاتاً ܥܕܘ ܟܣܡܢܘ تخمين ܡܩܝܕܐ ܝܢܐ ܩܚܬܘ إدارة، ܐܬܝ ܢܘܫܐ ܚܕܬܐ ܝܥܢܝ. ܐܝ ܫܒܬܐ ܕܦܐܬ ܟܣܡܢܘ تخمين. ܐܬܝ ܢܘܫܐ ܚܕܬܐ، ܡܢܛܠܗ ܚܕ معرق. ܡܐ ܚܬܐ ܒܪܝܫ ܕܘ organisation ܕܬܐ. ܝܥܢܝ، ذاتاً ܒܝ PKK ܟܝܬ ܡܕܚܪܢܘ. ܬܪܬܝ ܫܢ̈ܐ، ܬܠܘܬܐ ܫܢ̈ܐ، ܚܕ ܦܘܫ ܒܚܕ ܕܘܟܬܘ ܠܐ ܟܘܐ ܕܘܐ. لازم يبادل. ܟܠ ܕܩܝ. ܘܙܐ ܡܠܬ ܢܘܫܐ ܠܚܕܘܪܐ. ܗܕܝܬ. ܥܕܘ صلاح الدين ܦܩܝܪܘ. ܛܪܐ ܠܗ ܕܡܝܓ ܒܘ حبس. ܠܐ ܟܡܫܝܠܗ ܥܠܣ. ܥܕܘ مثلاً ܟܣܝܡܝ، ܝܥܢܝ، ܟܣܝܡܝ ܗܠܟܘ ܐܦܘ ܛܪܘܦܩ ܒܘ حبس ܘܐܢܘ. ܝܥܢܝ، ܗܢܐ ܗܕܝ سياسة ܝܘ، ܝܥܢܝ، ܒܣ ܐܚܢܐ ܕܥܪܝܢܐ ܐܢܐ ܠܪܘܚܝܢܐ ܠܘܫܝܘܠܝܕܢ ܐܝ ܕܪܒܘ، ܝܥܢܝ ܚܙܠܟܘ ܡܢ ܗܘܝ. ܐܝܢܐ ܩܐ ܕܥܪܝܢܐ ܐܫܡܘ ܡܟܬܒ ܙܐ ܡܝܩܡ ܬܪܬܝ ܬܠܬ ܫܢ̈ܐ، ܐܝܢܐ ܩܐ ܕܗܓܡܢ ܠܗ ܐܢܕܝܣܐ ܟܘܪܡܢܓ ܥܡ ܕܘܪ̈ܘܢܐ ܠܝ ܘܣܛܐ، ܠܐ ܥܠܝܡ̈ܐ ܕܘ ܥܠ ܡܝܕܢ ܬܡܐ. ܚܙܐ ܠܢ ܗܘܝ ܡܬܦܥܠܢܘܬܐ. ܒܣ ܡܢ ܗܘܝ ܒܝܛܝܐ restaurant. ܗܘܝ ܒܝܘܛܐ ܕܐܗܢܐ، ܕܡܘܛܘܪ̈ܐ ܗܪܟܐ ܬܡܐ. ܘܟܠ ܗܢܝ، حتى ܟܬܘܐ ܚܕܐ، ܝܥܢܝ، ܐܘ هدف، ܐܘ ܡܕܐ ܕܟܡܚܘܐ ܐܘ ܦܛܪ ܝܪܚܐ ܗܘܐ، ܐܝܢܐ ܩܐ ܕܙܐ ܦܬܚܝ ܩܘܝܡܬܐ ܕܘ ܣܝܦܐ. ܝܥܢܝ ܟܐ ܚܙܝܢܐ ܟܘܐ ܡܕܢ̈ܐ بشكل ܕܘ terror، ܒܣ داعش ܠܝܬܘ ܬܡܐ. داعش ܠܝ ܒܫܘܦܐ ܥܠ checkpointات ܒܩܡܝܬܐ ܕܘ régime، ܒܬܪ ܕܟܘܪܡܢܓ ܘܣܘܝ ܡܐ ܡܕܢܢܟ. ܟܝܬܘ قناعة ܪܟܘܬܐ غلبة، ܐܘ ܒܝܘܛܢ ܐܢܐ ܣܝܠܢܝ ܟܠܗ ܐܟܘܪܡܢܓ ܘܝܢܐ ܒܬܪܐ. ܐܝܢܐ ܩܝܣܬܐ ܥܠ ܕܐܘ ܥܠ ܡܝܕܢ ܩܝܡܐ مقابل ܕܬܐ، ܡܦܢܐ ܗܘܐ ܠܗ ܥܠ ܐܘ ܗܓܘܡܢܐ، ܠܐ ܡܢܚܬ ܠܗ ܟܬܦܐ، ܒܬܪ ܚܙܐ ܠܢ ܒܘܫ ܟܠܢܐ ܡܩܕܡܐ ܠܗ ܐܘ ܥܠ ܡܝܕܢ. ܝܥܢܝ ܐܘܢܐ، ܐܘ ܡܕܢܐ ܒܝܢ ܠܘ ܐܝ ܘܠܘ ܠܐ، ܐܒܥܢܐ ܕܘܡܢܐ، ܡܫܓܢܐ ܐܥܠܗ، ܡܚܣܪܐ ܟܒܐ ܡܦܗܡ ܚܕ حكوا بعقل ܠܢܝ، ܒܣ ܡܚܣܪܐ ܣܬܐ ܐܘ ܡܕܢܐ ܐܬܝ ܒܩܪܥܝܢܐ، ܟܘܕܥܝܢܐ ܠܗ ܝܥܢܝ. ܟܢܛܪܝܬܘ ܗܘ ܚܕ ܡܕܢܐ، ܝܥܢܝ، ܗܢܝ ܚܪܟܬܢܝ ܟܦܐ ܣܝܡܢܐ ܟܘܪܡܢܓ ܐܘ ܥܠ ܡܝܕܢ ܬܡܐ ܡܢ ܟܠܘܙܡ ܣܘܝܡ ܢܛܪ، ܝܥܢܝ، ܒܬܪ ܡܘ ܡܕܢܐ ܗܘܝ. ܠܐܢܐ ܥܠ ܡܝܕܢ غلبة بعقل ܣܡܠܗ. ܟܬܘܐ ܡܘ ܥܠ ܡܝܕܢ ܢܘܫܐ ܒܙܝܢܐ. ܟܒܢ ܗܘܓܡܝ ܗܘܘ ܥܠܝܗܝ، ܟܒܢ ܩܛܠܝ ܗܘܘ ܡܣܬܝ. ܐܢܐ ܡܫܝܥܝ ܗܘܘ ܟܡܐ ܩܛܠܝ ܟܡܐ ܡܢܝܗܝ ܝܥܢܝ. ܒܣ ܠܐ ܣܡܐ ܗܘܚܐ، ܡܠܬܡܐ ܗܘܐ ܥܡܗ، ܡܕܪܒܗ بعقل، ܡܟܠܢܐ. ܕܬܪܬܝ، ܥܘܕ ܐܘ ܥܠ ܡܝܕܢ ܢܦܩ ܠܘ ܙܒܘܩܗ، ܘܙܐ ܣܐ ܡܕܪܫܝܘܬܐ ܕܝܗ، ܘܣܥܝܬܐ ܕܝܗ، ܡܚܡܐ ܠܗ ܥܠܝܗܝ، ܗܢܐ message مهم ܝܘ ܠܓܢܝܗܝ. ܝܥܢܝ، أولاً، ܐܘ ܥܠ ܡܝܕܢ ܠܐ ܡܗܙܡ ܠܗ ܡܢ ܕܘܟܬܐ ܕܝܗ. ܗܢ ܢܦܝܩܝ، ܒܣ ܗܢܝ ܦܝܫܝ ܬܡܐ. ܗܢܝ ܦܝܫܝ ܬܡܐ، ܐܙܢ ܠܝ ܡܕܪܫܬܐ، ܘܡܚܡܐ ܠܗ ܥܠ ܡܕܪܫܬܐ، ܡܘ سلاح ܣܬܐ ܠܐ ܙܝܥܝ. ܒܣ ܡܟܠܢܘܟ، ܟܝܬܘ commentaire ܚܪܢܐ جورج أبو حنا ܟܐܡܪ، ܬܒܝܪ ܐܘ ܫܘܪܐ ܕܝ ܙܘܚܬܐ. ܓܒܐ ܣܘܪܝܝܐ، ܘܓܡܘܝܐ ܕܥܠ ܗܘܚܐ ܣܬܐ ܐܙܕ ܩܝܕܐ، ܝܥܢܝ ܐܘ ܡܕܐ ܕܟܡܬ. ܗܢܘ ܝܥܢܝ. ܐܝ، ܗܘܚܐ، ܐܢܐ هذا مهم ܝܘ ܒܬܪ ܠܘ ܒܣ ܒܝܢ ܐܘ ܥܠ ܡܝܕܢ، ܒܒܪܝܬܐ ܟܠܗ، ܒܒܪܝܬܐ ܟܠܗ، ܝܥܢܝ ܐܢ ܢܘܫܐ ܕܟܡܗܢܢܝܘ، ܫܡܝܥܝ ܟܝܬܘ ܥܡܗ ܣܘܪܝܝܐ ܘܗܢܝ ܟܘܒܥܝ ܕܛܠܡܢܐ، ܘܥܡܗ ܠܐ ܟܘܒܥ، ܘܠܝܒܢ ܕܡܝ ܗܢܝ، ܒܬܪ ܕܡܝ ܗܢܝ ܓܘܫܘܫܐ، ܡܘܫܘܫܐ، ܐܢܐ ܐܢ ܪܚܝܨܢܐ. ܐܝ، ܡܕܢ̈ܐ ܗܢܘܢܐ، ܘܕܬܪܬܝ ܗܕ ܟܙܘܚ ܡܫܓܘܠ ܥܡ ܡܚܟܘܡܐ ܕܣܘܪܝܐ، ܟܝܬܘ ܚܕܐ ܫܡܐ إلهام ܝܘ، ܡܬܠܢܝܬ ܗܝ ܙܐ ܝܘ. ܗܝ ܙܐ ܡܫܓܠܐ ܥܡܝܗܝ، ܝܥܢܝ. ܗܕ ܟܙܘܚ ܡܫܓܘܠ ܥܡܝܗܝ ܒܬܪ ܐܘ ܥܕܢܐ ܕܡܢܘ ܡܕܐ ܥܠ ܣܘܪܝܐ. ܥܠ ܩܪܝܒܐ، ܚܟܘܡܐ ܕܣܘܪܝܐ ܟܘ ܗܓܡܘ ܥܠ إدلب. ܐܝܢܐ ܩܕ ܗܓܡܘ ܥܠ إدلب ܘܡܨܦܝܘ إدلب ܟܘ ܦܐܫ ܒܣ ܝܚܣܪܐ ܕܟܬܝܘ ܒܝܕ ܕܟܘܪܡܢܓ. بشار ܡܠܗ ܝܐ ܒܟܝܣܘܬܐ ܟܕܒܝܬܘ، ܝܐ ܕܠܐ ܒܟܝܣܘܬܐ ܒغير ܕܪܒܘܢܐ. ܝܐ ܗܘ، ܝܥܢܝ، ذاتاً ܬܘܪܟܝܐ ܟܠ ܚܕܐ ܕܝܘܐ ܬܡܐ. ܗܢܐ ܡܣܟܝܢܐ عفرين. ܬܪܝܢܐ، عفرين ܕܘܝܐ ܩܒܪܐ ܠܐܪܕܘܓܢ. ܡܩܝܣ ܟܡܐ ܝܘܡܐ ܩܕܝܪܝ. ܘܕܚܝܪ ܬܥܠܐ. ܒعفرين ܐܟܘܪܡܢܓ ܙܬܪ ܡܝ حسكة ܘܗܢܘܢܐ ܘܩܡܫܠܘܢܐ. ܝܥܢܝ ܕܚܝܪ ܬܥܠܐ ܐܟܘܪܡܢܓ ܬܡܐ ܙܬܪܢܐ. ܬܡܐ ܠܐ ܩܕܝܪܝ ܣܝܡܝ ܡܕܐ. ܝܥܢܝ ܒܬܪ، ܝܥܢܝ ضد ܚܟܘܡܐ ܕܪܒܐ ܟܡܚܪܒܝ ܝܥܢܝ. ܐܢܐ ܟܡܦܬܟܪܢܐ إنه إذا ܕܣܝܡܝܢܐ ܟܝܟܐ analyse ܘܗܢܐ ܐܘ ܫܘܘܠܐ ܕܟܘܪܡܢܓ، ܚܕ ܡܪܠܗ ܚܕ ܣܬܢܐ إذا ܒܢܩܘܨܐ 30 ܡܠܝܘܢܐ ܟܝܬܘ ܒمنطقة، ܒܠܟܝ ܚܕ ܟܡܝ ܣܬܢܐ ܙܬܪܢܐ ܝܥܢܝ. 40، 50 ܡܠܝܘܢܐ ܝܢܐ. ܘܗܘܠ ܠܥܕܐ ܒܘܫ ܟܠܢܘܢܐ، ܝܥܢܝ ܗܢܝ ܐܠܦܐ ܐܫܢܐ ܟܚܙܝܢܐ ܡܢ ܕܟܚܟܡ ܒمنطقة ܟܡܣܬܥܡܠ ܐܟܘܪܡܢܓ ܚܕܝ ܚܛܪܐ، ܟܡܫܕܪ ܠܪܟܐ ܘܠܬܡܐ، بوعدات بشكل ܗܢܐ، ܘܒܬܪ ܡܬܝ ܡܘ ܫܘܓܠܝ ܕܝ، خلاص، ܟܡܚܢܐ ܐܝܗܢܐ، ܐܝ ܕܪܒܬܐ ܘܟܦܝܫܝ. ܝܥܢܝ ܐܝ ܕܪܒܐ ܠܐ ܟܡܝܕܝ درس ܡܘ تاريخ ܗܘܐ، ܒܠܟܝ ܟܬܠܗ ܣܬܢܐ ܗܢܐ ܥܡܝ سياسة ܕܝ منطقة. ܝܥܢܝ ܒܗܢܐ ܒسياسة ܕܝ منطقة ܠܐ ܗܘܝ ديمقراطية ܗܘܠ ܠܥܕܐ ܚܕ ܥܕܐ. ܘإذا ܟܡܝܕܝ درسات ܡܐ ܬܘܪܟ ܘܠܐ ܡܐ ܥܪܒ، ܐܝ ܕܪܒܐ ܣܡܐ ܗܢ ܣܬܢܐ ܟܠܢ ܟܡܗܠܟܝ ܒܥܝܢܝ ܕܘܣܬ. ܐܬܘܪܟ ܐܬܢ ܡܩܦܠܢ تاريخ ܡܙܘܪܐ. تاريخ ܠܬܐ ܡܘܦܩܢ تاريخ ܐܥܠܘ ܗܢܐ، ܐܥܠܘ ظلم ܘܐܥܠܘ ܩܛܠܐ ܘܐܥܠܘ ܢܚܘܪܐ ܕܥܡܐ ܕܟܬܘܐ ܒمنطقة، ܡܕܐ ܡܨܐ ܘكولتور ܕܬܐ ܟܘܠܗ ܘܡܪܐ ܐܢܐ ܕܝܕܢ ܝܘ ܡܘܦܩܢ تاريخ. ܥܕܐ ܐܗܢܐ ܐܟܘܪܡܢܓ ܣܬܢܐ ܟܠܢ ܟܡܗܠܟܝ ܒܥܝܢܝ ܕܘܣܬ. ܝܥܢܝ ܟܡ ܡܦܩܝ ܐܘ ܥܡܐ ܡܢ منطقة ܝܘ، ܒܬܪ ܟܕܡܝ ܐܚܢܐ ܐܘ ܬܐܪܝܟܢܘ ܟܠܗ ܕܝܕܢ ܝܘ. ܟܡ ܝܘܕܐ ܟܡ ܙܬܢ. ܡܙܘܦܘܛܡܝܐ، ܡܙܪܘܒܘ ܬܘܐ. ܐܢܐ ܩܐ ܗܢܘ ܚܡܫܬܐ ܠܘܢ ܕܘ ܦܪܠܡܢܬ ܕܢܘ. ܕܐ ܟܪܘܢ، ܝܥܢܝ ܠܐܙܡ ܕܗܘܐ بمستوى إنه ܘمسائل ܗܘܟܐ، ܒܠܟܐ، ܝܥܢܝ، ܐܘܗܢܘ ܐܘ تخطيط ܕܟܣܝܡܝ إنه ܟܕ ܡܗܠܟܝ ܒܕܘܣܐ ܕܬܘܪܟ ܘܒܕܘܣܐ ܕܥܪܒ ܘܬܪܚܘܙܢ ܗܢ ܟܠܝܟܘ ܡܛܢ، ܠܓܢ ܕܩܘܕܪܝ إنه ܡܚܬܢܐ هدف. بالنسبة ܠܐܘ ܥܡܐ أيضا ܟܬܠܗ تاريخ ܓܠܒܐ ܥܬܝܩܘ ܘܟܬܠܗ ܡܪܕܘܬܘ ܓܠܒܐ ܥܬܝܩܬܘ ܘܗܫ ܩܘܕܪ ܕܡܚܡܐ ܪܘܚܗ نتيجة ܕܝܗܢܘ ܕܝ ܡܪܕܘܬܝܘ ܕܟܬܘܐ ܓܒܗ. ܒܣ ܐܟ ܟܘܪܡܢܓ ܗܘܠ ܐܕܝܘܡ ܘܠܘ ܝܘܡܐ ܠܐ ܚܟܡܐ ܒܘ تاريخ، ܠܘ ܝܘܡܐ ܣܡܐ دولة. ܝܥܢܝ حتى ܐܘ ܡܕܐ ܕܟܬܐ ܥܘܕܘ ܒܗܢܘ ܒܘ ܓܪܒ ܝܘ ܕܘ عراق، كردستان، ܠܬ ܝܘ ܗܢܘ système ديمقراطي ܕܟܫܘܓܠ على أساس ܕܩܘܕܪܝ ܡܚܘܠ ܠܗ ܠܒܪܝܬܐ ܒܝܢܬ دول ديمقراطية. ܟܘܕ ܬܝܢܐ ܩܝܘ ܚܐ ܗܕܘܝܐ ܡܠܐ ܗܢܝ ܚܕ زيمبابوي ܝܢܐ. ܘܗܫ ܟܪܟܝ ܥܠ ܕܪܒܘܢܐ، إنه ܐܝ ܕܪܒܘ ܓܕܘܢ ܐܠܗ ܠغير ܥܡܐ. زي ܒܩܨܬܐ ܕܐܡܪܝܟܐ ܘܕܘ ܐܝܪܢ، ܢܦܩܝ ܟܘܪܡܢܓ ܕܘ ܐܝܪܢ إنه ܐܚܢܐ ܟܒܥܝܢܐ ܕܘܝܢܐ ܐܠܗ، ܝܥܢܝ، ܢܦܩܝܢܐ إنه ܟܣܝܡܝܢܐ مشاكل ܟܘܡܢܘ ܒܘܢܐ. ܐܣܝܘ ܕܘܥܪܝܢܐ، ܟܘܡܢܘ ܓܡܠܝܡܝܢܐ ܠܗ ܗܝܕܝ ܗܝܕܝ، ܒܣ ܐܘܢܘ ܟܘܒܥܢܘ ܕܘܥܪܢܐ ܐܢܕܝܣܐ ܠܐ ܝܘܡܢܟ، ܐܝܢܐ ܩܐ ܕܐ ܟܘܪܡܢܓ ܗܓܡܐ ܥܠ ܐܘ ܥܡܐ أيضا، ܐܘ ܕܘܪܘ ܕسيدنا ܐܘ ܦܛܪܝܪܟܘ ܡܫܬܥܠܗ، ܢܚܬ ܠܝ ܓܘܙܪܬܘ، ܘܒܫܟܠ ܚܕ ܬܪܝܢܐ ܥܝܡ̈ܐ ܕܟܡ ܩܬܠܝ ܡܡܛܝܠܗ ܐܥܠܗ ܡܝܕܢ ܐܘ ܥܡܐ ܡܝܕܢ ܘܐ ܟܘܪܡܢܓ ܠܚܕܘܕܗ. ܘܐܚܢܐ ܦܐܫܝܢܐ ܐܡܝܬܝܕܢ ܐܙܢܡܐ ܟܝܣܝܢܐ ܝܥܢܝ. ܐܥܠܗ ܡܝܕܢ ܕܩܛܝܪܝ ܐܙܢܡܐ ܟܝܣܝܢܐ. ܐܕܝܘܡ ܒܬܪ ܡܝ حركات ܣܬܐ ܐܝܢܐ ܩܕ ܡܢ ܕܘܣܐ ܟܡܢܛܪ ܡܢ سيدنا ܐܘ ܦܛܪܝܪܟܘ، ܝܥܢܝ، ܗܘܠ ܥܕܘ ܩܘܠܘ ܠܐ ܢܦܩ، ܠܐ ܫܡܥܝܢܐ ܡܕܐ ܡܝܢܗ. ܗܬܘ ܡܢ ܟܢܛܪܝܬܘ، ܡܢ ܟܡܬܝܩܢܝܬܘ، ܓܕ ܡܫܬܥܐ ܕܘܪܘ، ܓܕ ܣܘܝܡ؟ طبعا، ܐܘ ܦܛܪܝܪܟܘ ܟܬܠܗ ܐܘ ܝܘܩܪܝܕܐ وخاصة ܒܣܘܪܝܐ، إنه ܟܡܚܫܘ ܪܝܫܘ ܕܥܡܘ، ܝܥܢܝ، لأنه ܒغير ܕܘܟܘܬܐ ܣܬܢ ܫܓܠܢܘ ܗܫ ܟܘܡܪܢܘ، ܝܥܢܝ، ܐܘ système ܬܡܘ ܬܝܘܩܪܛܝܣ ܟܝܘ، ܝܥܢܝ، ܐܘ ܕܝܢܘ ܟܬܠܗ ܐܘܗܢܘ ܐܘ ܕܘܪܝܕܐ، ܐܝܢܐ ܩܐ ܐܘ ܦܛܪܝܪܟܘ ܕܡܫܓܠ ܡܕܐ ܟܬܠܗ ܐܘ ܝܘܩܪܝܕܐ، ܝܥܢܝ. ܐܘ ܦܛܪܝܪܟܘ ܟܠܐܙܡ ܡܫܓܠ ܡܕܐ ܘܟܠܐܙܡ ܡܚܘܐ موقف ܐܥܠ ܟܠܝܬܘ ܕܘ ܥܡܘ ܘܟܠܗ ܣܘ ܗܢܘ، ܣܘ موقف ܕܝ ܩܝܡܬܘ ܕܘ ܥܡܘ ܕܩܐܡ ܠܗܢܘ، مقابل ܕܘ ظلمܢܘ، ܟܠܐܙܡ ܦܛܪܝܪܟܘ ܬܡܘ ܟܠܗ. ܘܗܢܘ، ܐܘ تأخير ܕܝܕܗ ܕܡܐܚܪ ܣܬܢܐ ܒܟܠܝܬܬܐ، نقصانية، ܝܥܢܝ، ܠܐ ܟܠܐܙܡ ܬܘܐ ܒܩܡܫܠܘ ܠܓܢ ܡܚܘܐ موقف ܕܝܕܗ. ܟܒܥܐ ܡܚܘܐ ܐܘ موقف ܕܝܕܗ ܡܝܟܘ ܕܗܘܝ. ܒܣ ܥܡܬܐ ܟܠܗ ܐܢܐ ܠܐ ܟܠܢܘ ܒܣ إنه ܦܛܪܝܪܟܘ ܡܢ ܓܕܘܡܪ. ܟܠܐܙܡ غير استمر ܐܚܢܐ ܒܐܘܪܘܦܐ ܟܠܐܙܡ ܡܚܪܟܝܢܐ ܗܫ ܙܬܪ، ܟܠܐܙܡ ܢܦܩܝܢܐ ܠܘ رأي عام ܕܐܘܪܘܦܐ، ܟܒܥܐ بيانات ܚܕ ܡܪܠܗ ܩܪܝܒܝ ܘܐܒܪܗܝܡ ܐܪܟܝ، ܘܟܒܥܐ ܣܬܢܐ ܚܕ أفراد، ܝܥܢܝ شخصات ܗܢܘ ܢܗܝܪ̈ܐ ܕܘ ܥܡܘ، ܘܟܒܥܐ ܣܬܢܐ ܚܕ ܫܘܬܘܣܐ، ܝܥܢܝ ܚܕ ܕܘ كونفدراسيون ܐܬܘܪܝܐ، ܟܠܐܙܡ ܢܦܩ ܥܕܐ بيان، ܡܚܘܐ موقف، ܡܚܘܐ ܟܠܝܬܘ إنه ܡܘ ܗܢܘ، ܡܘ ܡܝܕܢܘ ܕܟܘܐ، ܘܐܚܢܐ ܓܕ ܡܕܘܡܝܢܐ، ܓܕ ܡܕܦܥܝܢܐ ܐܥܠ وجود ܕܝܕܢ، ܐܥܠ ܡܪܕܘܬܝܕܢ، ܐܥܠ مؤسسات ܕܝܕܢ، ܠܘ ܒܣ ܬܡܘ ܒܓܘ ܕܝ ܩܡܫܠܘ ܒܗܢܘ، ܒܪܘܠ ܣܬܢܐ، ܒܒܪܝܬܘ ܟܠܗ، ܘܡܝܕܢܘ ܠܐ ܟܣܘܟܬܝܢܐ ܐܥܠܗ ܘܓܕ ܡܕܦܥܝܢܐ ܐܥܠܗ. ܟܠܐܙܡ ܐܝ ܗܢܘ ܐܘ موقفܢܘ ܡܚܘܝܢܐ ܐܠܗ. ܠܐ ܟܠܢܐ ܒܣ ܠܘ ܦܛܪܝܪܟܘ. ܡܚܘܝܢܐ ܐܚܢܐ ܚܕ ܥܡܘ. ܐܕܝܘܡ ܡܚܙܐ ܠܢ ܡܣܝܕܢܐ ܐܘ ܚܣܝܘ ܐܒܠܚܕ. ܡܪܠܗ ܗܬܐ ܚܝܢܐ ܪܒܬܘ ܝܘ مقابل ܕܘ ܥܡܐ ܕܢ. ܡܣܝܕܢܐ ܐܘ ܦܛܪܝܪܟܘ ܫܠܐ ܫܡܥܝܢܐ ܡܕܐ. ܒܣ ܐܝܢܐ ܩܕ ܚܝܪܝܢܐ ܒܝ ܡܬܦܥܠܘܢܘܬܘ ܕܐ ܟܘܗܢܐ ܕܟܬܠܢ ܒܝ ܓܘܙܪܬܘ. ܣܝܕܢܐ ܚܣܝܘ ܐܒܠܚܕ ܗܪܟܐ، ܘܟܘܡܬܝܩܢܘ ܡܐ غير ܕܘܟܘܬܐ ܣܬܐ ܟܝܬܘ ܠܘ ܬܢܝܚܘܬܘ. حتى ܐܘ ܚܣܝܘ ܕܘܣܘܝܬ ܐܘܚܪܢܘ، ܕܟܬܝܘ ܒܝ ܡܪܥܝܬܘ ܚܪܝܬܘ، ܘܡܕܐ ܕܫܡܥܢܘ ܠܐ ܚܙܐ ܠܝ، ܗܘܠܗ ܡܩܪܚܘܢܘܬܘ ܗܝ ܣܬܐ ܒܘܫܝܘܠܢܘ. ܘܗܬ ܡܪܘܐ ܠܘܟ ܡܬ، ܐܘ ܥܡܐ ܕܢ ܟܠܐܙܡ ܡܘܝܕܘܐ ܕܘܣܐ. ܠܐ ܬܝܘ ܫܝܘܠܘ ܚܡܘܝܕ ܠܝܕܐ سلاح ܘܢܘܚܬ ܠܐ ܫܘܩܘܢܐ، ܒܣ ܕܡܝܢܐ ܣܝܕܢܐ ܐܘ ܚܣܝܘ ܡܪ ܗܢܘ ܗܬܐ ܚܝܢܐ ܪܒܬܘ ܝܘ. ܘܗܬ ܡܒܚܣܘܐ ܠܘܟ ܡܘܛܪܘܕܘ، ܝܥܢܝ، ܟܠܐܙܡ ܒܫܟܠ ܡܚܘܐ ܟܠܝܬܝܕܐ ܗܬ ܙܒܛ ܠܘܟ سلاح ܐܥܠܝ. ܡܢ ܟܠܐܙܡ ܐܝܢܐ ܩܝܘ ܡܝܣܡ، ܝܥܢܝ، ܛܪܘܕܘ، ܬܦܝܩܘ، ܠܐ ܬܝܘ ܗܘܟܐ، ܝܘܡܐ ܟܙܒܛܬ سلاح ܐܥܠܝ، ܘܝܘܡܐ ܟܕܘܬܬ ܥܒܪܬ ܠܝ ܥܕܬܝܕܝ، ܠܐ ܐܪܟܝ، ܠܘ ܒܝܬܝܕܝ، ܠܘ ܚܘܕܪܝܕܝ. ܡܢ ܝܘ ܐܘܗܢܘ ܐܘ ܪܢܝܐ ܕܘܟ؟ يعني، ܐܚܢܐ أولاً لازم ܡܘܦܩܝܢܐ ܒܝܘܢܘ، يعني، غلبة ܕܐܘܢ شخصات، ܫܬܘܣ̈ܐ، ܠܘ ܒܚܕ شكل، يعني. شكلات ܘܢܘܫ̈ܐ، يعني، ܒܒܪܝܬܘ ܟܠܗ. ܒܝܘܢ̈ܐ. ܒܝܘܢ̈ܐ، ܒܠܫܘܢ̈ܐ، غلبة. ܘيعني ܐܢܘ ܡܝܩܡ ܒ10 ܝܘܡ̈ܐ ܣܬܐ، ܐܝܢܐ ܩܕ ܢܦܩ ܒܝܘܢ ܕܐ ܥܕܬܘܬܐ، ܡܫܓܠܝ ܥܡ ܗܢ ܚܒܪ̈ܘܢܐ، ܟܠ ܒܝܢܐ ܕܡܘܦܩܝܢܐ ܒܝܘܢܘ، ܘܕܐ ܬܪܬܝ ܣܬܐ، ܐܕ ܕܘܪܘܢܘ، مثلاً، ܐܢܘ ܡܨܢܬ ܠܝ ܡܕܬ ܟܡܘ ܐܝܡܬܟܐ ܣܬܘ، ܐܢܘ ܠܬܢܘ ܥܡ ܐܝܡܬܟܐ ܣܬܘ. يعني، ܐܝ ܕܪܒܘ، ܐܢܐ ܐܚܢܘܢܝܕܢ ܐܕ ܕܘܪܘܢܘ، ܠܘ، ܠܬܢ ܐܢܐ ܐܚܢܘܢܝܕܝ. ܐܢܐ ܐܚܢܘܢܝܕܝ، إذا ܕܘܙܢ ܕܘܢ خاين ܩܝ ܕܘܝܢܘ ܐܚܢܘܢܝܕܝ. يعني، ܝܡܘ ܒܒܘ ܣܘܪܝܘ ܕܡܢܘ ܐܚܢܘܢܝܕܝ. يعني، ܟܠܝܢܐ ܕܘܝܢܐ ܚܐ، ܠܘ. چونكي ܠܬܢܐ ܚܐ، يعني. ܒܬܪ ܕܘܡܝܢܐ ܐܘܠܢܐ ܩܣܡ ܠܗ ܚܐ ܦܘܕܘ. ܕܘܡܝ ܬܢܐ ܚܘܢܝܘ. ܒܣ ܠܘ ܐܘܠܢܐ ܩܣܡ ܟܝ. ܐܢܝ ܢܩܐ ܕܫܬ، ܫܬ ܢܩܐ ܕܣܡܐ، ܫܬ ܫܢ̈ܐ ܟܣܝܡܝ ܡܣܠܬ̈ܐ. ܘܡܝܩܡ ܣܡܝ ܡܣܠܬ̈ܐ. يعني، ܠܬܐ ܢܝܬ ܕܡܥܕܠܝ ܟܘܕܥܬ. ܒܬܘܪܟܝ ܟܝܛܘ ܚܒܪܘ. ܬܘܪܟ ܟܘܕܥ ܡܣܘܝܢܢܝ. ܒܣܘܪܝܘ ܙܚܡܬ ܡܩܠܒܢܐ. ܟܡܝ نصح ile uslanmayalım etmeli, takdir ile uslanmayanın hakkı kötektir. ܟܘܡܪ ܐܘܚܐ ܣܡܬ ܠܗ نصيحة. ܠܐ ܟܡܨܢܬ ܛܥܠܘܟ. ܐܝܢܐ ܩܝܘܟ ܕܡܬ ܠܗ بجزا. إذا بجزا ܣܬܐ ܠܐ ܟفهم، ܐܝܢܐ ܩܝܘܟ ܠܙܡ ܠܗ ܡܚܘܝܘ. يعني ܐܚܢܐ لازم ܡܚܘܝܘ ܠܐ ܟܡܚܝܢܐ ܠܢ، ܒܣ لازم ܕܘܡܝܢܐ ܗܬܘ ܬܪܕܝܬܘ ܡܝ ܣܘܪܝܘܝܬܘ. ܡܫܢܘܟ ܫܝܘܠܐ، ܒܣ ܡܝܩܡ ܡܫܢܘ، ܐܬܝ ܟܘܡܢܬܘܪ ܗܪܟܐ ܚܪܢܘ، ܚܕܘ ܐܠܒܐ ܡܕܘ، ܟܡܘ ܐܘ ܟܝܘܐ ܦܝܣ ܟܠܘܙܡ ܠܗ ܣܬܐ ܕܪܡܘܢܘ ܩܘܝܘ، ܘܡܕܐ ܦܝܣ ܠܓܢ ܡܟܠܐ ܐܘ ܟܝܘܢܘ، يعني. ܐܝ، يعني، بشكل ܡܕܐ ܟܠܘܙܡ ܩܘܠܘ ܥܠܘܝܘ ܚܢܘܦܩ ܚܕ ܗܬ ܟܡܬ. ܒܣ ܕܘܥܪܢܘ ܥܠ ܡܕܐ ܕܟܡܬ ܗܬ ܡܪܘܐ ܠܘܟ ܡܝܩܪ ܐܒܪܗܝܡ. ܐܚܘܢܘܢ̈ܐ، ܥܡܘ ܥܡܘ ܝܘ. ܘܥܡܘ ܟܠܗ ܠܝ ܒܬܘܐ ܐܚܘܢܘ ܥܡ ܚܕܘ. ܠܘ. ܐܓܒܐ ܟܠ ܚܕ ܟܬܠܗ ܐܝܕܝܘܠܘܓܝ، ܠܐ ܟܠܘܙܡ ܬܘܢ ܐܓܒܐ ܣܬܐ ܐܚܘܢܘܢ̈ܐ. ܟܠ ܟܦܐ ܬܘܐ ܠܗ ܐܝܕܝܘܠܘܓܝ ܡܫܚܠܦܬܘ. ܗܢܘ ܐܘ ܩܪܘܝܘ ܕܟܠ ܢܩܐ، يعني، ܚܘܝܘܕܘ، ܚܘܝܘܕܘ، ܚܘܝܘܕܘ. يعني، ܒܝܢܐ ܐܬܪܘ ܟܝܬܘ، ܐ ܦܪܬܝܐ ܟܠܗ ܟܘܣܝܡܝ ܚܘܝܘܕܘ ܘܟܣܝܡܝ ܚܕܘܝܬܘ ܟܡܕܒܪܝ ܐܬܪܘ ܝܐ ܥܡܘ. ܐܝ ܣܓܝܘܬܘ ܕܐܓܒܐ ܟܘܣܝܡܘ concurrence، ܟܠ ܚܕ ܟܡܚܬ ܐܘ ܐܝܕܝܘܠܘܓܝܐ ܕܗ. ܒܣ ܐܚܢܐ ܟܝܬ ܒܝܢ ܕܘ ܥܡܝܕܢ منطق، ܗܬ ܣܬܐ ܟܘܡܢܘ ܗܘܚܐ ܠܐ ܟܘܕܥܢܘ ܡܝ ܟܘܟܬܝܘ، ܡܝ ܕܠܬܝܘ ܥܒܝܪܘ ܒسياسة، ܡܝ ܕܠܬܝܘ ܢܗܝܪܘ، ܠܐ ܟܘܕܥܢܘ. ܟܠ ܬܘܐ ܩܛܪܘ ܡܕܐ ܗܘܝܢܐ ܚܘܝܘܕܘ ܓܡܫܪܐ ܟܠ ܩܛܪܘ. يعني، ܐܝ ܕܪܒܘ ܟܬܘܒܬ ܒܬܪ ܐܝ mentalité ܬܐ ܐܝܢܐ ܩܕ ܟܡܝ ܐܚܘܢܘܢ̈ܐ ܗܢܝ ܣܬܐ. ܐܝ ܕܪܒܘ ܟܘܒܐ ܡܕܐ. ܐܝܢܐ ܩܢܨ ܝܕ ܡܣܟܝܘ ܕܘܟܬܘ. ܐܝܟܘ ܕܘܟܬܘ ܕܟܝܘ ܟܬܘ ܗܢ ܡܘܥܡܐ ܡܣܟܝܘ ܕܢܙܝܐ. حتى ܗܢ ܗܕܘܝ ܡܣܟܝ ܕܢܙܝܐ. يعني، ܒܘ مكتب ܙܒܢܘ ܟܠ ܥܡܘ ܟܝܬܘ ܢܘܫ̈ܐ خاين، خاين ܠܙܢܝ منفعته. ܘܗܢ ܣܬܐ ܝܐ غشيمܐ ܝܢܐ، ܝܐ ܟܬܐ ابتكارات غير، يعني إنه، ܡܝܩܡ ܫܬ ܫܢ̈ܐ ܒܓܘܬܪܣܠܘ ܗܘܝ conférence ܕܝ ܡܬܟܣܬܘ، ܕܕܘܪܘܢܘ ܘܐܚܢܐ ܘܙܢܘ غير ܢܘܫ̈ܐ ܣܬܐ. ܘܒܥܝܘ ܕܡܘܦܩܝ ܒܝܘܢܘ، ܐܚܢܐ ܟܠܝܢܐ ܥܡܢ إخوان مسلمين ܥܡܝܘ opposition. ܚܕܘܝܘܬܘ. ܬܡܘ ܣܬܐ، ܐܢܐ ܐܡܪ ܠܝ، أولاً، ܐܘ ܥܡܝܕܢ ܟܥܘܝܫ ܒܣܘܪܝܐ ܘܠܪܘܐ ܟܡܥܘܢ ܒܫܐܪ ܐܣܕ. إذا ܒܫܐܪ ܐܣܕ ܦܝܣܝܘ ܟܐܣܘ ܟܝܒܐ ܡܫܓܠܝܢܐ. ܒܣ ܗܘܚܐ ܗܬܘ ܡܟܡܬ ܠܝܬܘ. ܕܬܪܬܝ، ܐܡܐ ܬܠܘܢܬܐ ܕܝ ܡܬܟܣܬܘ ܕܕܘܪܘܢܐ ܡܢ ܬܘܪܟܝܐ ܗܘܢ. يعني، ܥܘܕܘ حتى ܐܡܐ ܬܠܘܢܐ ܕܝ PKK، ܕܟܬܢܐ ܒܣܘܪܝܐ، ܠܬܢܐ ܡܢ ܣܘܪܝܐ ܟܝ. أغلبية ܡܢ ܬܘܪܟܝܐ ܘܝܐ ܡܘ ܥܝܪܩ ܘܝܐ ܡܘ ܐܝܪܢ ܟܘܣܢܝܘ. ܠܘ سيدنا ܘܚܣܝܘ ܣܬܐ ܐܡܪ ܠܗ. يعني، ܘܒܬܪ ܗܢܝ ܣܬܐ، ܐܡ ܕܒܪܘܢܬܐ ܬܘܪܟܝܐ ܟܘܙܢ. ܠܬܢܐ، يعني، ܐܢܐ ܥܝܡܐ ܕܣܘܪܝܐ ܣܬܐ، يعني، ܡܘܚܐ ܣܬܐ ܟܝܬܘ ܗܢܘ، إذا ܕܠܘ ܬܪܕܝܢܐ ܠܢ ܗܢܝ. ܕܠܘ ܬܪܕܝܢܐ ܠܢ، ܐܝܢܐ ܩܝܘ ܠܐ ܟفهمܝ مسألة. إذا ܬܪܕܝܢܐ ܠܢ، مثلاً، تلفزيون ܕܬܠ ܡܥܘܢܝܢܐ، ܐܝܢܐ ܩܕ ܚܙܝܢܐ ܠܢ ܕܡܝܢܐ ܗܬܘ خاين ܗܬܘ، ܐܝܢܐ ܩܝܘ ܒܠܟܝ ܗܢ ܡܢܝ ܟܬܘܪ ܡܢܝ، ܠܘ ܟܠܗ، ܒܠܟܝ ܗܢ ܡܢܝ. ܒܣ إذا ܕܡܝܢܐ ܟܠܝܢܐ ܐܚܢܘܢ̈ܐ ܝܢܐ، ܐܝܢܐ ܩܝܘ ܟܠ ܡܕܐ ܣܝܡܝܢܐ، ܡܕܐ normal ܝܘ، يعني، ܗܘܚܐ. ܕܘ ܡܕܐ ܕܟܬܐ ܕܘܪܘܢܘ ܕܣܝܡܝ، إنه ܟܠܙܡ ܕܘܪܝ ܡܘ ܗܢܘ ܡܘ ܓܠܛܘ ܪܒܘ ܕܣܡܐ. ܐܝܕܐ ܗܫ ܟܒܥܐ ܕܗܘܐ ܠܢ sympathy ܒܝܢܘ ܥܡܢܘ. ܐܝܕܐ ܕܡܕܘܡܝ ܒܘܫ ܟܠܢܘ ܕܟ ܡܗܠܟܝ، ܗܠܐ ܒܣ دقيقة ܡܚܠܨܢܐ. ܐܝܕܐ ܕܡܕܘܡܝ ܒܘܫ ܟܠܢܘ ܙܕܥܬܢܘ ܥܡܘ. ܒܣ ܟܡܘܢܐ ܩܕ ܚܓܐ ܩܘܝܬ ܠܗ ܐܘ ܐܡܟܢܢܘ، ܟܡܘܢܐ ܩܕ ܚܓܐ ܕܘܥܪ. ܝܥܢܝ ܚܝܪܝܢܐ ܒܘ مكتب ܙܒܢܘ ܕܘ ܓܪܘܦܢܘ. ܗܢܝ 20 ܝܘ، 25 ܫܢ̈ܐ ܝܘ، ܚܕ ܟܬܠܗ ܪܫܘ. ܡܘ ܝܘܡܘ ܕܝܘܡܘ ܠܐ ܡܚܠܦ. ܐܝܢܐ ܩܕ ܚܝܪܬ ܒܘ structure ܐܝܕܐ، ܟܘܚܘܙܬ ܥܫܝܪܬܘ ܝܘ. ܘܟܘܚܘܙܬ، ܝܥܢܝ، أبداً ܠܝܬܠܗ علاقة ܚܕ ܓܒܘ structure، ܝܥܢܝ، ܟܬܝܘ ܥܫܝܪܬܘ. ܘܒܬܪ ܟܠ ܢܘܫܐ ܟܘܕܥ، ܐܘ ܓܪܘܦܢܘ ܐܝܡܐ ܢܘܫܐ ܕܡܥܠܐ ܠܗ ܐܘ ܣܥܪܘܢܘ ܙܬܪ، ܐܙܢ ܣܒܘ. ܥܡܝ PKK، ܒܬܪ ܡܪܦܠܗ ܐܙܢ ܥܡܘ MIT، ܥܡܘ مخابرات ܬܘܪܟܝܐ، ܒܬܪ ܛܪܠܗ ܡܐܘ ܕܥܪܝ ܠܝ PKK، ܘܒܬܪ ܣܘܪܝܐ. ܥܡܢ إخوان. ܐܝ، ܝܥܢܝ ܡܓܪܒܐ ܬܡܣܬܐ، ܝܥܢܝ ܟܠ ܕܘܟܬܘ، ܘܐܘܥܕܘ ܝܘܡܐ ܕܬܠܬܘ ܙܒܛܬܐ سلاح ܠܘ ܥܡܝܕܢ. ܝܥܢܝ ܟܡܘܢܐ ܩܕ ܟܠܘܙܡ ܕܘܒܐ ܠܗ ܚܕ chance. ܐܝ، ܐܘܥܕܘ ܥܡܘ ܟܚܘܙܐ ܐܡ مسائل ܐܢܝ. ܕܟܪܢ ܡܝܩܡ ܥܡܘ ܠܐ ܟܚܘܙܐ ܗܘܐ ܐܡ مسائل ܐܢܝ. ܐܡ مسائل ܐܢܝ ܟܠܗ ܕܒܢܐ ܠܘܟ ܢܘܫܐ ܠܐ ܟܚܘܙܐ ܠܢ. ܝܥܢܝ ܠܐ ܟܠ ܢܘܫܐ ܟܚܘܙܐ ܠܢ. ܟܝܬ ܢܘܫܐ ܕܟܚܘܙܐ ܠܢ. ܒܣ ܠܐ ܟܠ ܢܘܫܐ. ܝܥܢܝ ܘܥܡܘ ܪܚܘܩ ܟܝܬ ܢܘܫܐ ܠܐ ܟܘܒܥܐ ܕܚܘܙܐ ܠܢ. ܐܝ، ܟܝܬ ܢܘܫܐ ܠܐ ܟܘܒܥܐ ܕܚܘܙܐ ܠܢ. ܒܣ بالنسبة ܠܝ ܚܕܘܝܬܐ ܕܡܪ ܠܘܟ ܥܠܗ، ܐܢܘ ܟܚܘܙܝܢܘ إنه ܟܠܘܙܡ ܐܘܥܕܘ ܟܘܒܥܐ ܫܘܬܘܣ̈ܐ، ܟܘܒܥܐ أفراد، ܟܘܒܥܐ ܢܗܝܪ̈ܐ ܕܘ ܥܡܢܘ ܒܐܘܪܘܦܐ ܟܠܘܙܡ ܡܝܬܚ ܗܘܐ موقف مشترك. ܠܐ إنه حيادܘ، ܒܣ موقف ܟܠܝܬܘ مشترك مقابل ܕܘ ܡܝܕܢܘ ܕܟܡܘܒܐ ܠܘ ܥܡܝܕܢ ܠܦܫܘܪܐ ܒܚܕܢܩܐ، ܝܥܢܝ ܐܚܢܐ ܟܠܘܙܡ ܡܚܦܙܝܢܐ ܥܠ وجود ܕܘ ܥܡܝܕܢ، ܥܠ ܡܪܕܘܬܐ ܕܘ ܥܡܝܕܢ. ܐܝܕܐ ܟܡܝܢܐ ܥܠ ܪܘܚܝܢܐ إنه ܟܪܚܡܝܢܐ ܐܝ ܡܪܕܘܬܬܐ ܦܪܟܝܐ ܡܝܢܢܐ. ܟܠܘܙܡ ܡܚܦܙܝܢܐ ܥܠܗ. ܡܘܚܐ إنه ܐܘ موقفܢܘ ܟܠܘܙܡ ܡܚܘܝܢܐ ܠܗ. ܐܕܝܘܡ ܡܛܝ ܐܣܟܝܢܘ ܠܘ ܓܪܡܘ. ܝܥܢܝ ܗܬ ܟܡܐ ܟܘܪܐ ܡܪ ܠܘܟ إنه ܐܝܕܐ ܓܕܘܬܐ ܚܓܐ ܓܘܪܫ سلاح، ܒܣ ܠܓܢ ܣܘܟܪ ܐܝܢܘ ܐܝ ܡܕܪܫܬܘ، ܝܥܢܝ ܓܕܘܬܐ ܓܘܪܫ سلاح ܥܠܘ ܥܡܘ. ܝܥܢܝ ܗܘܠ ܠܐ ܡܘ ܥܡܘ ܓܕ ܣܘܟܬ ܝܥܢܝ. ܟܘܡܢܘ ܓܡܠܝܡܝܢܐ ܐܝ ܬܚܪܙܬܘ، ܒܣ ܩܘܪܝܢܘ ܟܘܡܢܬܘܪ ܚܪܢܘ ܓܒܪܘ ܐܝܣ، ܟܘܡܪ ܚܒܪܘܢܐ ܐܚܢܐ ܐܘ ܥܡܘ ܐܬܘܪܘܝܘ ܟܘ ܥܝܫܝܢܐ ܥܡܘ ܥܡܘ جاهل، ܝܥܢܝ ܐ ܟܘܪܡܢܓ، ܐܝܘܢܘܝܐ ܡܕܐ ܗܘܠ ܩܕܝܪܝ ܡܢܝܗܝ، ܘܐܘܥܕܘ ܐ ܟܘܪܡܢܓ ܟܒܥܝ ܓܢܒܝ ܐܝ ܡܪܕܘܬܝܕܢ، ܦܬܚܘ ܥܝܢܘܬܝܟܘ. ܗܢܘ ܘܗܢܘ ܙܕܥܢܘ طلب، أغلب ܐܘ ܡܕܐ ܕܡܪ ܠܢ ܐܣܬܐ ܠܘ ܥܡܘ ܗܪܟܐ ܕܡܪܟܘ، ܦܬܚܘ ܥܝܢܘܬܝܟܘ، ܗܟܐ ܟܝܬܘ ܗܢܐ ܕܠܐ ܟܒܥܝ ܚܘܙܢ، ܝܘܡܐ ܕܬܠܬܘ ܐܘ ܥܡܘ ܩܐܡ ܠܝ ܪܓܠܘ، نافق ܒܫܘܩܘܢܐ، ܗܫ ܟܡܝ ܡܨܝܬܘ ܠܐ ܕܘܪܘܢܐ، ܐܝ والله ܐܝܢܐ ܩܝܘ ܗܘ ܫܘܓܠܐ زحمة ܝܘ ܕܡܚܠܨܝܢܐ ܠܗ. ܐܝܢܐ ܩܝܘ ܕܘܥܪܢܘ ܚܕ ܫܝܘܠܘ ܚܪܘܝܘ ܡܝܩܪܘ ܐܒܪܗܝܡ. ܝܥܢܝ ܕܪܫ ܠܢ ܡܕܘܢܢܝ ܟܠܗ ܚܕ ܡܢ ܟܠܘܙܡ، ܡܢ ܠܐ ܟܠܘܙܡ. ܐܝ ܕܘܣܐ ܕܒܬܪ ܡܘܥܕܘ، ܒܘ ܝܘܢܝܘ، ܬܚܘܝܘ ܕܡܬܦܥܠܘܢܘܬܘ ܝܘ ܥܠ ܕܪܒܐ ܡܫܚܠܦܐ، ܐܝ ܡܠܬܝܕܘ ܟܘܣܬܐ ܐܝ ܚܪܝܬܘ ܡܝܕܝܢܐ ܠܗ ܐܘ ܣܘܟܪܝܢܐ ܠܗ. ܟܬܠܝ ܢܝܐ ܒܣ ܠܐ ܟܘܝܘ. ܟܒܥܢܘ ܗܢܝ ܕܟܡܝ ܪܘܚܝܐ ܣܘܪܝܘܝܐ، ܐܘܪܡܘܝܐ، ܐܬܘܪܘܝܐ ܕܥܘܕܝ ܡܚܕܘܕܐ ܒܣ ܠܐ ܟܥܘܕܝ. ܘܠܝܬܠܝ سلاح ܕܓܪܫܢܐ ܥܠܝܗ ܒܘ ܙܘܪ ܕܡܣܡܢܘ ܒܢܣܬܐ. ܐܠܘ ܐܘܢ ܐܣܬܐ ܠܐ ܚܙܐ ܠܝ ܕܥܒܕ ܥܡ ܡܚܕܘܕܐ ܒܣ ܚܙܐ ܠܝ ܚܕ ܟܬܘܒܐ ܠܗ ܟܘܡܪ ܐܢ ܐܘܪܡܘܝܐ ܘܐܢ ܐܬܘܪܘܝܐ ܟܠܗ ܫܓܠܗ ܥܡ ܡܚܕܘܕܐ، ܗܘܝ ܐܘܝܘܬܘ. ܗܫ ܠܐ ܚܙܐ ܠܝ ܗܝܘ. ܠܐ، ܒܣ ܦܪܓ ܠܝ ܥܠ ܣܘܪܝܘܝܐ ܣܣܬܐ، ܐܢ ܣܬ ܚܝܪܬ ܥܠܗ ܐܘ ܡܕܐ ܕܟܡܝܢܐ غلبة ܩܪܝ ܘܠܘ ܡܕܐ ܕܐܚܢܐ ܕܡܫܓܠܢ ܝܘ. ܕܥܘܕܝܢܐ ܥܡ ܡܚܕܘܕܐ ܟܝܣܐ ܒܣ ܠܐ ܟܥܘܕܝܢܐ، ܐܢܝ 30 ܫܢ̈ܐ ܢܘ ܩܘܕܢܘ، ܝܥܢܝ، ܟܘܝܘ ܠܒܝ ܥܠ ܐܝ ܡܣܠܬܐ، چونکه ܐܘ ܥܡܝܕܢ، ܝܥܢܝ، ܕܥܘܕܝܢܐ ܥܡ ܡܚܕܘܕܐ ܟܝܣܐ ܒܣ زحمة ܕܘܐ، ܒܣ علما ܬܢܐ ܩܚܝܬܘ لازم، ܝܥܢܝ، ܩܦܝܢܐ ܕܪܒܘܢܐ، ܕܩܘܕܪܝܢܐ ܕܥܘܕܝܢܐ ܥܡ ܡܚܕܘܕܐ. ܝܥܢܝ، ܐܢܐ، مثلاً، ܥܘܕܡ ܦܪܓ ܠܝ ܥܠ ܣܘܪܝܘܝܐ ܣܬ. ܐܘ ܡܕܐ ܕܟܡܝ، ܐܝܢܐ ܩܝܘ، ܝܥܢܝ، ܟܡܝ ܐܘ ܡܕܐ ܕܐܚܢܐ ܟܡܝܢܐ، ܐܝ، ܐܚܢܐ ܟܡܝܢܐ ܐܘ ܡܕܐ ܗܢܐ ܐܝ، ܠܐ ܟܦܪܩ، ܝܥܢܝ، ܒܣ ܠܘ ܠܦܐ ܕܡܝܐ، ܝܥܢܝ، ܗܢܟ ܠܦܐ ܡܝܩܡ، ܡܝܕܐ ܕܐܚܢܐ ܡܝܩܡ ܟܘܢܦܩܝܢܐ. ܓܡܠܝܬܘ. ܒܣ ܗܬ ܐܘ ܡܕܐ ܕܟܡܐ ܬܘܥܕܘ، ܛܪܠܘ ܚܘܝܘܕܘ، ܒܣ ܝܥܢܝ ܡܚܬܝܢܐ ܨܒܥܝܢܐ ܥܠܘ ܫܝܘܠܘ. ܝܥܢܝ ܠܐ ܟܠܘܙܡ ܬܘܝܢܐ ܒܚܕ ܠܐ، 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 ܠܐ. ܒܣ ܒܘ ܢܘܩܘܨܘ ܚܘܙܝܢܐ ܐܘ ܡܕܐ ܕܟܬܝܘ ܥܠ ܚܠܘ، ܘܡܚܘܝܢܐ ܡܬܦܥܠܘܢܘܬܘ ܥܡ ܡܚܕܘܕܐ ܕܥܘܕܝܢܐ، ܝܥܢܝ، ܥܡ ܡܚܕܘܕܐ ܕܥܘܕܝܢܐ. ܕܚܝܪܬ ܥܠܗ، ܐܝ ܡܣܠܬܐ ܠܝܬܝܘ ܒܣ ܒܡܣܠܬ ܣܘܪܝܐ. ܥܘܕܘ ܒܐܠܡܢܝܐ ܢܘ ܟܝܬܘ ܒܠܐ ܐܫܡܐ ܓܘܬܪܣܠܘ. ܟܝܬܘ 90,000 ܢܘܫ̈ܐ، ܡܢ ܐܝܐ 20,000 ܣܘܪ̈ܝܝܐ. ܡܢ ܩܝܡܐ ܟܬܠܐ ܣܘܪ̈ܝܝܐ ܬܡܐ ܬܐ ܩܝܡܐ ܠܬ. ܕܘ ܐܢܚܐ، ܐܝܕܐ ܗܬ 20,000 ܒܘܠܝܐ 90,000 ܗܬ ܟܡܘܣܟܬ ܐܝ ܘܠܝܐ، ܝܥܢܝ. ܒܣ ܡܢ ܕܪܒܐ ܕܐܘܟܐ، قتل عام ܗܕܘܕܐ، ܩܠܬ غلبة ܟܝܬܘ، ܠܐ ܒܣ، ܝܥܢܝ، ܗܢܘ، ܝܥܢܝ، ܐܢܘ ܟܘܒܢܘ ܕܥܘܕܝܢܐ ܥܡ ܗܕܘܕܐ، ܐܝܕܐ ܡܩܦܝܢܐ ܕܪܒܐ ܕܥܘܕܝܢܐ ܥܡ ܗܕܘܕܐ، ܒܐܘܪܘܦܐ ܣܬܐ ܘܒܒܪܝܬܘ ܣܟ ܕܘܝܠܢ ܩܝܡܐ. ܘܐܝܕܐ ܕܠܐ ܥܘܕܝܢܐ ܥܡ ܗܕܘܕܐ، ܫܘܠܐ زحمة ܝܘ. ܒܣ ܡܓܪܒܝܢܐ ܝܥܢܝ، ܡܓܪܒܝܢܐ ܐܘ ܡܕܐ ܕܩܕܪܝܢܐ ܣܝܡܝܢܐ ܥܘܕܝܢܐ ܥܡ ܗܕܘܕܐ ܝܥܢܝ. ܠܐ، ܐܢܘ ܐܘ ܡܕܐ ܕܟܘܡܢܘ ܚܐ ܗܠ ܕܘܡܪ ܚܘܝܘܕܐ، ܗܠ ܐܠܐ ܥܒܕܝܢܐ ܥܡ ܗܕܘܕܐ. ܒܣ ܣܘܡܘ ܗܬܘ ܫܘܓܠܝܟܘ، ܡܚܝܬܘ ܨܘܥܝܟܘ ܥܠ ܐܘ ܫܝܘܠܘ. ܐܚܢܐ ܡܚܬܝܢܐ ܥܠ ܐܘ ܫܝܘܠܘ، ܐܝܢܐ ܩܐ ܙܬܢ. تمام ܝܥܢܝ. ܟܘ ܢܘܕܘܦ ܐܝܗܢܘ، ܐܝ ܫܘܩܘ. ܐܘܣܝܘ ܗܬܐ ܡܠܐ ܕܘܟܐ ܚܪܘܝܐ ܡܢܝܘ. ܐܝܕܐ ܕܕܥܪܝܢܐ ܐܢܘ ܠܘܗܢܘ ܠܘ ܫܘܠܘ ܕܐ ܟܘܪܡܢܓ ܘܐܘ ضغط ܕܟܣܝܡܝ ܥܠ ܐܘ ܥܡܐ ܐܝܕܢ ܗܠ ܠܥܕܘ. ܝܥܢܝ ܡܚܣܪܐ ܚܐ ܟܡܦܬܟܪ ܐܢܘ ܥܡܘ ܒܗܢܘ ܒܟܡܝܬ̈ܐ، ܒܘ ܝܪܘܢܘ، ܘܒܘ ܫܟܠܢܘ ܗܫ ܠܐ ܡܛܝ ܠܬܡ ܡܕܐ، ܐܢܘ ܗܫ ܗܠ ܠܥܕܘ ܐ ܟܘܪܡܢܓ ܠܐ ܗܘܝܠܢ ܓܒܘܟ ܕܝ ܥܕܐ ديمقراطي ܕܩܘܕܪ ܡܘܣܟ ܐܝܗܢܘ، ܐܝ أكثرية ܕܘ ܥܡܘ ܐܥܡܐ ܘܡܗܠܟ ܒܕܪܒܘܢܐ ܕܗܢܘ، ܕܝܡܘܩܪܣܝ ܟܡܗܠܟܝ ܒܕܪܒܘܢܐ ܕܬܘܪܟ ܕܣܡܐ ܡܡܝܩܡ ܘܗܠ ܠܥܕܘ ܐܢܘ ܐܝ منطقة ܟܘܠܗ ܒܘ ܫܟܠܢܘ. ܒܣ ܐܚܢܐ ܟܕ ܥܡܘ ܢܥܝܡܘ، ظليمܘ، ܡܒܪܒܙܘ، ܟܬܠܢ ܐܘ سلاح ܕܝܕܢ ܐܝ ديمقراطية ܝܘ، ܐܘ سلاح ܕܝܕܢ ܐܝ ميديا ܝܘ، ܐܘ سلاح ܕܝܕܢ ܐܢܘ ܥܡܐ ܐܝܕܢ ܕܟܬܝܘ ܠܪܘܐ ܠܒܘ مهجر ܝܘ، ܕܩܘܝܡ ܡܕܦܥ ܥܠ ܐܝ قضية ܐܝܕܐ، ܘܟܡܢܛܪ غلبة ܡܘ ܥܡܐ ܐܝܕܢ ܕܟܬܝܘ ܠܪܘܐ ܕܩܘܝܡ ܣܘܢܕ ܐܘ ܩܝܘܡܢܘ ܕܗܘܝ ܒܩܡܫܠܘ. ܗܢܘ ܝܘ ܚܒܪܝ ܕܝ ܚܪܘܝܘ ܐܢܘ ܠܘ مهجر ܝܘ، ܠܘ ܥܡܘ ܕܝ ܓܘܠܘܬܘ، ܐܢܘ ܕܩܝܡܝ ܘܡܥܘܢܝ ܐܘ ܥܡܘ ܕܟܬܝܘ ܒܘ ܥܠ ܟܘܪܡܢܓ. ܟܬܠܝ ܚܒܪܘܢܐ ܟܠܟܘܝܐ. ܣܡܐ conférence، ܩܪܠܐ ܠܝܙܝܢܘ ܠܘ conférence. ܟܬܘ ܫܟܠܬ ܟܠܟܘܝܐ، conférence غلبة ܟܐܣܘܝܐ. ܟܬܘ ܗܢ ܡܥܘܢܝܘ ܒܪܙܢܝ، ܟܬܘ ܗܢ ܡܥܘܢܝܘ ܐܝ PKK. ܐܚܢܐ ܟܠܢ ܝܬܝܒ̈ܐ ܒܩܡܘܬܘ، ܢܦܝܩܝ ܚܡܫܐ ܫܬܘ ܥܠܝܡ̈ܐ ܟܠܟܘܝܐ، ܐܡܪܝ ܗܢܝ ܟܠܗ ܡܕܓܠܘܢ̈ܐ ܝܢܐ. ܟܡܝ ܥܠܝܢܐ ܟܘܪܕ، ܐܚܢܐ ܠܬܢܐ ܟܘܪܡܢܓ. ܐܚܢܐ ܐܝܙܝܕܝܢܐ. ܐܡܪܝ ܡܘܟܡܝܬܘ، ܡܘܟܡܝܬܘ، ܚܪܠܝ. ܟܡܚܘܐ ܥܠܝܡܢܐ ܟܒܘܟܣܪܐ، ܡܢܦܠܐ ܬܪܝ ܬܠܬܐ ܡܢܝܗܝ. ܡܢܦܠܢܐ ܠܝܪܥܘ. ܗܬܘ خاين ܗܬܘ. ܐܚܢܐ ܠܬܢܐ ܟܘܪܡܢܓ. ܐܚܢܐ ܐܝܙܝܕܝܢܐ. ܗܬܘ ܛܝܐ ܗܬܘ. ܟܒܥܝܬܘ ܕܡܨܝܪܬܠܢ ܒܛܝܘܬܐ. ܡܢ ܐܢܐ ܡܢ مسألة ܝܒܘ. ܒܬܪ ܐܡܪ، ܐܢ ܐܚܢܐ ܕܘܝܢܐ ܒܥܪܩ، ܣܒܪܙܢܝ ܕܡܝܢܐ ܐܘܟܐ ܩܛܝܘܠܐ. ܐܚܢܐ ܠܬܢܐ ܟܘܪܡܢܓ، ܐܚܢܐ ܐܝܙܝܕܝܢܐ. ܒܬܪ ܚܒܪܝ، ܡܫܝܠ ܚܒܪܝ ܟܠܟܘܝܐ، ܡܢܢܝ ܝܒܘ. ܡܢ ܟܒܥܝ. ܐܡܪ ܝܒܘ ܗܢܝ ܟܠܟܘܝܐ ܡܪܡܝܢܝ ܐܢܐ ܟܥܩܐ ܡܛܝܐ غلبة. ܐܝܢܐ ܩܕ ܟܡܝ ܟܘܪܕ، ܟܦܗܡܝ ܠܗ ܛܝܘ، ܠܐ ܟܒܥܝ ܕܘܝܠܢ ܝܥܢܝ. ܡܢܦܠܐ ܬܪܝ ܬܠܬܐ ܐܘܟܐ، ܐܢܐ ܩܢܝ ܟܠܟܘܝܐ. ܝܥܢܝ، ܐܝ ܕܪܒܘ ܟܘܙܢ ܟܘܪܕ ܟܣܝܡܝ ضغط ܥܠܝ، ܥܠ ܐ ܟܠܟܘܝܐ ܡܫܓܘܠܝ ܟܘܪܡܢܓܝ. ܗܐ؟ ܘܐܢܐ ܙܝܢܐ ܠܐܪܡܢܝܐ. ܡܫܓܠܝ، ܡܢ ܥܠܘܝ، ܟܠܟܘܝܐ ܟܡܫܓܘܠܝ ܟܘܪܡܢܓܝ، ܐܬܝ ܚܐ ܟܠܟܘܝܐ ܣܝܕܝ، ܐܡܪ ܢܘ journalist ܢܘ، ܠܘ ܟܘܪܡܢܓܝ ܟܡܫܓܠܝܢܐ. ܡܢ ܐܝ ܕܪܒܘ ܠܘ ܟܘܪܡܢܓܝ ܟܡܫܓܠܝܢܐ؟ ܐܡܪ ܐܚܢܐ ܐܝܙܝܕܟܝ ܟܡܫܓܠܝܢܐ. ܟܘܪܡܢܓܝ ܕܛܝܐ. ܝܥܢܝ ܐܝܕܐ ܗܢܐ ܟܘܟܐ ܟܡܦܬܟܪܝ. ܝܥܢܝ ܟܬܐ سبب ܩܝ ܟܡܦܬܟܪܝ ܐܘܟܐ ܝܥܢܝ. ܚܕܡܠܘܟ ܟܝܬܘ سبب. ܟܘܡܢܘ ܓܡܠܝܡܝܢܐ ܐܝ ܬܚܪܙܬܘ. ܩܘܪܝܢܘ ܟܘܡܢܬܘܪ ܚܪܝܢܘ ܗܪܟܐ ܝܘܚܢܢ ܐܩܛܫ. ܐܘ ܗܓܘܡܘ ܕܗܘܝ ܥܠ ܐܘ ܥܡܐ ܐܝܕܢ ܒܣܘܪܝܐ، ܒܝܕ ܕܐ ܕܘܪܘܢܐ ܗܘܝ، ܗܢܝ شخصية ܡܙܒܢܐ ܝܢܐ، ܡܛܘܪ ܥܒܕܝܢ ܟܡܢܥܠܝܢܐ ܠܗ ܐܘ ܡܝܕܢܘ، ܝܥܢܝ، ܟܡܚܘܐ ܚܐ ܦܪܨܘܦܘ ܡܛܘܪ ܥܒܕܝܢ ܝܘ ܕܟܬܘܠܗ. ܗܢܘ ܠܟܡܦܡ ܚܕܝ ܥܕܐ، ܟܡܟܬܘܒ ܒܠܫܢܐ غلبة ܘܣܘܪܝܝܐ ܒܘܠܬܝܢ، ܟܘܡܢܘ. ܢܝܣܐ، غلبة ܝܢܐ ܕܘܫܪܘܠܘ ܗܘ ܡܩܝܡܝܢܐ ܦܐ ܕܠܘܓܝ ܝܬܒܝܢܐ ܗܘܠ ܣܦܪܝܬܘ ܩܘܪܝܢܐ ܟܘܡܢܬܘܪ. ܒܬܪ ܟܝܒܘ Facebook ܕܒܬܐ جواب ܝܥܢܝ. ܗܢܘ ܗܘܠ ܬܚܪܙܬܘ ܓܕܡ ܩܘܪܝܢܐ ܐܘ ܡܕܐ ܕܐܬܝ ܡܝܢܢ، ܘܒܬܪ ܟܘܬܝܡܘ، ܐܘ débat ܟܘܬܝܡ ܝܥܢܝ. ܝܐ، ܟܘܡܢܘ ܓܡܠܝܡܝܢܐ ܠܗ. ܡܦܪ̈ܓܘܢܐ ܡܝܩܪ̈ܐ، ܗܬܐ ܗܘܐ ܬܚܪܙܬܝܕܢ ܥܠ ܐܘ ܗܓܘܡܐ ܕܗܘܝ ܡܐ ܟܘܪܡܢܓ ܘܐܕ ܕܘܪ̈ܘܢܝܐ ܕܣܡܗ ܗܓܘܡܐ ܘܣܟܪܗ ܐ ܡܕܪ̈ܫܝܘܬܝܕܢ ܒܓܘܙܪܬܐ، ܒܩܡܫܠܘ، ܘܗܬܐ ܡܡܛܐ ܠܗ ܡܬܦܥܠܢܘܬܐ ܓܠܒܐ ܩܘܝܬܐ ܡܘ ܥܡܐ ܕܟܬܝܘ ܥܠ ܝܪܥܐ، ܘܟܐ ܚܘܙܝܢܐ ܣܬܝ ܡܬܦܥܠܢܘܬܐ ܕܘ ܥܡܐ، ܐܝܢܐ ܩܐ ܕܘ ܦܪܘܣܐ ܟܐ ܚܘܙܝܢܐ ܠܗ ܒܐ ܟܘܡܢܬܪ̈ܐ، ܒܐ ܡܡܠܠܐ، ܒܐ ܫܝܠܐ، ܗܪ ܟܐ ܓܒܝܢܐ ܣܬܝ ܘܒܓܝܪ ܕܟܘܬܐ ܣܬܝ، ܐܝ ܕܪܒܐ ܐܘܕܐ ܒܬ ܫܚܝܢܐ ܝܘ، ܐܘ ܫܠܦܢܐ ܡܛܝ ܠܘ ܓܪܡܐ ܕܟܠ ܣܘܪܝܝܐ ܕܟܐ ܝܩܘܕ ܥܠ ܐܘ ܥܡܝܕܐ، ܘܕܠܐ ܟܒܥ ܡܚܬ ܐܝܙܒܘܬܝܕܐ ܒܝܕ group ܡܘ ܝܘܡܐ ܕܘ ܝܘܡܐ، ܐܝܢܐ ܩܕ ܦܬܚ ܠܗ ܥܝܢܘܬܗ ܚܙܐ ܠܗ ܐܘ ܣܝܦܐ ܒܐܝܕܗ ܘܟܐ ܩܛܥ ܠܗ. ܢܩܐ ܚܪܬܐ ܠܐ ܟܒܥ ܡܣܠܡ ܐܝ ܨܒܝܢܝܕܐ ܘܐܝ ܐܝܟܢܝܘܬܝܕܐ ܒܝܕ ܕܘ ܓܪܘܦܢܐ ܕܟܐ ܫܘܓܠܝ ܥܡ ܐ ܟܘܪܡܢܓ ܘܐ ܟܘܪܡܢܓ، ܐܝ YPG، ܐܝ PYD، ܝܐ ܐܝ PKK، ܝܐ ܒܪܙܢܝ، ܠܐ ܬܝܘ ܗܪ ܟܐ ܟܡܫܦܪܝܢܐ ܐ ܪܙܝܡܐ ܕܟܝܬܘ ܚܝܕܪܝܐ، ܚܕ ܡܝܩܪܐ ܐܒܪܗܝܡ ܣܒܢ ܡܪ ܠܗ، ܐܘ ܒܫܪ ܠܐ ܬܝܘ ܡܕܐ ܓܠܒܐ ܐܢܬܝܟܐ، ܟܝܒܢ ܓܠܒܐ ܕܪܫܝܢܐ ܥܠ ܐܝ ܕܝܡܘܩܪܛܝܘܬܝܕܐ، ܒܣ ܐܘ ܐܠܬܪܢܬܝܒܝܕܐ ܕܐܥܫ ܘܐܢܐ ܚܘܢܘܢ̈ܐ ܛܝܐ ܓܠܒܐ ܦܝܣܢ ܘܝܢܐ، ܘܐ ܟܘܪܡܢܓ ܣܬܐ ܒܝ PYD، ܒܝ ܡܕܒܪܢܘܬܐ ܕܝ YPG، ܕܝ ܫܘܠܛܢܘܬܝܬܐ ܕܟܬܝܘ ܐܘܟܘܦܢܛܐ ܕܝܘܡܐ ܬܡܐ، ܗܢ ܟܣܬܐ ܡܚܘܠܐ ܐܝ ܦܘܬܬܐ ܕܟܬܢܐ ܐܦܝܣܬܪ ܓܠܒܐ. ܡܛܝܢܐ ܠܘ ܚܘܬܡܐ ܕܝ ܬܚܪܙܬܝܕܢ، ܒܣ ܡܕܐ ܚܪܝܐ ܡܘܕܥܢܘܬܐ ܟܕ ܒܢܢ ܚܘ، ܚܙܝܘ ܐܘ ܦܪܫܘܢܐ، ܐܝ ܕܪܒܐ ܟܝܬܘ، ܚܕ ܡܠܝܢܐ ܩܐ ܚܪܬܐ ܒܐ ܬܚܪܙܝܘܬܢܝ ܚܪܝܐ، ܠܐ ܡܬܝܩܢܝܬܘ ܐܠܝܢܐ، ܟܪܟܘ ܥܠ ܐܝ ܫܪܘܠܘܬܐ، ܡܐ ܓܝܪ ܕܟܘܬܐ ܣܬܐ ܡܒܘܥܐ، ܐܡܝܢܘ ܪܘܚܝܟܘ ܐܝ ܡܘܕܥܢܘܬܬܐ ܕܟܬܝܘ ܬܪܝܨܬܐ. ܒܣ ܡܕܥܪܢܢ ܚܘ ܒܘ مكتب ܙܒܢܐ، ܡܘ ܝܘܡܐ ܕܦܬܝܚ ܐܘ ܩܢܠܢܐ ܕܐ ܕܘܪܘܢܝܐ، ܐܢ 14، 15 ܫܢܢܝ، ܗܬܐ ܗܘܐ، ܐܝ ܡܘܕܥܢܘܬܬܐ ܗܘܐ ܕܟܐ ܚܘܙܝܢܐ، ܟܐ ܝܩܘܕ ܒܩܡܫܠܘ، ܐܘ ܥܡܐ ܟܐ ܢܦܩ ܠܐ ܫܘܩܘܢܐ، ܟܡܝ ܠܐ ܗܘܝ ܬܡܝܕܐ، ܓܠܒܐ ܒܣܝܡܐ ܫܦܥ، ܠܐ ܗܘܝ ܩܛܪܣܬܐ، ܒܣ ܫܪܘܠܘܬܐ ܡܕܐ ܚܪܢܐ ܝܘ. ܝܥܢܝ ܐܘ manipulation ܕܟܐ ܡܝܣܡ، بشكل ܕܪܓܐ حقارة ܠܐ ܡܦܪܓܘܢܐ ܝܘ. حقارة ܠܐܢ ܟܘܒܢ ܗܕܡܘܬܐ ܟܘܒܢ ܟܠܝܬ ܠܓܢ ܡܕܓܠܝ ܕܘܓܠܢܝ ܥܠܝܗ ܝܘ. ܐܚܢܐ ܒܐܡܟܢܐ ܕܘ ܬܠܒܙܝܘܢܢܐ ܕܐܝܡ ܟܡܚܠܩܝܢܐ ܒܬܪ ܕܝ ܫܪܘܠܘܬܐ ܘܠܘ interest ܕܓܒܐ ܕܫܘܬܐܣܐ ܘܕgroup ܓܕ ܡܗܠܟܝܢܐ ܘܠܘ ܕܥܕܬܐ ܣܬܐ، ܟܢܩܠܝܢܢ ܚܘ ܐܝ ܡܘܕܥܢܘܬܐ ܚܕ ܟܬܝܘ. ܠܓܢ ܩܘܕܪܝܢܐ ܣܝܡܝܢܐ ܐܘ ܫܘܓܠܝܕܢ ܗܬܘ ܣܬܐ ܟܒܟܘ ܡܥܘܢܝܬ ܠܢ. ܚܕܐ ܬܠܒܙܝܘܢ ܚܪܢܐ ܠܐ ܟܒܥܝܢܐ ܡܢܟܘ ܡܠܝܘܢܐ، ܠܐ ܟܒܥܝܢܐ ܡܢܟܘ ܡܐܐ ܐܠܦܘܬ، ܘܠܐ ܟܒܥܝܢܐ ܡܢܟܘ ܐܠܦܘܬ ܣܬܐ. ܟܒܥܝܢܐ ܡܢܟܘ ܦܪܕܘܢܐ، 50 ܩܪܘܢܘܬ، 5 ܐܘܪܘܬ، 10 ܐܘܪܘܬ، ܕܙܘܟܘ ܥܒܪܝܬܘ ܒܝܕ ܐܦܐ ܕܐ ܣܘܪܝܐ ܬܒܐ، ܬܡܐ ܟܝܬܘ ܕܪܒܐ ܓܠܒܐ ܡܫܚܠܦܐ، ܕܟܒܟܘ ܬܘܝܬܘ ܗܕܡܐ، ܠܓܢ ܡܥܘܢܝܬܘ ܕܩܘܕܪܝܢܐ ܛܘܪܝܢܐ ܐܘ ܬܠܒܙܝܘܢܢܐ، ܘܠܓܢ ܢܩܠܝܢܢ ܚܘ ܐܘ ܡܕܐ ܕܟܘܐ ܐܝ ܫܪܘܠܘܬܐ ܕܟܬܝܘ ܚܕ ܟܬܝܘ، ܘܕܠܐ ܦܝܫܝܬܘ ܗܢܐ خدمة ܩܡ ܕܘ propaganda ܘܕܘ manipulation، ܕܘ group، ܝܐ ܕܘ ܕܘܪܘܢܐ، ܝܐ ܓܝܪ ܢܫ̈ܐ ܕܟܡܕܓܠ ܥܠܝܟܘ. ܟܚܬܡܝܢܐ ܐܝ ܬܚܪܙܬܐ ܝܪܝܟܬܬܐ، ܘܟܕܘܥܪܝܢܢ ܚܘ ܒܬܚܪܙܝܘܬܐ ܓܝܪ، ܟܡܚܘܝܢܢ ܚܘ ܢܩܐ ܚܪܬܐ ܒܐ ܬܠܒܙܝܘܢܢܝ ܡܢ ܟܡܢܟܘ ܘܡܢ ܟܘܬܘܠܢ ܡܢܟܘ. ܗܘܠ ܬܚܪܙܬܐ ܚܪܬܐ ܒܙܒܘܬܬܐ ܘܥܕܘ ܦܝܫܝܬܘ ܒܫܠܘܡܐ ܘܠܠܝܐ ܛܘܒܐ.